རིན་པོ་ཆེ། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ད་རེས་ཀྱི་ཏེ་ལས་རིམ་འགོ་བཙུགསཔ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ར་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་དང་སྣུམ་འཁོར་སྦོམ་འགྱོ་མི་ཏེ་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། ཏེ་ཁ་ཙ་མོང་སྒར་ལུ་ཟམ་གཉིས་རྐྱབ་ནི་གི་སྒོ་འབྱེད་རྟེན་འབྲེལ་བརྩིས་ཡོདཔ་ད་ཟམ་ཚུ་མགྱོགས་པ་ར་རྐྱབ་ནི་ཨིན་མས། ཟམ་གསརཔ་གཉིས་དེ་ཡང་བུམ་ཐང་དང་བཀྲ་ཤིས་སྒང་གི་གཞུང་ལམ་དང་ད་རེས་རྣམ་གླིང་དང་དུར་ད་རི་ཡོད་མི་ཟམ་གཉིས་ཀྱི་ཚབ་སྦེ་རྐྱབ་ནི་ཨིནམ་ད་ཟམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མས། ཏེ་ད་རེས་རྣམ་གླིང་གི་ཟམ་དེ་གུ་ལས་སྣུམ་འཁོར་སྦོམ་ཚུ་འབག་མ་ཐལ་བར་སྣུམ་འཁོར་ཚུ་རོང་ཆུ་བརྒལ་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཟམ་དེ་གི་ཚབ་ལྕགས་ཀྱི་ཟམ་རྐྱབ་ནི་སྦེ་འདུག། དེ་བཟུམ་སྦེ་མོང་སྒར་དང་བཀྲ་ཤིས་སྒང་གི་བར་ན་དུར་ད་རི་ཟམ་དེ་གི་ཚབ་སྦེ་རྩི་ས་གི་ཟམ་རྐྱབ་ནི་ཨིན་མས། ཏེ་ཟམ་གཉིས་ཆ་ར་རྒྱལ་ཡོངས་གཞུང་ལམ་གྱི་གནས་ཚད་དང་བསྟུན་རྒྱ་སྦོམ་སྦེ་འོང་ནི་ཨིན་པའི་ཁར་དེ་གི་ལྗིད་ཚད་ཡང་མང་སུ་སྦེ་འབག་ཚུགས་ནི་ཨིན་མས། པ་རའི་མ་རི་ནེ་ཤ་ནཱལ་ཧའི་ཝེ་ནང་ཐིམ་ཕུག་ལས་བརྩིས་ཏེ་ནཱ་བཀྲ་ཤིས་སྒང་ཚུན་ཚོད་འབད་བ་ཅིན་ང་བཅས་ཟམ་མང་ཤོས་ཅིག་ང་བཅས་ཀྱིས་ག་ར་པར་མ་ནེནཊ་སྦེ་རྐྱབ་ཚར་ཡི་ཟེར་ཞུ་ནི་ལགས། ད་ནཱ་བུམ་ཐང་ལས་འགོ་བཙུགས་ཏེ་ད་བཀྲ་ཤིས་སྒང་ཚུན་ཚོད་འབདཝ་ད་ང་བཅས་ཀྱིས་བེ་ལི་བྲིཇ་ཅིག་བཞི་དེ་ཅིག་ཡོད་པས་ལགས། ད་ཨ་ནི་འདི་ང་བཅས་ཀྱིས་ལོ་གཉིས་ཀྱི་ནང་འཁོད་ནང་ག་ར་ལོག་སྟེ་ཨ་ནི་ང་བཅས་རྩི་ས་གི་འབད་རུང་ལྕགས་ཀྱི་འབད་རུང་ད་པར་མ་ནེནཊ་བྲིཇ་གི་སྦེ་ག་ར་གསརཔ་སྦེ་རྐྱབ་ནི། དངུལ་ཀྲམ་ས་ཡ་870་གནས་པའི་མ་དངུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ཡོདཔ་ད་ཟམ་དེ་ཡང་དའི་ནི་པོན་བཟོ་སྐྲུན་ལས་སྡེ་གིས་རྐྱབ་ནི་ཨིན་མས། ད་རུང་ལས་འགུལ་འདི་གིས་རྒྱལ་ཁབ་ནང་གི་བཟོ་རིག་འགོ་དཔོན་དང་འཕྲུལ་རིགཔ་དེ་ལས་ཁག་འབགཔ་ཚུ་གྲལ་ཁར་གཏོགས་བཅུག་སྟེ་ཁོང་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། We are now conducting the technical cooperation project. ང་བཅས་ཀྱིས་རྫོང་ཁག་དང་རྒྱལ་ཡོངས་ཀྱི་གནས་ཚད་ཁར་ཁག་འབགཔ་དང་བཟོ་རིགཔ་ཚུ་གི་རིག་རྩལ་ཡར་དྲག་གཏང་ནི་གི་དོན་ལུ་འཕྲུལ་རིག་གི་མཉམ་འབྲེལ་འབད་དོ། དེ་ཡང་ང་བཅས་ཀྱིས་ས་གནས་ཀྱི་ཁག་འབགཔ་དང་བཟོ་རིགཔ་ཚུ་ལཱ་འབད་སའི་ས་གོ་ནང་འབོ་སྟེ་བཟོ་སྐྲུན་གྱི་ལཱ་ལྷབ་བཅུག་ནི་སྦེ་ཡོད། Bring the technicians, engineers to come here. ཏེ་ཟམ་གཉིསཔོ་འདི་སྤྱི་ལོ་2027སྤྱི་ཟླ་8པའི་ནང་རྐྱབ་ཚར་བའི་རེ་བ་ཡོདཔ་ད་ལཱ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་བར་ན་ས་གནས་བོགས་ཀར་ཟེར་ས་ལུ་ཏེ་གནམ་བྱཱར་ས་རུད་ཆེཝ་ཆེ་ས་ར་སྡོད་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་19ལྷགཔ་ཅིག་ཡོད་མི་གི་འཕྲང་ལམ་སོ་སོ་ཅིག་བསལ་དོ་ཡོདཔ་ལས་དེ་གིས་ས་གནས་ནང་ལས་ཏེ་རྒྱུན་འགྲུལ་འཐབ་མི་ཚུ་ཉེན་སྲུང་དང་ལྡནམ་སྦེ་འགྲོ་འགྲུལ་འབད་ཚུགས་ནི་ཨིན་མས། ཀི་ལོ་མི་ཊར་9་ལྷགཔ་ཅིག་འབད་མི་ལས་འགུལ་གོ་རིམ་དང་པ་འདི་དུས་ཅི་སྤྱི་ཟླ་4་པ་ནང་ལས་སེལ་ནི་འགོ་བཙུགས་ཡོདཔ་ད་ལས་འགུལ་འདི་ནང་ཟམ་ལྔ་རྐྱབ་དགོཔ་ཨིན་མས། ཏེ་ད་རེས་ཆུ་སྟོད་དང་ཚ་ཆུ་གི་ས་གོའི་བར་ན་ལམ་ཀི་ལོ་མི་ཊར་2་དེ་ཅིག་གི་ས་བཅད་ནི་གི་གོ་རིམ་དང་པ་འདི་མཇུག་བསྡུ་སྟེ་ཡོདཔ་ད་ལས་འགུལ་འདི་སྤྱི་ལོ་2028་ལུ་མཇུག་བསྡུ་ཚུགས་པའི་རེ་བ་འདུག། ཧ་ལམ་ར་འདུག་ས། ཏེ་ཕརསཊ་ཀ་ཊིང་འབད་དགོཔ་འདུག། ཏེ་ལ་ལུ་ཅིག་འདི་ས་གོ་ང་བཅས་ཀྱི་ཨེ་ལའིན་མེནཊ་ནང་བདའ་མ་ཟུན་པར་སོ་སོ་པི་ལེསི་ནང་ལས་ཡང་ཏེ་ང་བཅས་ཀྱིས་ཕརསཊ་ཀ་ཊིང་འབད་དགོཔ་འདུག། ཏེ་ད་རུང་སམ་མར་ཊའིམ་ནང་འབད་བ་ཅིན་འདི་གནམ་མེད་ས་མེད་ར་དཀའཝ་སྤྱད་མས། ཆུ་གིས་འབདཝ་ད། ཏེ་ཧེ་མའི་ལམ་རྙིངམ་འདི་ཁར་མི་ཚུ་ལོ་ལེགས་ཅིག་འདི་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་འཕྲང་ལམ་སེལ་ནི་གི་ལཱ་འདི་མཇུག་བསྡུ་བའི་སྒང་ལས་དེ་གིས་མི་སེར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། मेरो त घर सुरेमा हो सर। ང་ར་འཇིགས་མེད་ཆོས་གླིང་རྒེད་འོག་ལས་ཨིན་རུང་ལམ་གྱི་གནས་སྟངས་ལུ་བརྟེན་དགེ་ལེགས་ཕུག་ལུ་སྡོད་དོ། ཨིན་རུང་འཕྲང་ལམ་འདི་སེལ་ཚར་བའི་སྒང་ལས་ལོག་སྟེ་ར་གཡུས་ཁར་ལོག་ནི་སྦེ་ཡོད། भन्ने प्लान छ सर मेरो। तर चाहिँ बहुत राम्रो हुन्छ। हामी འཁོར་ལམ་གྱི་གནས་སྟངས་འདི་ང་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་དཀའ་ངལ་ཡོད། ཨིན་རུང་ལས་འགུལ་འདི་གིས་གཞནམ་སྒང་དང་ཀྲོང་གསར་ལུ་འགྱོ་མི་ཚུ་གིས་མ་དོ་བར་ས་གནས་ཀྱི་མི་ཚུ་ལུ་ཡང་ཕན་སྦོམ་སྦེ་ར་ཐོགས་ཚུགས། त्यहाँको मान्छेहरू देखेर गाउँको उताको सब। अब यो बाटोले चाहिँ हामीलाई यो बस कटिङले साह्रो दुःख दिँदैछ हो। अब གནམ་བྱཱར་འདི་དཀའ་ངལ་ཡོདཔ་ཕར་བཞག་དགུན་ཡང་རྡོ་འཚུབ་ཡོད་དེ་དཀའ་ངལ་སྦོམ་སྦེ་ར་ཡོད། སྣུམ་འཁོར་ལེ་ཤ་ཅིག་ར་མེདཔ་བཏང་ཡོདཔ་མ་ཚད་མི་ཚུ་ལུ་རྒུད་སྦོམ་སྦེ་ར་བཀལ་ཡི། ཏེ་ཆུའི་མཐའམ་བདའ་སྟེ་འཕྲང་ལམ་སེལ་མི་འདི་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། पारीको बाटोले चाहिँ हामीलाई राम्रै हुन्छ जस्तो आशा छ। འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལས་འགུལ་གོ་རིམ་དང་པའི་ལཱ་བརྒྱ་ཆ་4་ལྷགཔ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་གོ་རིམ་གཉིས་པ་འདི་རིན་བསྡུར་ལོག་འབད་བའི་ཤུལ་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་ད་རེས་འབྲུག་པའི་གི་མཛོ་ཁལ་པདྨ་རྣམ་གྲོལ་གྱིས་ཀོ་ཊར་ཕའི་ནལ་གྱི་མཛོ་ཁལ་ནང་ལུ་ནོརཐ་ཀོ་རི་ཡ་གི་ལུས་རྩལཔ་ལས་ཕམ་སོང་ནུག། ཏེ་ཁ་ཙ་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་50འི་དབྱེ་ཁག་ནང་ལུ་ཨི་རག་གི་ལུས་རྩལཔ་ལས་རྒྱལ་ཏེ་སྦེ་ཀོ་ཊར་ཕའི་ནལ་ནང་ལུ་ལྷོདཔ་ཨིན་མས། ཨིན་རུང་ད་རེས་འབྲུག་པའི་གི་མཛོ་ཁལ་རྐྱབ་མི་གཉིས་ཆ་ར་གིས་འགྲན་བསྡུར་འདི་གི་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་རྒྱལ་ཁབ་23ནང་ལས་ལུས་རྩལཔ་ཚུ་གིས་རྩེད་རིགས་ཁག་མ་འདྲཝ་ཚུ་ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞིས་རྩེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དོག་ཁྲེས་ཁ་ལུ་བཀལ་ནི་དང་དུར་བརྡབ་ནི་ཏེ་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་བཅུ་འདི་རང་ཟླ་9པའི་ཚེས་8ལས་10་དམ་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་དྲ་ཚིགས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་Non Performing Loan གི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚད་དེ་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་470སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171173་4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་དྲ་ཚིགས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60103གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ད་དམིགས་བསལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཆོས་རྒྱལ་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཁྲི་ལོ་25འཁོར་བའི་སྐབས་ལུ་ང་བཅས་ར་གི་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་ཞབས་བརྟན་ཅིག་ཕུལ་གནང་ནུག་ཟེར་ཞུ་ནི། ཏེ་ཞབས་བརྟན་གྱི་སྐོར་ལས་ད་ང་བཅས་ར་གི་མི་མང་ལུ་གོ་དོན་འགྲེལ་བཤད་ཅིག་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གསལ་བཤད་གནང་ནི་གི་དོན་ལུ་མཁན་པོ་ཚེ་རིང་ད་རེས་ཏེ་མི་དབང་མངའ་བདག་རིན་པོ་ཆེ་ཆོས་རྒྱལ་བྱང་ཆུབ་སེམས་དཔའ་འབྲུག་རྒྱལ་བཞི་པ་མཆོག་གི་ཞབས་བརྟན་ཅིག་འགྲེལ་བཤད་གནང་དགོ་པས་ཟེར་མཁན་པོ་ལུ་ཞུ་བ་ཕུལ་ཞིནམ་ལས་མཁན་པོ་གིས་གནམ་མེད་ས་མེད་སྤྲོ་བ་གི་ཐོག་ལས་ད་རེས་དེ་སྦེ་བྱོན་གནང་ཡི་ཟེར་ཞུ་ནི། ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ང་བཅས་རའི་འབྲུག་རྒྱལ་ཁབ་འདི་སྔོན་མ་གུ་རུ་རིན་པོ་ཆེ་བྱོན། ད་ལྟ་མི་རྩ་མེད་མེད་པར་ག་ར་བྱིན་གྱིས་བརླབས་མི་གི་འབད་ནི་ཁྱད་པར་ཅན་ཅིག་ཨིན་ཟེར་ཞུ་ནི། དེ་གི་ཤུལ་ལས་བླམ་མཁས་པ་འདི་ཚུ་ལེ་ཤ་ཅིག་ར་བྱོན་ནུག། ཏེ་དེ་གིས་མ་ཚད་པར་ལྷ་བླ་མའི་གི་ལུང་བསྟན་ལྷག་པར་དུ་གུ་རུ་རིན་པོ་ཆེ་གི་ལུང་བསྟན་དུས་ལུ་བབས་ཏེ་སྦེ་ང་བཅས་རའི་གི་དཔལ་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་བྱོན་ཏེ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་ལྟེ་བ་ཅིག་བཟོ་གནང་མི་འདི་ཅིག་ད་ང་བཅས་རའི་གི་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་ཨིན་ཟེར་ཞུ་ནི། དེ་ལས་རིམ་པ་བཞིན་དུ་ང་བཅས་རའི་གི་འབྲུག་རྒྱལ་དང་པ་ལས་འགོ་བཙུགས་ཏེ་སྦེ་འབྲུག་རྒྱལ་ལྔ་པ་ཚུན་ཚོད་ད་རེས་ཅིག་བ་ཅིག་ང་བཅས་རའི་གི་དྲིན་ཆེ་དྲགས་ཙང་ཙ་ར་བྱོན་ཏེ་སྦེ་ཡོད་ཟེར་ཞུ་ནི། ད་ང་བཅས་རའི་མི་སེར་ཚུ་ལུ་ཐུགས་ཀྱི་དྲན་གསོ་གི་དོན་ལུ་འབད་ཞིནམ་ལས་དང་པ་ར་ང་བཅས་རའི་རྒྱལ་ཁབ་འདི་ག་དེ་སྦེ་ཆགས་གནང་ནུག་ག། བླ་མ་ངག་དབང་རྣམ་རྒྱལ་འདི་བཀའ་དྲིན་ཆེ་བའི་གི་ཆེད་ལུ་དུམ་གྲ་ཅིག་གསུང་གནང་ཟེར་ཞུ་ནི། དང་པ་ལགས། ལགས། ད་ད་རིས་ཏེ་ང་བཅས་ར་ག་ནི་བ་ཏེ་ད་གནམ་མེད་ས་མེད་ཀྱི་ང་ལུ་གོ་སྐབས་བཟང་པོ་ཅིག་ཨིན་མས་ལགས། ད་དང་པ་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་བཀའ་དྲིན་ཆེ་བའི་ཆེ་ཚུལ་ཏེ་ག་དེ་སྦེ་ཨིན་ན་ཟེར་མི་ད་དེ་གི་སྐོར་ལས་མ་པ་ཏེ་སྤྱིར་བཏང་ང་བཅས་ཀྱི་འབྲུག་པའི་མི་སེར་མང་ཤོས་ཅིག་གིས་ར་ཏེ་མ་མཁྱེནམ་ག་ནི་མེད་ལགས། ཨིན་རུང་ཡང་ཏེ་ད་རིས་ནཱ་གིས་ཏེ་ལན་དང་འཁྲིལ་ཏེ་གིས་སྦེ་ཞུ་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཧ་ལམ་ཏེ་དུས་རབས་བརྒྱད་པ་དེ་ཅིག་ལས་ར་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས། ཏེ་ས་གཞི་ཐམས་ཅད་ཆ་མཉམ་ར་སྦས་ཡུལ་སྦེ་བྱིན་གྱིས་བརླབས། ཏེ་དེ་ནང་ལུ་ཏེ་གསང་སྔགས་ཟབ་མོའི་ཆོས་ཀྱི་འཁོར་ལོ་བསྐོར་ཏེ་གིས་སྦེ་ར་འོང་ནུག་ལགས། ཨིན་ཏེ་འབད་དེ་འབད་ས་ཅིག་རུང་ད་ནཱ་ལས་མར་བླམ་གྲུབ་ཐོབ་ལེ་ཤ་ཅིག་བྱོན། ང་བཅས་ར་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ད་རིས་སུ་མ་ཆད་པའི་གི་སྐྱེས་བུ་དམ་པ་བླ་མ་མཁས་གྲུབ་གྲུབ་ཐོབ་མང་པོ་ཅིག་བྱོན། ཞབས་ཀྱིས་བཅགས་བྱིན་གྱིས་བརླབས་ཏེ་འབད་དེ་འབད་ས་ཅིག་རུང་དུས་རབས་17པ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་རའི་གི་འབྲུག་རྒྱལ་ཁབ་ཟེར་མི་ཅིག་དང་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་ཆ་མཉམ་གཅིག་ཁར་སྦེ་ཏེ་འབད་མི་ཅིག་མིན་འདུག་ཟེར། ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་ཨིན་པས། ཏེ་ང་བཅས་ར་དཔལ་ཡེ་ཤེས་མགོན་པོ་ཕྱག་བཞི་པའི་གི་ཏེ་འཕྲིན་ལས་ཨིན་པས། ད་ཨ་ནི་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་དུས་རབས་17པའི་ནང་ལུ་ཏེ་ང་བཅས་ཀྱི་ལྷོ་ལུངམ་འདི་ནང་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་ནཱ་ལུ་ཞབས་ཀྱིས་བཅགས། ཏེ་ཞབས་ཀྱིས་བཅགས་ཚར་བའི་མཐའ་མ་ལུ་ད་ཁོ་གིས་ཧེ་མ་གི་ཆོས་ལུགས་འདི་ཚུ་ལུ་དགག་པ་ག་ནི་མེད་ལགས། ས་སྐྱ་ཨིན་རུང་རྙིང་མ་ཨིན་རུང་དགེ་ལུགས་ཨིན་རུང་རང་འཇགས་སྦེ་བཞག་པའི་ཁར་ལུ་ད་རྒྱལ་ཁབ་གཅིག་གྱུར་བཟོ་དགོ་པས་ཟེར། ད་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཤར་ཁ་ཐུག་ལུ་ཤར་གྱི་དཔོན་ཅིག་ལྷོ་ཁ་ཐུག་ལུ་ལྷོ་ཡི་དཔོན་ཅིག་དེ་ཚུ་བླམ་དང་དཔོན་འདྲེས་བཞག་ས་ཚུ་ཅིག་སྦེ། ད་ཨ་ནི་སྦེ་འབད་བའི་སྒང་ལས་རྒྱལ་ཁབ་ཟེར་ཕར་མི་སེར་སྦེ་ག་ནི་མེད། དེ་ནང་ལུ་ལམ་ལུགས་གཅིག་སོང་ཡང་ག་ནི་མེད། ད་ཨ་ནི་བཟུམ་སྦེ་སྡོད་ནུག་པ་ལགས། ལགས། ད་ཨ་ནི་འདི་ཏེ་ད་མ་འོངས་པ་ནང་ཉེན་ཁ་འདུག། ད་ང་བཅས་ཀྱི་ལྷོ་ལུངམ་འདི་རྒྱལ་ཁབ་གཅིག་གྱུར་ཅིག་སྦེ་བཟོ་མ་ཚུགས་འདྲཝ་ཅིག་འབད་བ་ཅིན་ཏེ་མ་འོངས་པའི་གི་མི་རབས་ཨ་ནི་འདི་ཚུ་གི་སྐབས་ལུ་ལྷོད་པའི་སྒང་ལས་ཏེ་རྒྱལ་ཁབ་ཟེར་མེད། དཔོན་ག་ཡེ་ཟེར་བ་མེད། ཏེ་ལམ་ལུགས་སོ་སོ་མེདཔ་སྦེ་འགྱོ་ནི་མས་ཟེར་ཐུགས་བཞེད་གནང་ཞིནམ་ལས་དེ་སྦེ་འབད་དགོ་མི་འདི་ཏེ་རོགས་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཨིན་པས་ལགས། ཏེ་ནཱ་གིས་འདི་ཁོ་གིས་འབད་ཡོད་འབད་ནི་འདི་གིས་ཏེ་ཁོ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་ནཱ་ལུ་བྱོན། ཏེ་ཁོ་གིས་ཏེ་མི་རེ་རེ་གཉིས་གཉིས་ཀྱི་སེམས་གསར་པ་ལུ་མ་བལྟ་བར་ལགས། ལགས། ཏེ་ང་བཅས་ར་ཕྱི་ཁ་ལས་ཀྱི་ཏེ་ད་སྡེ་སྲིད་གཙང་པའི་གི་དགྲ་ལྷ་སོགས་པ་ལེ་ཤ་འདུག། ནང་ཁོངས་ནང་བླ་མ་ཁག་ལྔའི་གི་སྒྲ་འདི་ཚུ་འདུག། ཨ་ནི་འདི་ཚུ་ལུ་ག་ལུ་ཡང་འཚེར་སྣང་མེད་པར་དེ་ལས་ཕར་ཏེ་ང་བཅས་ར་རྒྱལ་ཁབ་འདི་གཅིག་གྱུར་སྦེ་བཟོ་ནི་ལུ་ཐུགས་བཞེད་གནང་སྟེ་གིས་སྦེ་འཕྲིན་ལས་རྣམ་པ་བཞི་ཟེར་བ་མར་འོག་ལས་ཐོན་འོང་ལགས། ད་ཨ་ནི་གི་སྒོ་ལས་སྦེ་ཏེ་ང་བཅས་རྒྱལ་ཁབ་འདི་གཅིག་གྱུར་སྦེ་བཟོ་གནང་སྟེ་གིས་སྦེ་དཔལ་ལྡན་འབྲུག་པའི་རྒྱལ་ཁབ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འདི་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱིས་དུས་རབས་17པའི་ནང་ལུ་བཙུགས་གནང་ནུག། དེ་འབད་ནི་འདི་གིས་ཏེ་ཁོང་བཀའ་དྲིན་ཆེ་དགོ་མི་འདི་ཏེ་ང་བཅས་ར་ཆོས་རྐྱངམ་གཅིག་གི་ཁ་ཐུག་ལས་མེན། སྲིད་རྐྱངམ་གཅིག་གི་ཁ་ཐུག་ལས་མེན། ཆོས་རྐྱངམ་གཅིག་གི་ཁ་ཐུག་ལས་བཀའ་དྲིན་ཆེན་པོ་བླམ་ལེ་ཤ་བྱོན་ཡི་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཆོས་སྲིད་གཉིས་འདི་གཅིག་ཁར་བསྡོམས་ཏེ་གིས་སྦེ་ཏེ་ང་བཅས་ཀྱི་ཁ་བཞི་ལྷོ་ཡི་རྒྱལ་ཁབ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་ཅིག་བཟོ་གནང་བཞགཔ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ཏེ་ང་བཅས་ར་ཆ་མཉམ་ར་མི་ལུ་འབྲུག་པ་རྒྱལ་ཁབ་ལུ་འབྲུག་ཡུལ་ཟེར་སླབ་ནི་ཡོད་མི་འདི་ཁོང་གིས་བཟོ་གནང་གནངམ་ཨིན། ནཱ་བྱོནམ་ཅིག་ཕྲང་ཕྲང་ཁྲི་གུ་བཞུགསཔ་ཅིག་འབྲུག་རྒྱལ་ཁབ་འདི་ངེ་གི་མངའ་འོག་ཨིན་ཟེར་མེན་ལགས། ཕྱི་ཁ་ལས་བོད་པའི་གི་དམག་འདི་ལོག་ནང་ཁོངས་ནང་ར་བླ་མ་ཁག་ལྔ་གིས་ཤར་ལུ་བྱོན་ཤར་ལས་ངོ་ལོག། ལྷོ་ལུ་བྱོན་ལྷོ་ལས་ངོ་ལོག། ནུབ་ལུ་བྱོན་ནུབ་ལས་ངོ་ལོག། ཨ་ནི་ངོ་ལོག་འདི་ཚུ་གི་བར་ན་ཁོ་ལས་འདི་ཚུ་ངན་པ་འདི་ཚུ་ཚར་བཅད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 ་ཏེ་ཨ་ནི་ལམ་ལུགས་འདི་ཨ་ནི་སྦེ་བཙུགས་བཙུགསཔ་ཨིན། ཨ་ནི་འབད་ནི་འདི་གིས་མི་གིས་ང་བཅས་ཀྱི་ངག་དབང་རྣམ་རྒྱལ་གྱིས་འབྲུག་རྒྱལ་ཁབ་འདི་ཨ་ནི་སྦེ་འཇམ་ཏོང་ཏོ་སྦེ་སྨོ་ཤིག་ནཱ་བྱོནམ་ཅིག་བཀའ་ཤོག་ཅིག་གནང་ཡ་ཁྱེད་ཆ་ཁྱབ་ཨིན་འོང་ལོ་ཨིན་པ་ར་ཟེར་བཙུགས་བཙུགསཔ་འདྲས་མནོ་མས། དེ་སྦེ་མེན་ལགས། གནམ་མེད་ས་མེད་ཀྱི་དཀའཝ་ཁོ་རའི་གི་སྐུ་སྲོག་ཡང་བློས་བཏང་སྟེ་གིས་སྦེ་མཛད་པ་ཨ་ནི་སྦེ་མཛད་དེ་གིས་སྦེ་འབྲུག་རྒྱལ་ཁབ་འདི་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་རང་དབང་རང་བཙན་སྦེ་བཟོ་བཟོཝ་ཨིན། དེ་འབད་ནི་འདི་གིས་བཀའ་དྲིན་ཆེ་དགོ་ཟེར་མི་འདི་ཨ་ནི་ཨིན་ལགས། ལགས། འབྲུག་དང་འབྲུག་རྒྱལ་ཁབ་ཟེར་ཡོད་མི་འདི་གཙོ་བོ་ར་བླ་མ་ངག་དབང་རྣམ་རྒྱལ་བཀའ་དྲིན་ལས་བརྟེན་ཏེ་ཨིན་ཟེར་མཁན་པོ་གིས་རྒྱས་ཤིང་རྒྱསཔ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་དེ་གི་ཤུལ་ལས་ད་རུང་ཆོས་སྐྱོང་སྲུང་མའི་གི་ལུང་བསྟན་ལྷ་བླ་མའི་གི་ལུང་བསྟན་ཟེར་རུང་འདྲ། མཐུ་དང་ནུས་པ་ཟེར་རུང་འདྲ་ལགས། སྡེ་སྲིད་འདི་ཚུ་གིས་སྐྱོང་བཞུགས་པའི་གི་སྐབས་ལུ་ད་དུམ་གྲ་ཅིག་ང་བཅས་རའི་སྡེ་སྲིད་ལ་ལུ་གིས་སྟབས་མ་བདེཝ་ཐོནམ་ལས་བརྟེན་ཏེ་སྦེ་གཞུང་གྲྭ་ས་དང་མི་སེར་ག་ཡང་མགྲིན་དབྱངས་གཅིག་མཐུན་ཐོག་ལས་འབད་ཞིནམ་ལས་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་ང་བཅས་འབྲུག་རྒྱལ་དང་པ་སྦེ་དབུ་བརྙེས་ཏེ་སྦེ་ཡོད་ཟེར་ཞུ་ནི། འབྲུག་རྒྱལ་དང་པའི་སྐབས་ལུ་ཡང་གནམ་མེད་ས་མེད་སྐུ་འོ་བརྒྱལ་ནུག་ཟེར་ཞུ་ནི་ལགས། དེ་གི་ཤུལ་ལས་ང་བཅས་ར་གི་འཕྲོ་མཐུད་དེ་བླ་མ་ངག་དབང་རྣམ་རྒྱལ་གྱིས་རྒྱུན་སྐྱོང་ཚུགས་ནི་ལུ་གནམ་མེད་ས་མེད་ལཱ་ཁག་བཏང་མི་གི་ལོ་རྒྱུས་མས། འབྲུག་རྒྱལ་གསུམ་པ་ཚུན་ཚོད་ཀྱི་མཛད་རྣམ་བཟུམ་ཅིག་སྦེ་གསུང་གནང་པ་ཅིན་ལགས། དང་པ་གཉིས་པ་གསུམ་པ་ཚུན་ཚོད་མདོར་བསྡུས་ཏེ་གསུང་བཀའ་དྲིན་གནང་། ད་མ་པ་ཡར་ལས་མར་ཏེ་སྡེ་སྲིད་ཏེ་ང་བཅས་ར་ཏེ་ཕྱོགས་ལས་ཡེ་ཤེས་དངོས་གྲུབ་ཀྱིས་ཏེ་མཇུག་བསྡུཝ་སྨོ་སྡེ་སྲིད་ཀྱི་གྲལ་ལས་ལགས། ད་ཨ་ནི་ཚུན་ཚོད་ནང་འཁོད་ལུ་རོགས་སྡེབ་འདི་ཏེ་སོ་སོ་སོའི་འགྱོ་དོ་ལུ་རང་རང་སོ་སོ་གི་ཕྱོགས་གཏོགས་ལགས། ཏེ་ད་མི་སེར་དང་རྒྱལ་ཁབ་ལུ་མནོ་བསམ་མ་བཏང་པར་ཁོང་རའི་གི་སྡེ་སྲིད་ཁོང་རའི་གི་དབང་ཚད་རྐྱངམ་ཅིག་ལུ་མནོ་བསམ་བཏང་སྟེ་གིས་སྦེ་ཏེ་མི་སེར་གནམ་མེད་ས་མེད་བརྡབ་གསིག་རྐྱབ་ནུག་པ་ལགས། ཏེ་དེ་སྡེ་སྲིད་ཆ་མཉམ་མེན་མས་ལགས། ཏེ་ད་ལེགས་ཤོམ་ཅིག་དང་བཟོཔ་ཅིག་འོང་དགོ་སྨོ་ལགས། ད་སྡེ་སྲིད་ལེགས་ཤོམ་སྦེ་བྱོན་མི་འདི་ཚུ་ཁོང་གིས་གནམ་མེད་ས་མེད་ཡུན་རིང་མི་སྡོད། ད་ཨ་ནི་ཁོང་ད་ཨ་ནི་སྦེ་ད་ཨ་ཙི་ཙི་མི་ངན་པ་རེ་རེ་གཉིས་དེ་གི་རྒྱབ་ཁ་ལས་ད་ཨ་ནི་སྦེ་འབད་འབད་ཞིནམ་ལས་ད་ང་བཅས་ར་སྡེ་སྲིད་ཏེ་ཡུདཔ་ཅིག་ཡར་ལས་མར་ཁྲི་རབས་55དེ་ཅིག་ཚུན་ཚོད་ནང་འཁོད་ལུ་ཨ་ནི་སྦེ་ར་འོང་ནུག་ཟེར་ཞུ་ནི། ཏེ་གཞུང་གྲྭ་ས་དང་མི་སེར་ཏེ་མི་སེར་ཟེར་རུང་དེ་ནང་གི་འགོཔ་དང་ཤེསཔ་མཐོངམ་འདི་ཚུ་ཏེ་ང་བཅས་ར་གྲྭ་ས་ནང་གི་འདི་ཚུ་ག་ཡ་ར་གསུང་གྲོས་གནང་སྟེ་གིས་སྦེ་ད་ཨ་ནི་སྦེ་འབད་ཞིནམ་ལས་ཏེ་གཅིག་འདི་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དུས་ལུ་བབ་མས་པ་ལགས། བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་བསྣན་ཟེར་ཏེ་ང་བཅས་ར་བཀའ་ཐང་བསྡུས་པ་ནང་གསུངས་དོ་བཟུམ་སྦེ་ད་ཨ་ནི་ཏེ་དེ་ལས་གོང་ས་ཨོ་རྒྱན་དབང་ཕྱུག་ཏེ་གོང་ས་ཨོ་རྒྱན་དབང་ཕྱུག་ཏེ་སྡེ་སྲིད་དང་པ་སྦེ་ངོས་འཛིན་འབད་དགོ་མི་འདི་གཅིག་གདུང་ལས་བརྟེན་ཏེ་གིས་གཅིག་ཁོ་རའི་ཡབ་ཀྱི་ཕྱག་རྗེས། ཡབ་འཇིགས་མེད་རྣམ་རྒྱལ་གྱི་སྐབས་ལུ་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་དཀའཝ་སྤྱད་ནུག་པ། ཏེ་ཕྱི་ལུ་དང་གཅིག་ཁར་དམག་རྐྱབ་སྟེ་སྟབས་བདེཝ་མ་བདེཝ་ག་ཁོང་གིས་བསལ། ད་ཨ་ནི་ཁོང་གིས་བྱས་པ་ལས་བརྟེན་ཏེ་གིས་སྦེ་བྱས་པ་ཤེས་ཤིང་དྲིན་གཟོ་བ་ཟེར་ཡོདཔ་སྨོ། གཅིག་འདི་ཡབ་མི་རྗེ་འཇིགས་མེད་རྣམ་རྒྱལ་ལུ་བྱས་པ་ཤེས་མི་སེར་འདི་ཚུ་གིས་ཆ་བཞག་དྲིན་གཟོ། ད་ཨ་ནི་གི་ཆེད་དུ་ལུ་ད་ཁོ་ར་དེ་འོག་ལུ་དགུང་ལོ་བགྲེས་སོ་ནུག། ད་ཨ་ནི་ཁོ་གི་ཚབ་སྦེ་ཏེ་ད་རོགས་སྲས་ཨོ་རྒྱན་དབང་ཕྱུག་འདི་བསྐོ་ད་གེ་ཟེར་ཏེ་སྲས་ཨོ་རྒྱན་དབང་ཕྱུག་འདི་དེ་ལས་རྒྱལཔོ་ལུ་ཁྲི་མངའ་དེ་སྦེ་གསོལ་སོ་ཡི། དེ་འབདཝ་ད་ལུ་སྲས་ཀྱི་ཨོ་རྒྱན་དབང་ཕྱུག་ནཱ་རྒྱལ་སྲིད་དང་པ་སྦེ་བྱོན་མི་ག་ང་བཅས་འབྲུག་རྒྱལ་ཁབ་ནང་གནམ་མེད་ས་མེད་ག་ནི་ཡང་མིན་ནུག་ལགས། བྱིའུ་དང་ཨ་ནི་མི་གི་བར་ན་ཀོ་ལས་སྨོ་ཤིག། ཏེ་ག་ཏེ་སྦེ་མི་སེར་འབད་ས་ཅིག་རུང་གནམ་མེད་ས་མེད་ཉམ་ཐག། ད་ཨ་ནཱ་ལུ་ཁོ་གིས་དཀའཝ་སྤྱད་ང་བཅས་ཀྱི་འབྲུག་རྒྱལ་ཁབ་འདི་སྒྲིང་སྒྲི་སྦེ་བཟོ་ཡི་གི་ཁར་ལུ་ཏེ་དེའི་སྐབས་ལུ་བོད་རྒྱལ་ཁབ་འདི་ཏེ་ཕྱི་གླིང་པ་གིས་དབང་ནི་སྦེ་སྟབས་བདེཝ་མ་བདེཝ་གི་བར་ན་ཀོ་ལས་གོང་ས་ཨོ་རྒྱན་དབང་ཕྱུག་ཆེད་དུ་ཡར་བོད་ལུ་བྱོན། ཏེ་ད་ཕྱི་གླིང་པ་དང་བོད་ཀྱི་བར་ན་ཀོ་ལས་འགྲིག་ཤ་བཟོ། བོད་ལས་གནམ་མེད་ས་མེད་ཀྱི་ཁོང་ལུ་ཏེ་གནམ་མེད་ས་མེད་ཀྱི་ཨ་ནི་ཡོད་ལགས། བརྩི་བཀུར། བརྩི་བཀུར། ད་ཨ་ནི་སྦེ་ད་ཁོང་གོང་ས་ཨོ་རྒྱན་དབང་ཕྱུག་གི་སྐབས་ལུ་འབྲུག་རྒྱལ་གཉིས་པ་ཏེ་འཇིགས་མེད་དབང་ཕྱུག་སྨོ། འཇིགས་མེད་དབང་ཕྱུག་གི་སྐབས་ལུ་ཡབ་ཀྱི་མཛད་ཤུལ་འདི་རུ་ཁོ་གིས་མ་ཉམས་པར་སྦེ་བསྐྱངས་སྒྲིང་སྒྲི་སྦེ་སྨོ་ཤིག་ལགས། ང་བཅས་ཀྱི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོ་པས་ཟེར་ཁོ་རའི་གི་སྲས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རྒྱལ་ལུ་ཕར་བཏང་ཡོན་ཏན་སྦྱང་བཅུག། ད་ཨ་ནི་ལས་བརྟེན་ཏེ་གིས་ད་འབྲུག་རྒྱལ་གསུམ་པ་གི་སྐབས་འདི་ཏེ་གནམ་མེད་ས་མེད་མས་ལགས། འབྲུག་རྒྱལ་གསུམ་པ་གི་སྐབས་ལུ་འོང་ལགས། ད་འབྲུག་རྒྱལ་གསུམ་པ་གི་སྐབས་འབད་ག་ལས་འདི་ཏེ་དུས་ཀྱི་འགྱུར་བ་དེ་ལས་ཏེ་རྒྱལ་ཁབ་ཏེ་དཔེ་བཞག་པ་ཅིན་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཡོད་ན་མེད་ན་བོད་རྒྱལ་ཁབ་སྦོམ་ཆུང་ཚུ་སྦེ་རོགས་རྒྱ་མི་གིས་དབང་བསྒྱུར། ལགས། མར་ལྷོ་ཁ་ཐུག་ལུ་རྒྱ་གར་ཨིན་མས་ལགས། དེ་ཚུ་དང་གཅིག་ཁར་ལགཔ་མཐུད་སྒྲིང་སྒྲི་སྦེ་འབད་མ་ཚུགས་པ་ཅིན་རོགས་ཀྱིས་ང་བཅས་དབང་བསྒྱུར་ནི་འཇམ་ཏོང་ཏོ་ཨིན་མས། ཨ་ནེམ་ཅིག་གི་བར་ན་བ་འབྲུག་རྒྱལ་གསུམ་པ་གི་རིག་པ་འཕྲུལ་ཤེས་འདི་ཚུ་མ་འདྲཝ་སྦེ་བཏོན་ཏེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་ སྨན་ཁང་སློབ་གྲྭ་འདི་ཚུ་ཆ་མཉམ་ཁོ་གི་སྐབས་ལུ་འགོ་བཙུགས་བཙུགསཔ་མས་ལགས། ལགས་སོ། ད་ཨ་ནི་སྦེ་འགོ་བཙུགས་ཏེ་བཞག་མི་འདི་ཏེ་རྒྱུན་འདི་ཏེ་འབྲུག་རྒྱལ་བཞི་པ་གིས་སྐྱོངམ་ད་ཏེ་སོ་སོ་སྦེ་ཐོནམ་སྨོ་ལགས། ལགས་སོ། ཨ་ནི་འབདཝ་ད་ལུ་ད་འབྲུག་རྒྱལ་གསུམ་པ་གི་བཀའ་དྲིན་ཆེ་ཤོས་ཅིག་ལགས་སོ། ཏེ་ཕྱག་ལཱ་གནམ་མེད་ས་མེད་ཀྱི་རྩ་འགེངས་གནང་སྟེ་གིས་སྦེ་ཏེ་འཛམ་གླིང་སྤྱི་ཚོགས་ནང་ལུ་བཙུགས་མི་འདི་ཨིན་ཟེར་ཞུ་ནི་ལགས། ལགས་སོ། ད་གཞན་གྱི་ཡར་རྒྱས་འདི་ཚུ་འདི་ད་ང་བཅས་ར་ཨིན་མས། ད་འཛམ་གླིང་སྤྱི་ཚོགས་ནང་ལུ་འཛུལ་མ་ཚུགས་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་གནམ་མེད་ས་མེད་ཉེན་ཁ་འདུག་པ་ལགས། ཏེ་འཛམ་གླིང་སྤྱི་ཚོགས་ནང་ལུ་འཛུལ་དཔ་ལུ་བརྟེན་ཏེ་གིས་སྦེ་ད་རེས་ནངས་པ་ཡང་ད་ཨ་ནེམ་ཅིག་ཡོད་མི་འདི་ཏེ་འབྲུག་རྒྱལ་གསུམ་པ་གིས་དཀའཝ་སྤྱད་སྤྱདཔ་སྦེ་ད་ཁོ་གིས་ཁོ་རའི་གི་ད་རྣམ་ཐར་ལོ་རྒྱུས་སོ་སོ་སྦེ་ཀི་ཏབ་སྦེ་ཡོད་ལགས། ཏེ་དཀའཝ་ག་དེ་སྦེ་སྤྱད་ཅི་ག་ག་དེ་སྦེ་ག་འདི་ཏེ་ད་རེས་དུས་ཡུན་ཆུང་ཀུ་ཅིག་ནང་ཞུ་མི་ཚར་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ང་བཅས་ར་གི་ཆོས་རྒྱལ་བྱང་ཆུབ་སེམས་དཔའ་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཞབས་བརྟན་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། རྒྱལཔོ་དང་པ་ལས་གསུམ་པ་ཚུན་ཚོད་སྐུ་སྒེར་ཁ་ལུ་ལྷག་པར་དུ་ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་སྐུ་སྒེར་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་བཟུམ་སྦེ་ར་དེ་སྦེ་མཛད་གནང་ནུག་ཟེར་ཞུ་ནི་ཨིན་ལགས། ད་རེས་ཀྱི་ཞབས་བརྟན་འདི་ག་གིས་ཕུལ་གནང་ཡི་ག་ཟེར་བ་ཅིན་ང་བཅས་ར་གི་ཁྲི་ལོ་25གི་སྐབས་ལུ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་དེ་སྦེ་ཕུལ་གནང་གནངམ་མས་ཟེར་ཞུ་ནི། ཨོཾ་སྭ་སྟི། ངོ་བོ་ཀ་དག་ཆོས་སྐུ་འོད་དཔག་མེད། རང་བཞིན་ལྷུན་གྲུབ་ལོངས་སྐུ་སྤྱན་རས་གཟིགས། ཐུགས་རྗེ་ཀུན་ཁྱབ་སྤྲུལ་སྐུ་པདྨ་འབྱུང་། སྐུ་གསུམ་རྒྱལ་བས་དེང་འདིར་ཤིས་པ་སྩོལ་ཟེར་ཤོ་ལོ་ཀ་བརྒྱད་དེ་ཅིག་ང་བཅས་ར་གི་སྐྱབས་རྗེ་རིན་པོ་ཆེ་མཆོག་གིས་འབྲུག་རྒྱལ་བཞི་པ་མཆོག་ལུ་དེ་སྦེ་ཕུལ་གནང་ནུག་ཟེར་ཞུ་ནི་ཨིན་ལགས། ཞབས་བརྟན་དང་འབྲེལ་ཏེ་སྦེ་ང་བཅས་ར་གི་འབྲུག་རྒྱལ་བཞི་པ་གིས་ག་དེ་སྦེ་མཛད་ཅི་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ཨིན་ལགས། ད་རེས་ཀྱི་དོན་ཚན་ངོ་མ་འདི་ར་ཏེ་ང་བཅས་ར་དཔལ་མི་དབང་འབྲུག་རྒྱལ་བཞི་པ་གི་ཏེ་ཞབས་བརྟན་གྱི་སྐོར་ལས་ཨིན་མས། ད་དེ་ཚུ་ཁ་གསལ་སྦེ་ནཱ་ཏེ་སློབ་དཔོན་སངས་རྒྱས་ཁྱོད་ར་གིས་ཞུ་གནང་ནི་སྨོ་ལགས། མཛད་པ་པོ་ག་ཨིན་ན་ག་གིས་ཕུལ་ཕུལ་ན་ད་དེ་ལོག་ཅི་ལོག་ཅི་བསྐྱར་ཞིབ་རྐྱབ་མ་དགོ་པས་ལགས། ད་ཁོ་རའི་གི་ཞབས་བརྟན་ངོ་མ་འདི་ཤོ་ལོ་ཀ་བརྒྱད་ཡོད་པའི་གི་ནང་ལས་ཤོ་ལོ་ཀ་དང་པོ་འདི་ང་བཅས་ར་ཏེ་ད་ཆོས་སྐུ་ལོངས་སྐུ་སྤྲུལ་སྐུ་ལུ་མཆོད་བརྗོད་ཨིན་པས་ལགས། ཏེ་ངོ་བོ་ཀ་དག་ཆོས་སྐུ་འོད་དཔག་མེད། ཏེ་རང་བཞིན་ལྷུན་གྱིས་གྲུབ་པའི་ལོངས་སྐུ་འཕགས་པ་སྤྱན་རས་གཟིགས། ཏེ་ཐུགས་རྗེ་ཀུན་ལ་ཁྱབ་པའི་སྤྲུལ་སྐུ་པདྨ་འབྱུང་གནས། ད་ཨ་ནི་ཁོང་གསུམ་ལུ་སྐུ་གསུམ་ཟེར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་ལུ་ཏེ་ང་བཅས་ར་སྐུ་གསུམ་རྒྱལ་བས་དེང་འདིར་ཤིས་པ་སྩོལ་ཟེར་ང་བཅས་ཀྱིས་ཨ་ནི་ཞབས་བརྟན་འདི་ཏེ་མར་ལེགས་ཤོམ་སྦེ་འགྱོ་ནི་གི་དོན་དག་ལུ་ཏེ་ད་བྱིན་རླབས་ཞུ་དོ་བཟུམ་ཅིག་ཨིན་ལགས། ཤིས་པ་སྩོལ། ད་དེ་ལས་ཤོ་ལོ་ཀ་གཉིས་པ་འདི། ཁ་བ་ཅན་དུ་སྲོང་བཙན་སྒམ་པོའི་ཞབས། ཞིང་འདིར་དཔལ་ལྡན་འབྲུག་པ་བདུད་འཇོམས་ཀྱིས། སྙིང་ནས་ཁྲོས་ནས་བྱང་ཆུབ་བར་དུ་སྐྱོང་ཟེར་མི་འདི་གིས་ཏེ་ང་བཅས་ཀྱི་བླ་མ་རུ་ད་ང་བཅས་ཀྱི་ནང་པའི་ཆོས་ཀྱི་ཁ་ཐུག་ལས་ཧི་མ་ལ་ཡ་གི་རི་རྒྱུད་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཏེ་ཆོས་རྒྱལ་ཏེ་ད་ཆོས་ཀྱི་རྒྱལ་པོ་འདི་ཚུ་ག་དེ་སྦེ་བྱོན་ནུག་ག་ད་ཨ་ནི་མས་ལགས། ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཅི་ཞུ་དོ་བཟུམ་སྦེ་མི་དབང་འབྲུག་རྒྱལ་བཞི་པ་གུ་ལྷོད་པས་ལགས། མི་དབང་འབྲུག་རྒྱལ་བཞི་པའི་གི་དང་པ་འཁྲུངས་རབས་ཨིན་པས་ལགས། ག་དེ་སྦེ་འཁྲུངས་ཅི་ཟེར་བ་ཅིན་ཏེ་གང་གི་གསང་གསུམ་སྒྱུ་འཕྲུལ་བསམ་ཡས་ཀྱང་། ལྗོངས་འདིའི་འགྲོ་ལ་རྗེས་སུ་ཆགས་པའི་དཔྱིད། སླར་ཡང་འོག་མིན་གྲོང་གི་ཤར་རིའི་རྩེ། གཟུགས་སྐུ་ཉིན་བྱེད་འཆར་འདི་ཨེ་མ་ཧོ་ཟེར་མི་འདི་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གིས་བཙུགས་བཞག་པའི་གི་རྒྱལ་ཁབ་འདི་ནང་ལུ་ཏེ་ད་ལོག་སྟེ་ར་ཁོ་རའི་གི་ཐུགས་ཀྱི་སྨོན་ལམ་གྱིས་སྦེ་ཏེ་འབད་ཡི་ཞིནམ་ལས་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདུག་ནཱ་ཡོད་པའི་གི་མི་སེར་འདི་ཚུ་ལུ་ངག་དབང་རྣམ་རྒྱལ་ཁོ་ར་གིས་ཏེ་བློས་བཏང་མ་ཚུགས་པར་ཏེ་ལོག་སྟེ་ར་སྐྱོང་ནི་གི་དོན་དག་ལུ་ཏེ་བྱོན་བྱོནམ་བཟུམ་ཅིག་ཨིན་ཟེར་མས་ལགས། ངག་དབང་རྣམ་རྒྱལ་འདི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ག་ཏེ་འཁྲུངས་ཅི་ཟེར་བ་ཅིན་ད་རེས་ནངས་པ་བདེ་ཆོས་གླིང་ཟེར་ཏེ་ཡར་ཕོ་བྲང་ནང་སྦེ་འཁྲུངས་ནུག། ད་ཨ་ནཱ་ལུ་ཏེ་ང་བཅས་ཀྱི་འབྲུག་རྒྱལ་བཞི་པ་འདི་འཁྲུངས་ནུག། གནམ་མེད་ས་མེད་ཀྱི་ཡ་མཚན་ཆེ་ཟེར་མས་ལགས། མདོར་བསྡུས་མདོར་བསྡུས་ཞུ་བཞག་གེ་སྨོ་ལགས། ད་དེ་ན་འཇིགས་མེད་བརྟུལ་ཞུགས་རབ་འཆང་ཞིང་། མི་ཡི་སེང་གེ་རྣམ་རོལ་ས་ཡི་ལྷ། དབང་ཕྱུག་ཆེན་པོའི་དཔལ་གྱིས་མཛེས་བཞིན་དུ། དེ་ལས་རྡོ་རྗེ་ཁྲི་ལ་བསྐལ་བརྒྱར་ཞབས་བརྟན་གསོལ་ཟེར་མི་འདི་སྨོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་མཚན་འདི་འཇིགས་མེད་སེང་གེ་དབང་ཕྱུག་ཟེར་ཏེ་ཞུཝ་ཨིན་ལགས། ད་ཨ་ནི་མཚན་གྱི་བཤད་པ་ཨིན་མས་ལགས། དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་འདི་འབད་བ་ཅིན་ཐུགས་ཀྱི་ཏེ་སྤོབས་ཀྱི་སྒོ་ལས་འབད་བ་ཅིན་ག་ལུ་ཡང་འཇིགས་པ་མེད་པ། ག་ལུ་ཡང་འཚེར་སྣང་མེད་པ། ཏེ་འཇིགས་མེད་བརྟུལ་ཞུགས་རབ་འཆང་ཞིང་ཟེར་མི་གྲུབ་ཐོབ་ཀྱི་སྤྱོད་པ་བཟུམ་སྦེ་ཨིན་ཟེར་མས་ལགས། དེ་བཟུམ་སྦེ་མི་ཡི་སེང་གེ་རྣམ་རོལ་ལྷ་ཡི་ལྷ་ཟེར་སྒོ་ལས་ས་ཡི་ལྷ་ཟེར་སྒོ་ལས་ང་བཅས་ར་མི་ཡི་ནང་ལུ་མི་ཡི་སེང་གེ་ཟེར་བ་ཅིན་ཏེ་རྒྱལཔོ་ལུ་གོ་ཡི་ལགས། རི་དྭགས་ཀྱི་ནང་ལུ་ཏེ་སེང་གེ་ཟེར་བ་ཅིན་རི་དྭགས་གཅན་གཟན་འདི་ཚུ་གི་རྒྱལཔོ་ཨིན། ཨ་ནི་བཟུམ་སྦེ་ང་བཅས་ས་ཡི་ལྷ་ཏེ་འཇིགས་མེད་སེང་གེ་དབང་ཕྱུག་འདི་དབང་ཕྱུག་ཆེན་པོའི་དཔལ་གྱིས་མཛེས་བཞིན་དུ་ཟེར་མི་འདི་ཆོས་སྲིད་རྒྱལ་སྲིད་ག་ཅི་གི་ཐད་ལས་འབད་ས་ཅི་རུང་འགྲན་ཟླ་མེད་པ་སྦེ་ཏེ་མཛེས་བཞིན་དུ་ཏེ་ད་ད་ལྟོ་ཁོ་རའི་གི་ཏེ་གསེར་ཁྲི་འདི་གུ་ལུ་རྟག་བུ་ན་བུ་འགྱུར་བ་མེད་པར་བཞུགས་དགོ་ཟེར་གསོལ་བ་བཏབ་པའི་ཁུངས་ཨིན་མས་ལགས། རྡོ་རྗེ་ཁྲི་ལ་བསྐལ་བརྒྱར་ཞབས་བརྟན་གསོལ་ཟེར། ད་ཨ་ནཱ་ལས་མར་ཏེ་ཁོ་གིས་ཏེ་ག་ཅི་ར་མཛད་ཅི་ག། ལགས་སོ། ལུགས་གཉིས་ཁྲིམས་ཀྱི་སྣང་བ་མཆེད་པ་ཡིས། མི་མཐུན་རྒུད་པའི་སྨག་རུམ་ཀུན་བསལ་ནས། བདེ་སྐྱིད་རྫོགས་ལྡན་གསར་པའི་དགའ་སྟོན་ལ། རང་དབང་སྤྱོད་པའི་དུས་ལས་ཡོལ་མེད་ཤོག་ཟེར་མི་འདི་ཨིན་ལགས། ད་དོན་དག་བཅུད་ངོ་མ་འདི། ད་ཅི་ང་ཞུ་དོ་བཟུམ་སྦེ་སྐྱབས་མགོན་ངག་དབང་རྣམ་རྒྱལ་ཟེར་མི་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་རྒྱལ་ཁབ་འདི་བཙུགས་བཙུགསཔ་མེན་ཟེར། ཨ་ནི་བཟུམ་སྦེ་ར་ད་བར་ན་ལས་སྡེ་སྲིད་མང་རབས་ཅིག་བྱོན་སྨོ་ཤིག་ལགས། སྡེ་སྲིད་འདི་ཚུ་གི་སྐབས་ལུ་ཁྲེ་ཁྲེ་ཡར་དར་ཁྲེ་ཁྲེ་མར་ཉམས། ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་མི་དབང་འབྲུག་རྒྱལ་དང་པ་ཨོ་རྒྱན་དབང་ཕྱུག་བྱོན། ཨོ་རྒྱན་དབང་ཕྱུག་གིས་དཀའཝ་དཔག་ཏུ་མེད་པ་ཅིག་སྤྱད། འཇིགས་མེད་དབང་ཕྱུག་གི་ཕྱག་ལུ་གནང་། འཇིགས་མེད་དབང་ཕྱུག་གིས་རྒྱལ་ཁབ་འདི་སྒྲིང་སྒྲི་སྦེ་བཟུང་། རོགས་ཀྱི་འོག་ལུ་མ་བཙུགས་ཨིན་མས། རང་བཙན་སྒྲིང་སྒྲི་སྦེ་བཞག། མི་དབང་འབྲུག་རྒྱལ་གསུམ་པ་གི་ཕྱག་ལུ་གནང་། མི་དབང་འབྲུག་རྒྱལ་གསུམ་པ་གིས་དཀའཝ་སྤྱད་དེ་གིས་སྦེ་ཕྱི་དང་གཅིག་ཁར་འབྲེལ་བ་འཐབ། ནང་གི་ལམ་ལུགས་ཕྱི་གི་འབྲེལ་བ་ད་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་འབད་འཕྲོ་ར་ཏེ་ཁོ་ར་དགོངསམ་རྫོགས་སོ་ཡི། སྐུ་ཚེ་མ་བརྟན། ཨ་ནེམ་ཅིག་གི་བར་ན་ཁོ་ལུ་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་འདི་ཁོ་དགུང་ལོ་16་ཨིན་མས་ལགས། ཕྱི་ལུ་བལྟ་བཏུབ་འབད་བ་ཅིན་དགུང་ལོ་16་ལས་ཏེ་རྒྱལ་སྲིད་ཕྱག་ལུ་བསྣམས་ཏེ་ང་བཅས་ར་ཨ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་སྡོད་པའི་གི་མས་སྨོ་ལགས། ནམ་དུས་ལུ་ད་ཨ་ནེམ་ཅིག་ལས་འགོ་བཙུགས་ཏེ་ད་ཁོ་གིས་ཕྱག་ལུ་བཞེས་ཞིནམ་ལས་ད་ག་དེ་སྦེ་འབད། མི་དབང་འབྲུག་རྒྱལ་གསུམ་པ་གི་ཕྱག་ལཱ་འདི་འཕྲོ་མཐུད་དགོ་པའི་ཁར་ལུ་དེ་ནང་ལུ་གསརཔ་བཙུགས་དགོཔ་ལེ་ཤ་ལགས། གསརཔ་བཙུགས་ནི་འདི་ད་རུང་ང་བཅས་ཀྱི་རྒྱལ་ཁབ་འདི་འགྱུར་ལྡོག་དཔལ་འབྱོར་དེ་ཚུ་ག་ར་རེ་དགོ་པས། དེ་ཚུ་རོགས་དང་བསྟུན་བསྟུན་འབད་དགོ་པའི་ཁར་ལུ་ཨ་ནེམ་ཅིག་དཀའཝ་སྤྱད་དེ་གིས་སྦེ་འབད་བའི་བར་ན་ཁོ་ལུ་ཕྱི་ནང་གསང་གསུམ་གྱི་དགྲ་ག་དེམ་ཅིག་ཐོན་ཡི་སྨོ་ལགས། རང་གི་ནང་འཁོད་ནང་ལས་ཀྱི་དགྲ་ཕྱི་ལས་ཀྱི་དགྲ་དོན་དག་ག་ནི་མེད་པར་ཨ་ནཱ་ལུ་ཏེ་ད་དགའ་བའི་ཉིནམ་སོགས་སྐྱིད་པའི་བྲོ་འཁྲབ་སྟེ་སྡོད་མ་སྟེར་བར་ཏེ་དེ་ག་གིས་མ་མཁྱེན་མི་ཨ་ནེམ་ཅིག་གི་བར་ན་ཁོ་ལུ་མི་དབང་འབྲུག་རྒྱལ་བཞི་པ་གིས་ཁོ་རའི་གི་ཏེ་ད་སྐུ་སྲོག་སྲས་སྲསམོ་བཙུན་མོ་ཡུམ་ལེ་ཤ་འདུག་ལགས། ཁོ་རའི་གི་སྐུ་འཁོར་དེ་ཚུ་ཡང་ཐུགས་བསམ་མ་པ་ལས་མ་བཞེས་པར་འབྲུག་རྒྱལ་ཁབ་རྐྱངམ་ཅིག་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་ག་དེ་སྦེ་མཛད་ཅི་ག་ད་དེ་ཚུ་ད་རེས་ཞུ་མི་ཚར་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་དཀའཝ་སྤྱད་མི་འདི་དང་ད་རེས་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་གི་སྐབས་ལུ་དཀའཝ་སྤྱད་མི་འདི་ཅོག་ར་འཐདཔ་སྦེ་ཟེར། ཕྱི་ནང་གསང་གསུམ་གྱི་དགྲ་ནང་འཁོད་ནང་གི་འགྱུར་བ་འདི་ལྷག་པར་དུ་ད་རེས་ནངས་པ་གི་དུས་རབས་20་དང་21་ནང་པ་གི་འགྱུར་བ་འདི་གུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནེམ་ཅིག་གི་བར་ན་ཁོ་ལུ་ང་བཅས་རྒྱལ་ཁབ་འདི་སྔོན་གྱི་ལུགས་སྲོལ་འདི་ལུ་ཏེ་ནེམ་མ་ཕོགཔ་ཅིག་སྐྱོན་མ་ཕོགཔ་ཅིག། དེ་འབདཝ་ད་ལུ་དེང་རབས་ཀྱི་ཏེ་ལམ་ལུགས་འདི་ཚུ་ང་བཅས་ཀྱིས་དེ་ནང་ལུ་འཛུལ་ཚུགསཔ་ཅིག་སྦེ་འབད་དགོ་པས་ལགས། ཨ་ནི་གི་བར་ན་ཁོ་ལུ་མི་རིག་པ་ཅན་དང་མཁས་དྲགས་མ་འོངས་སྔོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་བཟུམ་ཅིག་མེད་པ་ཅིན་ང་བཅས་གནམ་མེད་ས་མེད་ཀྱི་རྗེས་ལུས་ཐེབས་ཏེ་གིས་སྦེ་ཏེ་ད་ལྟོ་ཨ་ནེམ་ཅིག་གི་ས་ཁར་ནང་ལྷོད་མི་ཚུགས། ཨ་ནི་འབདཝ་ད་ལུ་ད་ཁོ་གིས་དཀའཝ་ག་དེ་སྦེ་སྤྱད་ཅི་བ་ག་དེ་སྦེ་མཛད་ཅི་ག་ཏེ་ཞུ་དགོ་པ་ཅིན་ཏེ་ད་ང་བཅས་ར་ད་ད་རེས་དུས་ཚོད་ར་མིན་ནུག་སྨོ་ལགས། ད་ཉིནམ་ཉིནམ་སྦེ་ཞུ་རུང་ཞུ་མི་ཚར་ཡི། ད་ཨ་ནི་གིས་ཨ་ནི་སྟོནམ་མས་ལགས། ལུགས་གཉིས་ཁྲིམས་ཀྱི་སྣང་བ་མཆེད་པ་ཡིས་ཟེར་མི་འདི་གིས་ལུགས་གཉིས་འདི་ཆོས་སྲིད་དང་ལུགས་གཉིས་ཀྱི་ཏེ་ཧེ་མ་ག་ཡོད་མི་ཆོས་སྲིད་ལུགས་གཉིས་ཀྱི་སྣང་བ་འདི་དེ་ལས་ཧེ་མ་བ་ལྷག་སྦེ་ཡར་རྒྱས་བཏང་མི་སྒང་ལས་མི་མཐུན་རྒུད་པའི་སྨག་རུམ་ཀུན་སེལ་ནས་ཟེརཝ་ལས་དཔེར་ན་ང་བཅས་ར་ནམ་མཁའ་གི་ཉིམ་འདི་ཤར་འོང་པ་ཅིན་འཇིག་རྟེན་ནང་ཡོད་པའི་གནག་དུང་འདི་སེལ་དོ་བཟུམ་སྦེ་ར་ཨ་ནི་མི་དབང་འབྲུག་རྒྱལ་བཞི་པ་གིས་ལུགས་གཉིས་ཁྲིམས་འདི་སྒྲིང་སྒྲི་སྦེ་ཏེ་ད་ནཱ་བདག་འཛིན་མཛད་དེ་ཕྱག་ལཱ་གནང་སྟེ་འོང་མི་སྒང་ལས་དེ་ནང་ལུ་མ་བཏུབ་མི་གི་རྐྱེན་ངན་བར་ཆད་ག་ཅི་ར་ཐོན་ཏེ་འབད་ས་ཅི་རུང་ཉིམ་གིས་མུན་པ་སེལ་དོ་བཟུམ་སྦེ་སེལ་ཏེ་ཡར་སོ་ཡི། ཨ་ནི་སེལ་དཔ་ལས་བརྟེན་ཏེ་ད་རེས་ནངས་པ་ང་བཅས་ཀྱི་འབྲུག་པའི་མི་སེར་འདི་ཕ་སྡོད་ས་ལུ་བུ་སྡོད་སྦེ་སྡོད་ནི་ཡོད་མི་འདི་བདེ་སྐྱིད་རྫོགས་ལྡན་གསར་པའི་དགའ་སྟོན་ལ་ཟེར་ད་ལྟོ་སྐྱིད་ཏོག་ཏོ་ཨ་ནི་སྦེ་ཡོད་མི་འདི་ཆ་མཉམ་ར་མི་དབང་འབྲུག་རྒྱལ་བཞི་པ་སྐུ་ཉག་གཅིག་གིས་དཀའཝ་སྤྱད་དེ་གིས་མཛད་མཛད་པའི་གི་འབྲས་བུ་ཨིན། ཨ་ནི་དུས་ནམ་ཡང་འགྱུར་བ་མེད་པར་ཤོག་ཟེར། རང་དབང་སྤྱོད་པའི་དུས་ལས་ཡོལ་མི་ཤོག་ཟེར། རང་དབང་སྤྱོད་པའི་ཟེར་མི་འདི་ནང་ལུ་གནམ་མེད་ས་མེད་དོན་དག་སྦོམ་ཡོད་ལགས། ད་ཨ་ནི་ཁོ་གིས་ཕྱག་ལཱ་ཨ་ནེམ་ཅིག་མཛད་མ་ཚུགས་པ་ཅིན་ང་བཅས་རང་དབང་སྤྱོད་པའི་ཟེར་མི་ཚིག་འདི་སླབ་ནི་གོ་སྐབས་མི་ཐོབ་ཟེར་སླབ་ནི། ད་རེས་ནངས་པ་ང་བཅས་ར་ཕ་སྡོད་ས་བུ་སྡོད་ས་ཡོད། རང་དབང་སྤྱོད་པའི་དུས་ཡོད་མི་འདི་ཨ་ནི་མི་དབང་འབྲུག་རྒྱལ་བཞི་པ་གི་བཀའ་དྲིན་ཨིན་ཟེར། ཨ་ནི་དུས་འདི་ནམ་ཅིག་ར་འབད་ས་ཅི་རུང་འགྱུར་བ་མེད་པར་ཤོག་ཟེར་སྨོན་ལམ་ལ་དང་འབྲེལ་ཏེ་གིས་ཨིན་མས་ལགས། དཔལ་ལྡན་འབྲུག་པའི་འཕྲིན་ལས་རྣམ་བཞི་ཡིས། བསྐྱངས་པའི་སྨན་ལྗོངས་འབྲུག་གི་རྒྱལ་ཁབ་འདི། དཔལ་ལྡན་འབྲུག་པའི་ཆབ་སྲིད་དགུང་དུ་འཕྱུར། གྲགས་པའི་དབྱངས་སྙན་འབྲུག་ལྟར་སྒྲོག་པར་ཤོག་ཟེར་མི་འདི་གིས་ད་དཔལ་ལྡན་འབྲུག་པའི་འཕྲིན་ལས་རྣམ་པ་བཞི་ཡོད་ལགས། དཔལ་ལྡན་འབྲུག་པ་འདི་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ། དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ང་བཅས་ལྷོ་གཞིས་ཁ་བཞི་ལྷོ་ཡི་རྒྱལ་ཁབ་འདི་བསྐྱངས་མི་གི་སྐབས་ལུ་འབད་བ་ཅིན་འཕྲིན་ལས་རྣམ་པ་བཞིའི་སྒོ་ནས་ཞི་བ་རྒྱས་པ་དབང་མངོན་སྤྱོད་དྲག་པོ་གི་སྒོ་ནས་བསྐྱངས་བསྐྱངསམ་ཨིན་ལགས། ཨ་ནི་བསྐྱངས་པའི་གི་སྨན་ལྗོངས་འབྲུག་གི་རྒྱལ་ཁབ་ད་ལྟོ་ང་བཅས་ར་མི་དབང་མངའ་བདག་ཡབ་སྲས་གཉིས་ཀྱི་ཏེ་མངའ་འོག་ལུ་ཡོད་མི་སྨན་ལྗོངས་འབྲུག་གི་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་ཆབ་སྲིད་ཟེརཝ་ད་ལུ་ཆོས་སྲིད་ཀྱི་ཁ་ཐུག་ལས་ཆོས་སྲིད་དར་རྒྱས་གོང་འཕེལ། རྒྱལ་སྲིད་ཀྱི་ཁ་ཐུག་ལས་རྒྱལ་ཁྲིམས་གསེར་གྱི་གཉའ་ཤིང་ནམ་ཡང་འགྱུར་བ་མེད་པར་ད་ཨ་ནི་དཔལ་ལྡན་འབྲུག་པའི་ཆབ་སྲིད་ཡར་གོང་ནས་གོང་དུ་འཕེལ་ཏེ་གིས་སྦེ་ཏེ་ད་ལྟོ་ཡང་ང་བཅས་ཀྱི་འབྲུག་རྒྱལ་ཁབ་འདི་མི་འབོར་ཉུང་ཉུང་ས་ཆ་ཆུང་ཆུང་ཅིག་བརྒལ་ཏེ་མེད་ས་ཅིག་རུང་འཛམ་བུ་གླིང་ནང་ལུ་ཡོངས་སུ་གྲགས་ཏེ་ཡོད། ཨ་ནི་གྲགས་པའི་དབྱངས་སྙན་འབྲུག་ལྟར་སྒྲོག་པར་ཤོག་ཟེར་ད་ལས་ཕར་ཡང་ཏེ་ང་བཅས་རྒྱལ་ཁབ་འདི་ཏེ་གོང་ནས་གོང་འཕེལ་སྦེ་ཏེ་རྒྱལ་ཁབ་ཀྱི་གཏམ་སྙན་གྲགས་འདི་ག་ཏེ་ཁྱབ་བཅུག། ད་མཇུག་ལུ་ཏེ་ནཱ་ལས་མར་བདག་སོགས་རྗེ་འབངས་འཁོར་དང་བཅས་པ་རྣམས། སྐྱེ་བ་འདི་དང་ཚེ་རབས་གཞན་དག་ཏུ། ལེགས་སྨོན་བཟང་པོས་གཅིག་ཏུ་འབྲེལ་བ་ཡི། རྔ་ཡབ་དཔལ་རི་བཞིན་དུ་བགྲོད་པར་ཤོག། མ་འོངས་པ་ནང་གི་ཚེ་ད་རེས་ལུ་ཡང་ང་བཅས་ཀྱིས་ང་བཅས་མར་འོག་ལས་འབངས་མི་སེར་སྦེ་སྐྱེས། མི་དབང་འབྲུག་རྒྱལ་བཞི་པ་བཟུམ་ཅིག་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་ང་བཅས་དབུ་བླ་སྦེ་རྒྱལཔོ་སྦེ་བྱོན། ཏེ་ཚེ་སྔོན་མ་གི་རྨི་ལམ་ཨིན་ཟེར། ཨ་ནི་རྨི་ལམ་གྱི་མཐུ་འདི་གིས་ད་རེས་ང་བཅས་ཨ་ནི་སྦེ་འཛོམས་ཡི། ད་ཨ་ནི་ལས་སྦེ་འགོ་བཙུགས་ཏེ་གིས་ཏེ་ང་བཅས་ཀྱི་རྨི་ལམ་འདི་ཟབ་ཏུ་ཟབ་ཏུ་འགྱོ་སྟེ་གིས་སྦེ་ཚེ་ཕྱི་མ་ཡང་ཏེ་ད་མི་དབང་མངའ་བདག་འཇིགས་མེད་སེང་གེ་དབང་ཕྱུག་དང་ང་བཅས་ཏེ་ད་ལེགས་སྨོན་བཟང་པོའི་གི་མཚམས་སྦྱར་བ་ལས་བརྟེན་ཏེ་ནམ་ཅིག་གི་ཚེ་ཡང་རྔ་ཡབ་དཔལ་རི་ཨོ་རྒྱན་གུ་རུ་རིན་པོ་ཆེ་གི་ཞིང་ཁམས་ནང་ལུ་ཏེ་གཅིག་ཁར་སྦེ་གྲོལ་ནི་ཡོདཔ་ཅིག། ཚོམ་བུ་གཅིག་ཏུ་གྲོལ་བ་ཅིག། ད་ཨ་ནི་མཇུག་གི་འདི་ད་ཨ་ནི་ང་བཅས་ཀྱི་སྨོན་ལམ་བཏབ་མི་གི་དོན་དག་འདི་འགྲུབ་ནི་གི་དོན་དག་ལུ་ཏེ་རྩ་གསུམ་རྒྱལ་བ་རྒྱ་མཚོ་གི་བྱིན་རླབས། ཆོས་ཅན་ཆོས་ཉིད་བདེན་པའི་གི་སྟོབས། ཏེ་ང་བཅས་ར་ནཱ་ལས་ ཞབས་ཏོག་ཕུལ་མི་འདི་ཚུ་གིས་ལྷག་བསམ་རྣམ་པར་དག་པའི་ཐོག་ལས་བརྟེན་ཏེ་ད་ལྟོ་ཡར་ལས་མར་ང་བཅས་རྒྱལ་ཁབ་དང་མི་དབང་འབྲུག་རྒྱལ་བཞི་པ་གི་སྐུ་ཚེ་ཞབས་པད་བརྟན་ནི་རྒྱལ་ཁབ་བདེ་ཞིང་སྐྱིད་ནི་གི་ཏེ་སྨོན་ལམ་བཏབ་དོ་བཟུམ་སྦེ་ཇི་ལྟར་སྨོན་པ་དེ་བཞིན་འགྲུབ་པར་ཤོག། ཅེས་པའང་མཁྱེན་རབ་70པ་འཇིགས་མེད་ཆོས་ཀྱི་གྲགས་པས་སྙིང་ནས་སྨོན་པ་དགེ་ལེགས་སུ་གྱུར་ཅིག། ཞབས་བརྟན་ཁོ་རའི་གི་ད་ཚིག་རེ་རེ་བཞིན་དུ་ཏེ་ང་བཅས་ཀྱིས་འགྲེལ་བཤད་རྐྱབ་སྡོད་པ་ཅིན་དུས་ཚོད་ཀྱིས་མ་པ་ལས་ལང་མི་ཚུགས་ད། ད་ཨ་ནི་གོ་བ་བཅུད་བསྡོམས་སྦེ་ཏེ་ལྷག་པར་དུ་སློབ་དཔོན་སངས་རྒྱས་ཁྱོད་རའི་གི་ཏེ་ལས་རིམ་དང་འཁྲིལ་ཁྱོད་རའི་གི་དྲི་བ་དང་འཁྲིལ་འཁྲིལ་སྦེ་ལན་འདི་ཨ་ནེམ་ཅིག་ཨིན་ཟེར་ཞུ་ནི། སྐུ་ཚེ་བློས་བཏང་སྟེ་སྦེ་བླ་མ་ངག་དབང་རྣམ་རྒྱལ་དང་གཅིག་མཚུངས་སྦེ་མཛད་གནང་མི་གི་ལོ་རྒྱུས་ཁ་གསལ་སྦེ་མཁན་པོ་གིས་དེ་སྦེ་གསུངས་གནང་ཡི་ཟེར་ཞུ་ནི། གཅིག་ང་བཅས་ར་གི་འཛམ་གླིང་ནང་ལུ་ད་རེས་ནངས་པ་དར་ཁྱབ་ག་དེ་སྦེ་ཡོད་ག་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་མཛད་པའི་ཁར་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ད་ག་ཅི་གི་ཐད་ལས་འབད་ས་ཅི་རུང་ར་འཛམ་བུ་གླིང་ནང་ལུ་ཏེ་ཕར་སྟོན་ཐུབ་ག་བཞག་ཐུབ་ག་ནི་མེད་ལགས། ད་ཨ་ནི་སྟོན་ཐུབ་བཞག་ཐུབ་འདི་ག་དེ་སྦེ་བཟོ་ཡི་ཟེར་བ་ཅིན་མི་དབང་འབྲུག་རྒྱལ་བཞི་པ་གིས་ཏེ་ཁོ་རའི་གི་ཐུགས་ཀྱི་མཁྱེན་རྒྱ་ལས་བརྟེན་ཏེ་གིས་ང་བཅས་ཀྱི་གཅིག་འདི་ང་བཅས་ནང་པའི་གི་ཆོས་ཀྱི་འབྲེལ་བ་དང་ཡོདཔ་སྦེ་འབད་ཞིནམ་ལས་མི་ལུ་ཕྱིའི་གི་དངོས་པོ་ཡར་རྒྱས་དང་རྒྱུ་དཔལ་འབྱོར་རྐྱངམ་ཅིག་ཁག་མི་ཆེ། རྩ་བ་ར་མི་ལུ་བདེ་སྐྱིད་དགོཔ་ཨིན། བདེ་སྐྱིད་དགོཔ་ལས་བརྟེན་ཏེ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཨིན་ཟེར་ང་བཅས་འབྲུག་རྒྱལ་ཁབ་ནང་གི་ཏེ་རྒྱལ་ཁབ་ག་ཏེ་ར་འབད་ས་ཅི་རུང་རང་རང་སོ་སོ་གི་ཏེ་གཞི་རྩ་རེ་འདུག་པ་སྨོ། གཞི་རྩ་ག་ཅི་གུ་བཞག་ཞིནམ་ལས་རྒྱལ་ཁབ་འདི་སྐྱོང་ནི་སྨོ་རྒྱལ་ཁབ་ཡར་རྒྱས་བཏང་ནི་སྨོ་ཟེརཝ་ད་ལུ་དཔལ་མི་དབང་འབྲུག་རྒྱལ་བཞི་པ་གི་ཐུགས་དགོངས་འདི་འབད་བ་ཅིན་ང་བཅས་ཀྱི་འདི་ཕྱིའི་དངོས་པོ་གི་ཅ་ཆས་རྐྱངམ་ཅིག་ཨིན་མས། ཏེ་ད་གཏེར་ཁ་ཡོད་རུང་ག་ཡང་བཏོན། བཙོང་བཏུབ་ག་ཡང་བཙོང་། ཟ་བཏུབ་ག་ཡང་ཟ་སྦེ་འབད་ནི་མེན་པར་ཞིནམ་ད་དེ་ཚུ་མ་ཉམས་པར་རང་བཞིན་གནས་སྟངས་འདི་སྲུང་སྐྱོབ་འབད་བའི་ཁར་ལུ་ང་བཅས་ཀྱི་བུ་བརྒྱུད་ཀྱི་ལག་པར་ལུ་ང་བཅས་ཀྱིས་ག་ཅི་སྤྲོད་ནི་སྨོ་ཟེར་བ་ཅིན་ཤེས་རིག་ཡོན་ཏན་གྱི་ལམ་ལུགས་དེ་གི་ནང་ལས་ཁག་ཆེ་ཤོས་འདི་དགའ་སྐྱིད་དཔལ་འཛོམས་ཟེར་མི་ལྟ་བ་འདི་ངོ་སྤྲོད་འབད་དགོ་ཟེར། ཨ་ནི་དགའ་སྐྱིད་དཔལ་འཛོམས་འདི་མེད་པ་ཅིན་ཁྱོད་ཏེ་གསེར་གྱི་ཁྱིམ་ནང་འཛུལ་དེ་ལས་དངུལ་གྱི་ཇ་ཁྱོད་འཐུང་སྟེ་འབད་དེ་འབད་ས་ཅི་རུང་ཁྱོད་ཀྱི་སེམས་ལུ་ཞི་བདེ་མི་ཐོབ་ཟེར། ཕྱིའི་གི་དངོས་པོ་གི་ཡར་རྒྱས་འདི་བ་འདི་ནང་སེམས་ཀྱི་ཞི་བདེ་འདི་ཁག་ཆེ། སེམས་ཀྱི་ཞི་བདེ་འདི་ག་ཏེ་ལས་བརྟེན་ཏེ་བྱུང་དགོ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་སྐབས་སུ་ང་བཅས་ར་རྒྱལ་ཁབ་མི་ཕུད་རྡོག་གཅིག་དང་གཉིས་དགའ་ཏོག་ཏོ་སྤྲོ་སྟོན་ཏེ་སྡོད་ནི་མེན་པར་ང་བཅས་ར་འབྲུག་པའི་གི་མི་སེར་རེ་རེ་བཞིན་དུ་ལུ་དགའ་སྐྱིད་དཔལ་འཛོམས་འདི་ཐོབ་དགོ་ཟེར། ཐོབ་ཐངས་འདི་ག་དེ་སྦེ་སྨོ། ལྟ་བ་ཆོས་དང་འབྲེལ་བའི་སྒོ་ལས་ཏེ་ང་བཅས་ར་བྱམས་བརྩེ་དང་བྱང་སེམས་ཀྱི་སྒོ་ལས་འབད་ཞིནམ་ལས་སྔར་སྲོལ་གྱི་ལམ་ལུགས་འདི་ཚུ་ལུ་བརྩི་དགོ། མ་འོངས་པའི་ཡར་རྒྱས་འདི་ཚུ་ལུ་མདུན་ལམ་འདི་ཚུ་རོགས་ག་དེ་སྦེ་འགྱོ་དོ་ག། རོགས་ག་འགྱོ་ས་རང་འགྱོ་ཚུགསཔ་ཅིག་འབད་བའི་ཁར་ལུ་དེ་འགྱོ་ཡི་ཟེརཝ་ཅིག་རང་གིས་འདི་ཆ་མཉམ་བཀོ་བཞག་མ་ད་པ། འབད་ཞིནམ་ལས་ལྷག་པར་དུ་སེམས་ཅན་མི་རེ་རེ་གི་རྒྱུད་ལུ་ཏེ་ཞི་བདེ་འདི་དགོ་ཟེར། ཨ་ནི་ལས་བརྟེན་ཏེ་དགའ་སྐྱིད་དཔལ་འཛོམས་ཟེར། དགའ་བ་དང་སྐྱིད་པ་འདི་མེད་པ་ཅིན་ཁྱོད་ཕྱི་ག་དེ་སྦེ་ར་བཟོ་ག་དེ་སྦེ་ར་དེམ་འབད་དེ་འབད་ས་ཅི་རུང་ཏེ་མི་ལུ་དགའ་སྐྱིད་ངོ་མ་འདི་མེད། དགའ་སྐྱིད་རྫུན་མ་ཨིན། དགའ་སྐྱིད་ངོ་མ་འདི་ནང་སེམས་ལུ་ཐོབ་དགོཔ་ད་ལུ་ཨ་ནི་དགའ་སྐྱིད་སེམས་ལུ་ཐོབ་དགོ་ནི་འདི་གིས་ང་བཅས་འབྲུག་རྒྱལ་ཁབ་ཀྱི་གཞི་རྩ་ངོ་མ་འདི་དགའ་བ་དང་སྐྱིད་པ་འདི་མི་སེར་རེ་རེ་བཞིན་དུ་ལུ་ཐོབ་ནི་འདི་ཨིན་ཟེར་མི་གི་ལྟ་བ་བཙུགས་གནང་མི་འདི་གིས་གཞན་འདི་ལོག་ཕར་འཛམ་གླིང་རྒྱལ་སྤྱི་གི་ཡིག་ཚང་ནང་ལས་ར་ཏེ་ངོས་ལེན་འབད་དེ་གིས་ད་རེས་ནངས་པ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཉིནམ་ཟེར་ཞུ་མི་འདི་འཛམ་གླིང་ཡོངས་ལུ་ཁྱབ་པའི་གི་འཕྲིན་ལས་བསམ་གྱིས་མི་ཁྱབ་པ་ཅིག་འབྲུག་རྒྱལ་བཞི་པ་གི་འཕྲིན་ལས་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ངག་དབང་རྣམ་རྒྱལ་གྱི་མཛད་རྣམ་དང་། ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ད་རེས་ནངས་པ་བཟུམ་མའི་གི་ད་འཛམ་གླིང་རྒྱལ་ཁབ་གཞན་དང་གཅིག་ཁར་འབྲེལ་བ་འབད་ནི་གི་གོ་སྐབས་མེད་དེ་འབད་ས་ཅི་རུང་ཏེ་མ་འོངས་སྔོན་གཟིགས་ཀྱི་ཐོག་ལས་མ་འོངས་པ་ནང་ཨ་ནེམ་ཅིག་ཁར་ལྷོད་འོང་ཟེར་ཐུགས་བཞེད་གནང་སྟེ་གིས་སྦེ་མཛད་བཞག་ནུག། ད་ཨ་ནི་ལས་བརྟེན་ཏེ་ཨིན་ཟེར། ཨ་ནི་ལས་ད་ད་རེས་འབྲུག་རྒྱལ་བཞི་པ། ད་རེས་འབྲུག་རྒྱལ་བཞི་པ་གིས་ཏེ་ཁོ་གི་མཛད་པ་འདི་འཕྲོ་མཐུད་དེ་གིས་སྦེ་ཏེ་བསྐྱངས་ཏེ་གིས་འོངམ་ད་ལུ་ཏེ་མཛད་པ་གི་ཁ་ཐུག་ལས་འབདཝ་ད་ལུ་ཏེ་ང་བཅས་ར་གཅིག་མཚུངས་སྦེ་ཏེ་ཨིན་རུང་ཏེ་ཕྱི་ལྟར་དུ་ལུ་གཅིག་བླམ་སྦེ་བྱོན། ཏེ་གཅིག་རྒྱལཔོ་སྦེ་བྱོན་སྦེ་ཕྱི་གི་རྣམ་པ་ལྟར་དུ་མ་གཏོགས་གཅིག་པོ་ནང་ཁོག་ནང་གི་ཐུགས་རྗེ་བཞེས་སྟངས་རྒྱལ་ཁབ་ལུ་ཤ་ཞེན་དེ་གི་ཕྱག་ལཱ་མཛད་ཐངས་ཏེ་རང་གི་སྐུ་སྲོག་ལུ་ཡང་ཕངས་པ་མེད་པར་རྒྱལ་ཁབ་རྐྱངམ་གཅིག་ཐུགས་ལུ་བསྣམས་ཏེ་མཛད་ཐངས་འདི་ཅོག་ར་འཐདཔ་སྦེ་ཟེར། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་དང་མི་དབང་འབྲུག་རྒྱལ་བཞི་པ་གཉིས་ལུ་ཁྱད་པར་ག་ནི་ཡང་མིན་ནུག་ཟེར་ཞུ་དགོ་མི་འདི་ཨ་ནི་ཨིན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཀྱི་ཏེ་དོན་ཚན་ངོ་མ་འདི་ཏེ་དམིགས་བསལ་གྱི་ལས་རིམ་བཟུམ་ཅིག་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྔོན་བྱོན་རྒྱལ་བ་གོངམ་འདི་ཚུ་ལུ་བཀའ་དྲིན་བསམ་པ་ཅིན་ལོ་དང་ཟླཝ་སྦེ་ཞུ་རུང་ཞུ་མི་ཚར་ཟེར་ཞུ་ནི། དེ་གི་ནང་དོན་ཉིད་ལས་ཆོས་ཀྱི་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ང་བཅས་ཀྱི་དྲིན་ཅན་གྱི་ཕམ་སྤྱི་གཙུག་གི་ཉི་ཟླ་ང་བཅས་རའི་མགུ་ཏོ་གི་གོངམ་ཨིན་ཟེར་ཞུ་ནི། ཨ་ནི་འབད་ནི་དེ་གིས་ཆོས་རྒྱལ་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཁྲི་ལོ་25འཁོར་བའི་སྐབས་ལུ་ང་བཅས་ར་གི་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་སྦེ་དེ་སྦེ་ཕུལ་གནང་ནུག་ཟེར་ཞུ་ནི། ཕུལ་དགོ་པའི་ཁུངས་དང་དགོས་པ་འདི་ཚུ་སྦོམ་སྦེ་ར་འདུག། ནཱ་མཁན་པོ་གིས་མ་གསལཝ་གསལཝ་སྦེ་མི་མང་ལུ་དེ་སྦེ་གསལ་བཤད་ཕུལ་གནང་ཡི་ཟེར་ཞུ་ནི། མཁན་པོ་ལུ་ཧིང་ལས་ར་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་དཔལ་མི་དབང་མངའ་བདག་རིན་པོ་ཆེ་ཆོས་རྒྱལ་བྱང་ཆུབ་སེམས་དཔའ་འབྲུག་རྒྱལ་བཞི་པ་གིས་གཙོས་པའི་གི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་སྦེ་བཞུགས་བཅུག་ཟེར་བའི་གི་ང་བཅས་ཁ་ཐུག་ལས་སྨོན་ལམ་ཕུལཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལྷ་ཡི་ ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་21་ལས་24་ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025་ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11་པའི་སྤྱི་ཚེས་6་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་4_33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10་འདི་རང་ཟླ་9་པའི་ཚེས་8་ལས་10་དམ་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚད་དེ་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་11་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171173_4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་དྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རེ་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་བསྒྲགས་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་ལྕགས་ཤོག་དྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་དྲུག་ལས་ཟླཝ་24་གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65་ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11་པའི་སྤྱི་ཚེས་6་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434་དེ་ལས་ཐད་ཀར་ཨང་4*33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་4་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་*232260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བསོད་ནམས་ཚེ་རིང་གིས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལག་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལུ་ལག་གཡོག་གི་ས་སྟོང་20་གི་དོན་ལུ་ཞུ་ཡིག་བཙུགས་མི་750་མ་ལམ་ཅིག་ཐོན་ནུག། ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་གི་དོན་ལུ་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། བྷ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་ཚུ་གིས་ཤུལ་མའི་གི་སྐོར་ཐེངས་ཀྱི་གོ་སྐབས་ཐོབ་མ་ཚུགས་པས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་ཐིམ་ཕུག་ལུ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལཱ་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལུ་ལཱ་གཡོག་གི་ས་སྟོང་20གི་དོན་ལུ་ཞུ་ཡིག་བཙུགས་མི་750མ་ལངམ་ཅིག་ཐོན་ནུག། ལས་རིམ་འདི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངུལ་འབྲེལ་དང་འཕྲུལ་རིག་དེ་ལས་ཡུན་བརྟན་གོང་འཕེལ་གྱི་དོན་ལུ་མཁས་མཆོག་དང་ལཱ་གཡོག་འཚོལ་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། Bringing in world-class jobs right here at home in ལས་རིམ་དེ་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལས་ལས་སྡེ་ཁག་གི་ངོ་ཚབ་ཚུ་གིས་འཕྲུལ་རིག་གི་འགྱུར་བ་དང་རྒྱལ་སྤྱིའི་ནང་མཉམ་འབྲེལ་འབད་མི་དེ་གིས་འབྲུག་ལུ་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་གི་སྐོར་ལས་བཤད་ནུག། ཏེ་གྲོས་འཛོམས་ཅིག་ནང་ཨང་ཅན་གྱི་དངུལ་འབྲེལ་ཞབས་ཏོག་དང་བོལོཀ་ཅེན་ཚུ་ལས་བརྟེན་གཡོག་གི་གོ་སྐབས་གསརཔ་ཚུ་བཟོ་དོ་ཡོད་པའི་སྐོར་ལས་བསྟུན་གྲོས་འབད་ནུག། དེ་དང་གཅིག་ཁར་རྒྱལ་སྤྱིའི་ནང་ལུ་མཉམ་འབྲེལ་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་པའི་ལམ་ལུགས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་འགྱོ་ཚུགས་པའི་སྐོར་ལས་ཁ་སླབ་ནུག། ང་བཅས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་གསརཔ་མར་GMC་དང་མཐུན་པའི་གི་ལཱ་དེ་ལས་བེངཀ་ཌི་ཇི་ཊལ་བེངཀ་གི་ལཱ་གཡོག་གི་གོ་སྐབས་གསརཔ་ཚུ་ནཱ་ན་གཞོན་ཚུ་ལུ་ཚར་གཅིག་ད་ལྟོ་གོ་སྐབས་ག་ཅི་བཟུམ་ར་ཡོད་ག་ཨ་ནི་སྟོན་ནི་གི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོད། Yeah, so at Matrix Port, I think we are quite ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་ཀྲིབ་ཊོ་དངུལ་འབྲེལ་ཞབས་ཏོག་ནང་ཆོག་ཐམ་ཡོད་མི་དང་པ་སྦེ་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི། ཏེ་ང་བཅས་ཀྱི་ས་གནས་ཀྱི་མི་ཀྲིབ་ཊོ་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལཱ་ཁག་ལེན་ནི་སྦེ་བལྟ་དོ། I think in terms of the mindset, Terramar, it's a sustainability consultancy. ཊ་ར་མར་འདི་ཡུན་བརྟན་ཡོད་པའི་གྲོས་བསྟུན་ལས་སྡེ་ཅིག་ཨིནམ་ལས་དཔལ་འབྱོར་ཡར་དྲག་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་བཏང་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། དེ་ཡང་ང་བཅས་རའི་ཨིན་ཌོ་ནེ་ཤི་ཡ་ཡིག་ཚང་ནང་བཟུམ་སྦེ་ནཱ་ལུ་ས་གནས་ཀྱི་མི་ཚུ་གི་རིག་རྩལ་གོང་འཕེལ་བཏང་ནི་གི་དམིགས་ཡུལ་བསྐྱེད་དོ། The local talents here. My company is super excited about this. དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གོ་སྐབས་ལེ་ཤ་ཡོདཔ་ལས་ངེ་གི་ལས་སྡེ་འདི་གནམ་མེད་ས་མེད་སེམས་དགའ་སྟེ་ཡོད། དེ་ཡང་དམིགས་བསལ་གྱི་འོས་འབབ་དང་ལྡན་པའི་འགོ་ཁྲིདཔ་དང་གཞི་རྟེན་མཐུན་རྐྱེན་དེ་ལས་ལཱ་ཚུ་འབད་བའི་བསྒང་ཡོདཔ་ལས་ཕྱི་རྒྱལ་གྱི་ལས་སྡེ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་འོང་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཚུགས་ནི་ཨིན་མས། Able to help these companies. Airports are actually an enabler for many. རྒྱལ་ཁབ་མང་ཤོས་ཅིག་ནང་ལུ་གནམ་གྲུ་ཐང་འདི་གཙོ་བོ་ར་དཔལ་འབྱོར་གོང་འཕེལ་གྱི་དོན་ལུ་ཨིན། དེ་ཡང་མ་རྩ་གཞི་བཙུགས་དང་ཚོང་འབྲེལ་ལྟ་བཤལ་འགྲུལ་སྐྱོད་ཀྱི་འཛུལ་སྒོ་བཟུམ་ཅིག་ཨིན། Travel, and really that is one of the key enablers for the whole of GMC. གྲོས་འཛོམས་འདི་མཇུག་བསྡུ་བའི་ཤུལ་ལུ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གཞི་བཙུགས་འབད་ཡོད་མི་ལས་སྡེ་བརྒྱད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་ཡོདཔ་ཨིན། དེ་ཁར་ངོ་ཚབ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་སྡེ་ཁག་གི་འགན་ཁུར་དང་གཡོག་གི་གོ་སྐབས་ཚུ་གི་སྐོར་ལས་བཤད་བྱིན་ནུག། I guess I wanted to see GMC ནང་ཀམ་པ་ནིས་ག་བཟུམ་འོངམ་ཨིན་ན, opportunities youth གི་དོན་ལུ་ག་བཟུམ་ཡོདཔ་ཨིན་ན། And I think coming here, ཧ་ལམ་ཅིག་ཧ་གོ་ཡི what kind of roles GMC companies are looking for, and hopefully ང་ར་ཡང་ཨེཔ་ལའི་འབད་ནི་འགོ་བཙུགས་ཡི, ཀོ་ནེཀཊ་འབད་ནི་འགོ་བཙུགས་ཡི། ཏེ་ལས་རིམ་དེ་ནང་ལས་གཡོག་གི་ས་སྟོང་ཚུ་ནང་ཕྱི་འབྲེལ་སྒྲུབ་མི་ཚུ་མཇུག་བར་ར་གསལ་བསྒྲགས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་བར་ན་ས་གནས་བོགསི་ཀཊ་ཟེར་ས་ལུ་གནམ་བྱཱར་ཏེ་ས་རུད་ཆདཔ་ཆད་ས་ར་སྡོད་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་19ལྷགཔ་ཅིག་ཡོད་མི་གི་འཕྲང་ལམ་སོ་སོ་ཅིག་བསལ་དོ་ཡོདཔ་ལས་དེ་གིས་ས་གནས་ནང་ལས་རྒྱུན་འགྲུལ་འཐབ་མི་ཚུ་ཉེན་སྲུང་དང་ལྡནམ་སྦེ་འགྲོ་འགྲུལ་འབད་ཚུགས་ནི་ཨིན་མས། ཀི་ལོ་མི་ཊར་9ལྷགཔ་ཅིག་འབད་མི་ལས་འགུལ་གོ་རིམ་དང་པ་འདི་དུས་ཅི་སྤྱི་ཟླ་4པ་ནང་ལས་སེལ་ནི་འགོ་བཙུགས་ཡོདཔ་ད་ལས་འགུལ་འདི་ནང་ཟམ་ལྔ་རྐྱབ་དགོཔ་ཨིན་མས། ཏེ་ད་རེས་མཆོད་རྟེན་དང་ཚ་ཆུ་གི་ས་གོའི་བར་ན་ལམ་ཀི་ལོ་མི་ཊར་2དེ་ཅིག་གི་ས་བཅད་ནི་གི་གོ་རིམ་དང་པ་འདི་མཇུག་བསྡུ་སྟེ་ཡོདཔ་ད་ལས་འགུལ་འདི་སྤྱི་ལོ་2028ལུ་མཇུག་བསྡུ་ཚུགས་པའི་རེ་བ་འདུག། ཧ་ལམ་ར་འདུག་ས། ཏེ་ཕཱསཊ་ཀ་ཊིང་འབད་དགོཔ་འདུག། ཏེ་ལ་ལུ་ཅིག་འདི་ས་གོ་ང་བཅས་ཀྱིས་ཨེ་ལའིན་མེནཊ་ནང་བདའ་མ་ཟུན་པར་སོ་སོ་པི་ལེསི་ནང་ལས་ཡང་ཏེ་ང་བཅས་ཀྱིས་ཕཱསཊ་ཀ་ཊིང་འབད་དགོཔ་འདུག། ཏེ་ད་རུང་སམ་མར་ཊའིམ་ནང་འབད་བ་ཅིན་འདི་གནམ་མེད་ས་མེད་དཀའཝ་སྤྱད་མི་ཆུ་གིས་འབདཝ་ད། ཏེ་ཧེ་མའི་ལམ་རྙིངམ་འདི་ཁར་མི་ཚུ་ལོ་ལེགས་བྱས་ཏེ་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་འཕྲང་ལམ་སེལ་ནི་གི་ལཱ་འདི་མཇུག་བསྡུ་བའི་སྒང་ལས་དེ་གིས་མི་སེར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། मेरो त घर सुरेमा हो सर। ང་ར་འཇིགས་མེད་ཆོས་གླིང་རྒེད་འོག་ལས་ཨིན་རུང་ལམ་གྱི་གནས་སྟངས་ལུ་བརྟེན་དགེ་ལེགས་ཕུག་ལུ་སྡོད་དོ། ཨིན་རུང་འཕྲང་ལམ་འདི་བསལ་ཚར་བའི་སྒང་ལས་ལོག་སྟེ་ར་གཡུས་ཁར་ལོག་ནི་སྦེ་ཡོད། মানে প্ল্যান छ सर मेरो। तर चाहिँ बहुत राम्रो हुन्छ हामी। འཁོར་ལམ་གྱི་གནས་སྟངས་འདི་ང་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་དཀའ་ངལ་ཡོད། ཨིན་རུང་ལས་འགུལ་འདི་གིས་གཞལམ་སྒང་དང་ཀྲོང་གསར་ལུ་འགྱོ་མི་ཚུ་གིས་མ་དོ་བར་ས་གནས་ཀྱི་མི་ཚུ་ལུ་ཡང་ཕན་སྦོམ་སྦེ་ར་ཐོགས་ཚུགས། गाउँको मान्छेहरू देखेर गाउँको उताको सब। अब यो बाटोले चाहिँ हामीलाई यो बस कटिङले साह्रो दुःख दिँदैछ हो। अब གནམ་བྱཱར་འདི་དཀའ་ངལ་ཡོདཔ་ཕར་བཞག་དགུན་ཡང་རྡོ་འཚུབ་ཡོད་དེ་དཀའ་ངལ་སྦོམ་སྦེ་ར་ཡོད། སྣུམ་འཁོར་ལེ་ཤ་ཅིག་ར་མེདཔ་བཏང་ཡོདཔ་མ་ཚད་མི་ཚུ་ལུ་རྒུད་སྦོམ་སྦེ་ར་བཀལ་ཡི། ཏེ་ཆུའི་མཐའམ་བདའ་སྟེ་འཕྲང་ལམ་བསལ་མི་འདི་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། पारीको बाटोले चाहिँ हामीलाई राम्रै हुन्छ जस्तो आशा छ। འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལས་འགུལ་གོ་རིམ་དང་པའི་ལཱ་བརྒྱ་ཆ་4་ལྷགཔ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་གོ་རིམ་གཉིས་པ་འདི་རིན་བསྡུར་ལོག་འབད་བའི་ཤུལ་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་དང་སྣུམ་འཁོར་སྦོམ་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲི་ཚུ་རྐྱབ་དོ་ཡོདཔ་ཨིན་མས། ཏེ་དཀར་གཙང་མོང་སྒར་ལུ་ཟམ་གཉིས་རྐྱབ་ནི་གི་སྒོ་འབྱེད་རྟེན་འབྲེལ་བརྩིས་ཡོདཔ་ད་ཟམ་ཚུ་ཡང་ཏེ་མགྱོགས་པ་ར་རྐྱབ་ནི་ཨིན་མས། ཟམ་གསརཔ་གཉིས་དེ་ཡང་བུམ་ཐང་དང་བཀྲ་ཤིས་སྒང་གི་གཞུང་ལམ་དང་ད་རེས་རྣམ་གླིང་དང་དུར་ད་རི་ཡོད་མི་ཟམ་གཉིས་ཀྱི་ཚབ་སྦེ་རྐྱབ་ནི་ཨིནམ་ད་ཟམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མས། ཏེ་ད་རེས་རྣམ་གླིང་གི་ཟམ་དེ་གུ་ལས་སྣུམ་འཁོར་སྦོམ་ཚུ་འབག་མ་ཐལ་བར་སྣུམ་འཁོར་ཚུ་རོང་ཆུ་བརྒལ་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཟམ་དེ་གི་ཚབ་ལྕགས་ཀྱི་ཟམ་རྐྱབ་ནི་སྦེ་འདུག། དེ་བཟུམ་སྦེ་མོང་སྒར་དང་བཀྲ་ཤིས་སྒང་གི་བར་ན་དུར་ད་རི་ཟམ་དེ་གི་ཚབ་སྦེ་རྩི་ས་གི་ཟམ་རྐྱབ་ནི་ཨིན་མས། ཏེ་ཟམ་གཉིས་ཆ་ར་རྒྱལ་ཡོངས་གཞུང་ལམ་གྱི་གནས་ཚད་དང་བསྟུན་རྒྱ་སྦོམ་སྦེ་འོང་ནི་ཨིན་པའི་ཁར་ལྗིད་ཚད་ཡང་མང་སུ་སྦེ་འབག་ཚུགས་ནི་ཨིན་མས། པ་རའི་མ་རི་ནེ་ཤ་ནཱལ་ཧའི་ཝེ་ནང་ཐིམ་ཕུག་ལས་བརྩིས་ཏེ་ནཱ་བཀྲ་ཤིས་སྒང་ཚུན་ཚོད་འབད་བ་ཅིན་ང་བཅས་ཟམ་མང་ཤོས་ཅིག་ང་བཅས་ཀྱིས་ག་ར་པར་མ་ནེནཊ་སྦེ་རྐྱབ་ཚར་ཡི་ཟེར་ཞུ་ནི་ལགས། ད་ནཱ་བུམ་ཐང་ལས་འགོ་བཙུགས་ཏེ་ད་བཀྲ་ཤིས་སྒང་ཚུན་ཚོད་འབདཝ་ད་ང་བཅས་ཀྱིས་བེ་ལི་བྲིཇ་ཅིག་བཞི་དེ་ཅིག་ཡོད་པས་ལགས། ད་ཨ་ནི་འདི་ང་བཅས་ཀྱིས་ལོ་གཉིས་ཀྱི་ནང་འཁོད་ནང་ག་ར་ལོག་སྟེ་ཨ་ནི་ང་བཅས་རྩི་ས་གི་འབད་རུང་ལྕགས་ཀྱི་འབད་རུང་ད་པར་མ་ནེནཊ་བྲིཇ་གི་སྦེ་ག་ར་གསརཔ་སྦེ་རྐྱབ་ནི། དངུལ་ཀྲམ་ས་ཡ་870་གནས་པའི་མ་དངུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ཡོདཔ་ད་ཟམ་དེ་ཡང་ཏའི་ནི་པོན་བཟོ་སྐྲུན་ལས་སྡེ་གིས་རྐྱབ་ནི་ཨིན་མས། ད་རུང་ལས་འགུལ་འདི་གིས་རྒྱལ་ཁབ་ནང་གི་བཟོ་རིག་འགོ་དཔོན་དང་འཕྲུལ་རིགཔ་དེ་ལས་ཁག་འབགཔ་ཚུ་གྲལ་ཁར་གཏོགས་བཅུག་སྟེ་ཁོང་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། We are now conducting the technical cooperation project. ང་བཅས་ཀྱིས་རྫོང་ཁག་དང་རྒྱལ་ཡོངས་ཀྱི་གནས་ཚད་ཁར་ཁག་འབགཔ་དང་བཟོ་རིགཔ་ཚུ་གི་རིག་རྩལ་ཡར་དྲག་གཏང་ནི་གི་དོན་ལུ་འཕྲུལ་རིག་གི་མཉམ་འབྲེལ་འབད་དོ། དེ་ཡང་ང་བཅས་ཀྱིས་ས་གནས་ཀྱི་ཁག་འབགཔ་དང་བཟོ་རིགཔ་ཚུ་ལཱ་འབད་སའི་ས་གོ་ནང་འབོ་སྟེ་བཟོ་སྐྲུན་གྱི་ལཱ་ལྷབ་བཅུག་ནི་སྦེ་ཡོད། Bring the technicians, engineers to come here. ཏེ་ཟམ་གཉིསཔོ་འདི་སྤྱི་ལོ་2027སྤྱི་ཟླ་8པའི་ནང་རྐྱབ་ཚར་བའི་རེ་བ་ཡོདཔ་ད་ལཱ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གཞུང་གིས་གྲོང་གསེབ་གཡུས་སྒོ་ཚུ་ནང་ལས་ཕར་ལྕགས་སྐུད་དྲ་མིག་གི་ར་བ་དགོ་མི་འདི་གིས་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འབད་འདུག། ཏེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་ལས་སོ་ནམ་པ་ཚུ་གིས་སླབ་མི་ནང་ར་བ་འདི་གིས་སྦེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་གི་ཚ་གྱང་མེདཔ་ལས་སོ་ནམ་གྱི་ཐོན་ཤུགས་ཡར་སེང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་གི་རི་བྱང་ལུ་གཡུས་ཚན་ནང་འཕྲལ་ཁམས་ཅིག་ཁར་ལྕགས་ཀྱི་དྲ་མིག་གི་ར་བ་དགོ་མི་འདི་གིས་ཁྱིམ་གུང་པ་39དེ་ཅིག་ལུ་ཕན་ཐོགས་ཏེ་འདུག། ཏེ་སྒོམ་དར་རྒེད་འོག་ནང་ལས་སོ་ནམ་གྱི་ཐོན་ཤུགས་མཐོ་ཤོས་ཅིག་རི་བྱང་ལུ་གཡུས་ཚན་ནང་ལས་ཐོན་དོ་ཡོདཔ་ཨིན་མས། ར་བ་དགོ་ནིའི་དོན་ལས་ཅ་ཆས་ཚུ་གཞུང་གིས་གནང་ཡོདཔ་ད་ལཱ་འདི་སོ་ནམ་པ་ཚུ་གིས་འབད་ཡོདཔ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ར་བ་འདི་ལས་བརྟེན་ལོ་ཐོག་གུ་སེམས་ཅན་གྱིས་གནོདཔ་བཀལ་བའི་ཚ་གྱང་མེད་པར་སེམས་དགའ་སྟེ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་ནུབ་མོ་ཐོག་སྲུང་སྡོད་དགོ། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་དགོ་ཡོདཔ་ལས་ཐོག་སྲུང་སྡོད་མི་དགོ། དེ་འབདཝ་ལས་གནམ་མེད་ས་མེད་དགའ་ཚོར་ཡོད། ཨེ་ཏེན་རྩིག་པོ་གབ་ནི་དྲ་ལས་ཕི་ཁན་ཆོ། རི་ཕག་དང་ཤིང་རྒྱ་སྟག་གིས་ས་དོང་བརྐོ་སྟེ་ནང་ན་འཛུལ་མ་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོད། ཏེ་ར་བ་འདི་རྩི་ས་བླུགས་ཏེ་སྒྲིང་སྒྲིང་སྦེ་དགོ་ཡོདཔ་ལས་རི་དྭགས་སེམས་ཅན་གྱིས་མེདཔ་བཏང་མི་ཚུགས། རི་དྭགས་སེམས་ཅན་ཀ་ཤ་དང་། ང་བཅས་ཀྱིས་ཚོད་བསྲེ་ག་ཅི་བཟུམ་ཡང་བཙུགསཔ་ཨིན། དེ་འབདཝ་ད་ཀ་ཤ་དང་ཤིང་རྒྱ་སྟག་ཚུ་གིས་གནོདཔ་བཀལ་ར་སྡོད་ཅི། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་ལས་བརྟེན་དཀའ་ངལ་འདི་སེལ་ཏེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ལོ་ཐོག་གུ་རི་ཁའི་སེམས་ཅན་གྱིས་གནོདཔ་བཀལ་ཏེ་འབད་མ་ཚུགས་པར་ལཱ་འབད་ནི་ཡང་གི་ཐག་བཅུ་སུ་ཐལ་སྡོད་ཅི། ཨིན་རུང་ད་རེས་ར་བ་དེ་ལས་བརྟེན་ཕན་ཐོགས་པའི་རེ་བ་ཡོད། ར་བ་དགོ་ནི་གི་དོན་ལས་ལཱ་རྩ་འགེངས་ཏེ་ར་འབད་ཡི། ད་ལས་ཕར་སོ་ནམ་གྱི་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད། ཀི་ལོ་མི་ཊར་4འབད་མི་ལྕགས་ཀྱི་དྲ་མིག་གི་ར་བ་དགོ་ནི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་ལྔ་དང་འབུམ་གཉིས་རྒྱབ་སྐྱོར་འབད་ནུག། དེ་བཟུམ་སྦེ་པདྨ་དགའ་ཚལ་གཡུ་རོང་རྒེད་འོག་ནང་ཡང་ལྕགས་ཀྱི་དྲ་མིག་གི་ར་བ་ལས་བརྟེན་སོ་ནམ་པ་ཚུ་ལུ་ཕན་ཐོགས་ཏེ་འདུག། ཏེ་གདུང་སེང་མ་ཐུང་དཀར་དང་ཁོ་མི་ནང་གཡང་མཁར་སྤྱི་འོག་ནང་ཟད་འགྲོ་དངུལ་ཀྲམ་ས་ཡ་གསུམ་དང་འབུམ་དྲུག་དེ་ཅིག་བཏང་སྟེ་དགོ་མི་ར་བ་དེ་གིས་སོ་ནམ་པ་ཚུ་ལུ་ཐོ་སྲུང་སྡོད་མ་དགོ་པར་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། མང་པོ་ར་ས་སྟོང་ལྷག་ཤོ། ཧེ་མ་འབད་བ་ཅིན་ང་བཅས་ཚུ་གིས་ཞིང་སྤང་བཞག་དགོཔ་ཐོན་ཡི། ཨིན་རུང་ད་རེས་ར་བ་དགོ་མི་དེ་གིས་ཐོ་སྲུང་ཚུགས་པའི་རེ་བ་བསྐྱེད་དེ་སོ་ནམ་པ་ལེ་ཤ་ཅིག་གིས་ར་ལོག་ལཱ་འབད་ནི་འགོ་བཙུགས་ནུག། ད་ལས་ཕར་སོ་ནམ་པ་ག་ར་གིས་ཞིང་སྤང་ལུས་མི་ཚུ་ལོག་ས་ཅིག་འབད་བའི་རེ་བ་ཡོད། རི་ཁའི་སེམས་ཅན་གྱིས་གནོདཔ་ལོག་ཅི་ར་བཀལ་མི་ལུ་བརྟེན་སོ་ནམ་པ་ལེ་ཤ་ཅིག་གིས་ར་ལཱ་འབད་ནི་བཀོ་བཞག་ཡི། དེ་སྒང་ལོ་རེ་ནང་ར་བ་ཚར་གསུམ་བཞི་དེ་ཅིག་དགོ་དགོ། དེ་འབདཝ་ལས་འོང་འབབ་ཐོབ་མི་ཚུ་ག་ར་ལས་མེད་ཀྱི་གླ་ནང་འགྱོ་ཡི། འོང་འབབ་ཐམས་ཅད་ནི་ལས་པ་ག་དེ་ནི། ཏེ་གདུང་སེང་མ་ལུ་ཁྱིམ་གུང་པ་115དེ་ཅིག་གི་དོན་ལུ་ས་ཞིང་ཨེ་ཀར་70ལྷགཔ་ཅིག་ཆགས་པའི་ར་བ་དགོ་ཡོདཔ་ད་ཁོ་མི་ནང་ལུ་ཁྱིམ་གུང་པ་13དེ་ཅིག་གི་དོན་ལུ་ས་ཞིང་ཨེ་ཀར་10ལྷགཔ་ཅིག་ཆགས་པའི་ར་བ་དགོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་དང་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་དུང་ལ་སྒང་རྒེད་འོག་ནོར་བྱང་ས་གི་མི་སེར་ཚུ་གི་དོན་ལུ་འོང་འབབ་གཙོ་བོ་ཅིག་ཨ་ལན་ཅི་འདི་ཨིན་མས། ཏེ་དེ་ཡང་ཧེ་མའི་གི་ལོ་10དེ་ཅིག་གི་རིང་གཡུས་ཁ་གི་མི་ཚུ་གིས་ཨ་ལན་ཅི་ལུ་བརྟེན་ཏེ་སྦེ་འོང་འབབ་འོ་ཏོག་ཏོ་སྦེ་བཟོ་ཚུགས་ཏེ་ཡོདཔ་མ་ཚད་མི་ཚུ་གིས་སླབ་མི་ནང་ཚོང་ལམ་དང་གོང་ཚད་ལེགས་ཤོམ་སྦེ་ཐོབ་ཚུགས་པས་ཟེར་བཤད་ཅི། ཨིན་རུང་ད་རེས་ནངས་པ་ཨ་ལན་ཅི་ལ་ལུ་ཅིག་ཤི་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་སྦེ་འདུག། སྤྱི་འོག་འདི་ནང་གི་ཁྱིམ་གུང་པ་60དེ་ཅིག་གིས་ཨ་ལན་ཅི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་སྤུས་ཚད་ལེགས་ཤོམ་ཡོད་པའི་བར་ལང་ཟེར་མི་ཨ་ལན་ཅི་འདི་བཙུགས་དོ་ཡོདཔ་ད་ན་ཧིང་སྤྱི་འོག་འདི་ནང་ལས་ཨ་ལན་ཅི་མེ་ཊིག་ཊོན་18དེ་ཅིག་ཐོན་ཡོདཔ་ཨིན་མས། དེ་མ་ཚད་ཨ་ལན་ཅི་ཚོང་འབྲེལ་པ་ཚུ་གིས་ཀེ་ཇི་རེ་ལུ་དངུལ་ཀྲམ་1500རེ་དང་ཨ་ལན་ཅི་སྐམ་འདི་ཚུ་ལུ་དངུལ་ཀྲམ་1600དེ་རེ་བྱིན་དོ་ཡོདཔ་ཨིན་མས། नानीहरूलाई खर्च गर्नु अनि ལཱ་འདི་ལས་བརྟེན་ཐོབ་པའི་འོང་འབབ་འདི་གིས་ཨ་ལུའི་སློབ་གྲྭ་གི་ཟད་འགྲོ་དང་ཁྱིམ་ནང་གི་བཟའ་འཐུང་གི་དོན་ལུ་ལང་ཚུགས་པས། ཏེ་ཐོག་འདི་ཚུ་ལུ་འབུཔ་ལ་སོགས་པ་ཚུ་གིས་གནོདཔ་མ་བཀལ་བ་ཅིན་འོང་འབབ་འདི་ལེགས་ཤོམ་སྦེ་ར་བཟོ་ཚུགས་ནི་མས། बिमार आएन भने त यसले नै खानु पुग्छ अरू। འོང་འབབ་འདི་གནམ་མེད་ས་མེད་ཨིན་ཀམ་འདི་འབད་ས་མེད་ཟེར། ཏེ་མི་ག་ར་གིས་སྔོན་མ་འདི་ཨ་ནི་ཨ་ལན་ཅི་མེདཔ་ད་འདི་གེ་ཛ་ཙམ་ཅིག་བཙུགས་མས། པེ་ཌི་འདི་ནཱ་འདི་གནམ་མེད་ས་མེད་ཧའི་ཨལ་ཊི་ཊུཌ་འབད་ནི་འདི་གིས་ཨ་ཙི་མི་བཏུབ་པས་ཟེར་ནི་ལགས། ཨིན་རུང་ཨ་ལན་ཅི་གི་ཤིང་འདི་ཚུ་སྐམ་དོ་ཡོད་མི་ལུ་བརྟེན་ཚ་གྱང་ལང་དགོ་པའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། अलैँची मरेपछि त ག་དེམ་ཅིག་སྦེ་ཨ་ལན་ཅི་གི་ཤིང་འདི་ཚུ་སྐམ་སོང་པ་ཅིན་ང་བཅས་ཚུ་ཚོད་བསྲེ་དང་སྒོ་ནོར་ཐོན་སྐྱེད་འདི་ཚུ་ལུ་གཙོ་བོ་བཏོན་དགོ་ནི་མས། དེ་འབདཝ་ལས་རི་དྭགས་སེམས་ཅན་ཚུ་གིས་ཐོག་འདི་ཚུ་ལུ་གནོདཔ་བཀལ་དོ་ཡོདཔ་ལས་ལཱ་ཁག་ཅིག་འོང་ནི་མས། कति अब धान खेती। Income source चाहिँ केही नहुने रहेछ यो मरेर। ཨ་ལན་ཅི་གི་ཤིང་འདི་ཚུ་སྐམ་སོང་པ་ཅིན་འོང་འབབ་ཀྱི་གཞི་སོ་སོ་ག་ནི་ཡང་མེད། དེ་མ་ཚད་དང་པ་འདི་ཚུ་ག་ར་སེབ་སེབ་སྦེ་འགྱོ་ཡོདཔ་ལས་ང་བཅས་གནམ་མེད་ས་མེད་ཚ་གྱང་ལང་དོ། के भन्ने हामीलाई डर लाग्दैछ। ཨིན་རུང་ཐོན་སྐྱེད་འདི་ཚུ་གི་འོང་འབབ་ལས་བརྟེན་མི་སེར་འདི་ཚུ་གི་འཚོ་བའི་གནས་སྟངས་འདི་ལེགས་ཤོམ་སྦེ་ར་སྐྱོང་དོ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱི་གཅིག་བསྡོམས་གྲངས་རྩིས་2025དང་འཁྲིལཝ་ད་རྩི་རང་རྫོང་ཁག་འདི་ཨ་ལན་ཅི་གི་ཐོན་ཤུགས་མཐོ་ཤོས་བཏོན་མི་ཅིག་སྦེ་ཐོན་ནུག། ཏེ་ན་ཧིང་གི་ལོ་འདི་ནང་རྫོང་ཁག་འདི་ནང་ལས་ཨ་ལན་ཅི་མེ་ཊིག་ཊོན་120དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བྷ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་ད་རིས་འབྲུག་པའི་གི་མཛོ་ཁལ་པདྨ་རྣམ་གྲོལ་གྱིས་ཀོ་ཊར་ཕའི་ནཱལ་གྱི་མཛོ་ཁལ་ནང་ལུ་ནོརཐ་ཀོ་རི་ཡ་གི་ལུས་རྩལཔ་ལས་ཕམ་སོ་ནུག། ཁ་ཙ་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་50འི་དབྱེ་ཁག་ནང་ལུ་ཨི་རག་གི་ལུས་རྩལཔ་ལས་རྒྱལ་ཏེ་སྦེ་ཀོ་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ཨིན་མས། ཨིན་རུང་ད་རིས་འབྲུག་པའི་གི་མཛོ་ཁལ་རྐྱབ་མི་གཉིས་ཆ་ར་གིས་འགྲན་བསྡུར་འདི་གི་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་རྒྱལ་ཁབ་23ནང་ལས་ལུས་རྩལཔ་ཚུ་གིས་རྩེད་རིགས་ཁག་མ་འདྲཝ་ཚུ་ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལཱ་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལཱ་གཡོག་གི་ས་སྟོང་20གི་དོན་ལུ་ཞུ་ཡིག་བཙུགས་མི་750མ་ལངམ་ཅིག་ཐོན་ནུག། ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ར་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་གི་དོན་ལུ་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། བྷ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་གི་མཛོ་ཁལ་རྐྱབ་མི་ཚུ་གིས་ཤུལ་མའི་གི་སྐོར་ཐེངས་གོ་སྐབས་ཐོབ་མ་ཚུགས་པས། གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞིས་རྩེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་ཅིག་རྐྱབ་ནི་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁ་ལུ་སྐྱེལ་ནི་དང་དུར་བརྡབ་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10དམ་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རེ་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་བཅའ་ཤོག་དྲག་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60113གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434 དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་འོག་གི་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་འགྱུར་མེད་རྒེད་འོག་གི་རྒཔོ་ཏེ་རིན་ཆེན་ནོར་བུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། འདི་ནང་ལུ་ད་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེར་རུང་ང་བཅས་ར་གསོ་བ་དང་ཤེས་རིག་ལམ་དེ་ལས་འཐུང་ཆུ་འདི་ཚུ་ཨིན་མས་ལགས། ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་འགྱུར་མེད་རྒེད་འོག་གི་གནས་སྟངས་ཅིག་ཞུ་དོ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ཏེ་གཞི་རྟེན་མཁོ་ཆས་ཀྱི་རིགས་རྣམས་ཀྱི་ཏེ་རུང་གཙོ་རིམ་ཚུ་བཟུང་སྟེ་གིས་སྦེ་མ་གཞི་ཧ་ལམ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་མ་གཞི་སྤྱིར་བཏང་ཆུའི་དཀའ་ངལ་ཡོད་དོ་བཟུམ་སྦེ་ར་ད་ལྟོ་སྐབས་སུ་བབ་པ་ཡང་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་པའི་གི་ནང་ལས་ཏེ་དཀའ་ངལ་ཆེ་ཤོས་ཅིག་སྦེ་ང་བཅས་ར་སྤྱི་འོག་བཞི་ནང་ལུ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མུག་ཏང་མཁར་སྤྱི་འོག་གི་ཏེ་རིང་ཕུ་གཡུས་ཚན་དང་ཏེ་རྩེ་ལམ་སྤྱི་འོག་གི་དུང་དཀར་གཡུས་ཚན། དེ་ལས་བི་ལམ་སྤྱི་འོག་གི་མེན་ཆ་བུ་གཡུས་ཚན། ཏེ་སང་ཀ་མ་སྤྱི་འོག་གི་ངམ་ཕུ་གཡུས་ཚན་ནང་ལུ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ཏེ་གནམ་ལོ་2022ཁམས་ཅིག་ཁར་ལུ་ཏེ་ང་བཅས་ར་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཆུའི་ལས་འགུལ་ཟེར་ལས་འགུལ་འདི་ནང་ལུ་ཏེ་མ་རྩ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་ནཱ་མེན་ཆ་བུ་གཡུས་ཚན་དང་ཏེ་དུང་དཀར་གཡུས་ཚན་གྱི་མི་སེར་ཚུ་ལུ་འདི་ཧ་ལམ་ཆུའི་དཀའ་ངལ་འདི་སེལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། གཞན་སྤྱི་འོག་གཉིས་ད་ལྟོ་ཏེ་མུག་ཏང་མཁར་གྱི་གཡུས་ཚན་ཡར་མུག་ཏང་མཁར་རིང་ཕུ་དང་ཏེ་སང་ཀ་མ་སྤྱི་འོག་གི་གཡུས་ཚན་དང་ངམ་ཕུ་གི་གཡུས་ཚན་གྱི་མི་སེར་ཚུ་ལུ་འདི་ད་ལྟོ་གཞི་རྟེན་མཁོ་ཆས་ཀྱི་ཐད་ཁར་ཡོདཔ་ད་ཆུའི་དཀའ་ངལ་འདི་རྩ་དང་སྤུ་ལས་ར་སེལ་མ་ཚུགས་པར་ཡོད་ཟེར་ཞུ་ནི་ཨིན། གཞན་གཞི་རྟེན་མཁོ་ཆས་ཀྱི་ཞུ་དོ་འདྲཝ་ཅིག་འབད་བ་ཅིན་ག་རི་ལམ་དང་སྨན་ཁང་གི་གནས་སྟངས་ཐད་ཁར་ཡོདཔ་ད་འདི་ཧ་ལམ་ཅིག་འདི་བཏུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་ག་རི་ལམ་གྱི་ཐད་ཁར་འབད་དོ་འདྲཝ་ཅིག་འབད་བ་ཅིན་སའི་ཆགས་ཚད་ཀྱི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་བཏུབ་མ་བཏུབ་ལམ་རྒྱ་ཚད་ཆུང་ཀུ་ཨ་ནི་ཚུ་ཨ་ཙི་རེ་བཅོ་ཁ་རྐྱབ་དགོཔ་འདི་ཡོད་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་རྒེད་འོག་གི་མ་དངུལ་ཁ་ཐུག་ལས་འདི་ཏེ་རྒྱབ་སྐྱོར་ཕུལ་དང་ཕུལ་བཞིན་པ་ར་ཡོད་ཟེར་ཞུ་ནི་ལགས། གཅིག་ང་བཅས་ར་ནཱ་སྤྱིར་བཏང་རྒེད་འོག་གི་ལྷ་ཁང་གི་ཐད་ཁར་ཡོདཔ་ད་ལུ་གཞི་རྟེན་མཁོ་ཆས་མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་དང་གཙོ་རིམ་ཚུ་བཟུང་སྟེ་གིས་བཟུང་པ་གིས་མ་ཚད་ང་བཅས་ར་ང་འབད་དེ་འབད་ས་ཅིག་རུང་ར་ཡིག་ཚང་ནང་འོང་སྟེ་གིས་སྦེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གཞི་རྟེན་མཁོ་ཆས་ཚུ་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ད་ཁག་ཆེཝ་ཅིག་ང་བཅས་ལྷ་ཁང་གི་ཐད་ཁར་ཡོདཔ་ད་འདི་ཏེ་ལོ་ལྟར་ང་བཅས་ཁག་ཆེ་བའི་ལས་རིམ་སྒྲུབ་དགོཔ་ཁག་གསུམ་དེ་ཅིག་ཡོད་པ་ལགས། གཅིག་ལོ་ལྟར་བཀའ་འགྱུར། གཅིག་སྒྲུབ་ཆེན། ཏེ་གསུམ་པ་འབདཝ་ད་ལུ་ལོ་ལྟར་ཚེས་10ཟེར་སྒྲུབ་ས་ང་བཅས་ར་ནཱ་མི་སྡེ་གི་ལྷ་ཁང་ནང་ཨིན་པ་ལགས། ཨ་ནི་འབད་ནི་དེ་གིས་འདི་ནང་ལུ་ཁག་ཆེཝ་ཅིག་ཏེ་རུང་ལོ་ལྟར་ཚེས་10འབདཝ་ད་ལུ་ཁག་ཆེ་བས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ཅིག་ང་བཅས་ར་གཞི་རྟེན་མཁོ་ཆས་ཀྱི་ཐད་ཁར་ཡོདཔ་ད་ལུ་འདི་ནང་མི་སེར་ཚུ་ང་བཅས་ལོ་ལྟར་ཚེས་10མཇལ་བར་འོངམ་ད་ལུ་མཇལ་ནི་གི་ས་གོ་དང་ཏེ་རུང་རྒནམ་ཚུ་འོངམ་ད་ལུ་ང་བཅས་ར་འདི་ནང་ལུ་བརྟན་བཏུབ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། འདི་བརྟན་བཏུབ་ཅིག་བཟོ་ཐབས་ཀྱི་དོན་ལས་ཏེ་གཞི་རྟེན་མཁོ་ཆས་ཚུ་སྒྲུབ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཅིག་ང་བཅས་ཀྱིས་དེ་སྦེ་བལྟ་འབདཝ་ད་ལུ་ད་ང་བཅས་ར་འཐུང་ཆུ་མེད་པའི་གི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ཆུང་ཀུ་སྒང་ལས་ར་ཏེ་ནཱ་ཆུ་མེད་པའི་གི་ལོ་རྒྱུས་འདི་ཚུ་འདི་ཏེ་མང་ཤོས་ཅིག་གིས་ར་དེ་སྦེ་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་མ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་འདི་ནང་ལུ་འཐུང་ཆུ་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་འདུག་ག། ད་རིས་འབད་བའི་སྒང་ལས་ད་གནས་སྟངས་ཅིག་གཞུང་གི་ཁ་ཐུག་ལས་འབད་རུང་ཡང་རྒེད་འོག་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ད་རིས་མི་སེར་འདི་ཚུ་ལུ་ཆུ་ཅིག་ཐོབ་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་སྡེ་པའི་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གིས་སྦེ་ཏེ་རོགས་ རྒྱལ་ཡོངས་ཆུའི་ལས་འགུལ་ཟེར་མི་འདི་ནང་ལུ་ལས་འགུལ་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་ས་ལས་ཏེ་བཞི་གི་མི་སེར་ལུ་དཀའ་སྡུག་ཡོདཔ་གཟིགས་ཞིནམ་ལས་སྦེ་འདི་ནང་ལུ་མ་དངུལ་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འབུམ་200་གི་རྩིས་ཏེ་མ་དངུལ་རྒྱབ་སྐྱོར་དེ་སྦེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་འབུམ་200་མ་དངུལ་རྒྱབ་སྐྱོར་གནང་བའི་གི་ཤུལ་ལུ་ཏེ་ང་བཅས་ར་ཏེ་འབུམ་200་གི་ཏེ་ག་ར་ཏེ་འབུམ་50་50་སྤྱི་འོག་རེ་རེ་ནང་འབུམ་50་50་གི་རྩིས་མས་པ་ལགས་མ་པ། ཏེ་ག་ར་ཨ་ནི་སྦེ་ཁ་གཏོགས་ཏེ་གིས་བཏང་ད་པ་ཅིན་ཏེ་ཅིག་ནང་ཡང་ཕན་ཐོགས་ཚུགས་པར་ལཱ་ཁག་བཏང་ནི་མས་ཟེར་མནོ་སྟེ་གིས་སྦེ་ཏེ་ཅིག་རོགས་མ་དངུལ་འདི་བཀབ་ཞིནམ་ལས་སྦེ་ཏེ་ང་བཅས་ར་ནཱ་བི་ལམ་སྤྱི་འོག་གི་ཏེ་མེན་ཆ་ཕུག་གཡུས་ཚན་གྱི་ཏེ་མི་སེར་ཚུ་ལུ་ཏེ་ཆུ་པམཔ་ལག་ལེན་འཐབ་སྟེ་གིས་སྦེ་ཆུ་འཐེན་ཏེ་གིས་སྦེ་དེ་སྦེ་ཞལ་འཆམ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ཡོདཔ་ད་ལུ་དུང་དཀར་གཡུས་ཚན་གྱི་མི་སེར་ཚུ་གི་དོན་ལས་ཏེ་ཆབ་ཀྱི་ཆུ་བཟོ་སྟེ་གིས་སྦེ་ཏེ་འཐུང་ནི་གི་ཏེ་སིན་ཊེགསི་ཨ་ནི་འདྲཝ་ཉོ་སྟེ་གིས་སྦེ་འཐུང་ནི་གི་འདི་ནང་ལུ་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། དེ་ཡང་ཏེ་ཆ་འཇོག་གྲུབ་བཞིན་དུ་ཏེ་ལཱ་ཚུ་ག་ར་འབད་དེ་གིས་སྦེ་ད་ལྟོ་ཏེ་ཆུ་འདི་འཐུང་དང་འཐུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེའི་ཐད་ཁར་ཏེ་རྒྱབ་སྐྱོར་མ་ཐོབ་མི་ར་ཏེ་རྒྱབ་སྐྱོར་འབད་དགོཔ་ངེས་ཏིག་ཡོད་མི་འདི་ར་མ་གཞི་རྒྱབ་སྐྱོར་འབད་དགོཔ་འདི་སྤྱི་འོག་བཞི་ཆ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཆུའི་པམཔ་འཐེན་ཏེ་གིས་འབད་ས་ཅིག་རུང་ཆབ་ཀྱི་ཆུ་བཟོ་སྟེ་འཐུང་སྟེ་འབད་ས་ཅིག་རུང་དཀའ་ངལ་འདི་ཧེ་མ་བཟུམ་ཅིག་ར་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དཀའ་ངལ་འདི་གཞན་ཆུ་ཏེ་ལག་ལེན་འཐབ་སྟེ་གིས་སྦེ་ཆུ་པམཔ་ཚུ་ལག་ལེན་མ་འཐབ་པར་ཐོན་པའི་འཐུང་དོ་བཟུམ་སྦེ་འདི་ཏེ་མི་འོང་པས་ཟེར་ཞུ་ནི་ལགས། དཀའ་ངལ་ཨ་ཙི་རེ་འདི་ཐོན་ཏེ་ར་སྡོད་མས། ཏེ་ད་ལྟོ་དཀའ་ངལ་ཆེ་ཤོས་སྦེ་ཐོན་ཏེ་ཡོད་མི་འདི་ར་ཏེ་ང་བཅས་ཏེ་སྤྱི་འོག་གཉིས་ཀྱི་མི་སེར་ཨིན་ཟེར་ཞུ་ནི་ལགས། འོང་ལགས། ད་ཨ་ནི་རྒེད་འོག་ནང་ལས་ཕར་བཟུམ་ཅིག་འབད་ད་སྤྱི་འོག་ནང་ལས་བཟུམ་ཅིག་འབད་བ་ཅིན་སྨོ་ལགས། ད་ལྟོ་ནཱ་གིས་གསུངས་མི་སྦེ་སྤྱི་འོག་གཉིས་དེ་ཅིག་ཁར་འདི་ང་བཅས་ཀྱིས་ད་ཆུ་འཐེན་འཕྲུལ་འཁོར་ཟེར་ད་པམཔ་འདི་ཚུ་བཙུགས་མ་ཚུགས་པར་འདུག། ཨ་ནི་འབདཝ་ད་ཁོང་གི་ནང་ལུ་འབད་བ་ཅིན་ད་ཆུ་ག་དེ་སྦེ་ལག་ལེན་འཐབ་ག་དེ་སྦེ་ཐོབ་དོ་ལགས་ཆུ་འདི་ཚུ་ལགས། ད་ལྟོ་འདི་གཉིས་ཀྱི་ཐད་ཁར་ལྷོདཔ་ད་ཏེ་རྒྱབ་སྐྱོར་འདི་རྒྱལ་ཡོངས་ཆུའི་ལས་འགུལ་གྱིས་ར་འབད་ནི་གི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་ཏེ་རྒྱབ་སྐྱོར་འདི་འབད་ནི་སྦེ་ཏེ་མ་དངུལ་འདི་བཟོ་སོང་། ཏེ་ང་ལོག་ཅི་ར་འདི་ནང་ལུ་རྒྱབ་སྐྱོར་ཅིག་འཚོལ་བར་འགྱོ་ཡི་ལགས། ཨིནམ་ད་ལུ་འདི་བ་ཇེཊ་འདི་མེད། འདི་ང་བཅས་ཀྱིས་རྒྱབ་སྐྱོར་འབད་མི་ཚུགས་པས་ཟེར་རོ། ད་ལྟོ་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལས་ཁུངས་ཨིནམ་བཟུམ་ཅིག་ཨིན་ལགས། འདི་ནང་ལུ་Ministry of Infrastructure and Transport ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུཝ་མས་པ་ལགས། ཨ་ནཱ་ལུ་ང་ཨ་ནི་གི་ཡིག་ཚང་ནང་བཅར་སྦེ་འབདཝ་ད་ལུ་ཏེ་རོགས་དཀའ་སྡུག་ཡོདཔ་འདི་མཁྱེན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་དངུལ་ང་བཅས་ར་རྒྱལ་ཡོངས་ཆུའི་ལས་འགུལ་འདི་ནང་ལས་ཏེ་མ་དངུལ་ཐོབ་ཐབས་མིན་འདུག་ཟེར། ཏེ་རོགས་རྒྱབ་སྐྱོར་འདི་ཏེ་Green Climate ཨ་ནཱ་ལུ་རྒྱབ་སྐྱོར་ཅིག་འཚོལ་དོ་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། མདོ་ཆེན་གྱི་ཧོངས་ལས་སྦེ། ཏེ་ཁོ་ཁ་ཐུག་ལས་དེ་གསུངམ་བཞིན་དུ་ཏེ་མ་དངུལ་རྒྱབ་སྐྱོར་ཡང་འཚོལ་སྦེ་ཏེ་ད་ལྟོ་མ་དངུལ་འདི་མ་ཐོབ་ལགས། ཨིནམ་ད་ལུ་ཏེ་རྒྱབ་སྐྱོར་ཨ་ནི་གི་ལས་འགུལ་འདི་ནང་ལུ་རོགས་འབྲེལ་བ་ཅིག་འཐབ་སྦེ་ཏེ་རོགས་མི་ཚུ་ནཱ་སར་ཝེ་ཚུ་འབད་བ་ག་ར་འོང་ཡི་ལགས། ད་འོང་སྦེ་རྒེད་འོག་སྤྱི་འོག་གཉིས་ཆ་ར་ནང་སར་ཝེ་ཚུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཅིག་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ནི་ཨིན་མས་ག་མི་ཐོབ་ནི་ཨིན་མས་ག་གནས་ཚུལ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། སྤྱིར་བཏང་ད་ཅི་གོང་ལས་ཞུ་ནི་ལུས་སོང་མས། ཏེ་ང་བཅས་ར་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་ཡི་ག་ཟེར་ཨ་ནི་ཅིག་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ནཱ་འགྱུར་མེད་ཀྱི་མི་སེར་ཚུ་ལུ་གནམ་ལོ་2006-7 ཁམས་ཅིག་ཁ་ལས་ར་རྒེད་འོག་གི་ཧོངས་ལས་སྦེ་ཏེ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཡི་ཟེར་བ་ཅིན་གནམ་ལོ་2005-6 དེ་ཅིག་ཁ་ལུ་ལྔ་དྲུག་བདུན་དེ་ཅིག་ཁར་འོང་ནི་མས་ལགས། ཨ་ནི་ཅིག་ལུ་མི་སེར་ཚུ་ལུ་ཏེ་ཆུ་ལི་ཊར་སྟོང་ཕྲག་གསུམ་དང་བཞི་གི་བར་ན་འབད་མི་གི་ཏེ་ཌམ་ཅིག་ཉོ་སྦེ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲ་སྦེ་ང་བཅས་གནམ་ལོ་2022-3 ཁམས་ཅིག་ཁར་མས་ལགས། ང་ར་ནཱ་ཡིག་ཚང་ནང་འོང་འབདཝ་ད་ལུ་དེ་ཡང་མི་སེར་ཚུ་ལུ་ཏེ་ང་བཅས་ར་ཆུ་འཐེན་ས་མིན་འདུག་ཟེར་མནོ་སྟེ་གིས་སྦེ་ཆབ་ཀྱི་ཆུ་བཟོ་སྟེ་གིས་སྦེ་འཐུང་ནི་གི་དོན་ལས་ང་བཅས་ར་སྟོང་ཕྲག་གསུམ་འབད་མི་ཏེ་སིན་ཊེགསི་རེ་རེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ཆུ་འཐེན་འཕྲུལ་འཁོར་འདི་ད་པམཔ་འདི་སྨོ་ལགས། འཕྲུལ་ཆས་འདི་ལག་ལེན་འཐབ་འབདཝ་ད་ལུ་དེ་ནང་ལུ་ད་ང་བཅས་ར་གི་གློག་རིག་གི་ད་ཁྲལ་འདི་ཚུ་ཏེ་མངམ་སྦེ་འཐོན་པའི་གི་ད་ལོ་རྒྱུས་ཚུ་ཡང་གོ་ཡི་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འཐོན་པས་ལགས། འདི་ཡང་ཅིན་ད་ད་རིས་རྒེད་འོག་གི་ཁ་ཐུག་ལས་སྦེ་གནངམ་ཨིན་ན་ཡང་ཁོ་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཁྲལ་འདི་ཁོ་ར་གིས་ར་སྤྲོདཔ་ཨིན་ན་འདི་ཚུ་ག་དེ་སྦེ་ཅིག་མཛད་དོ་ལགས། དེའི་ཐད་ཁར་ལྷོདཔ་ད་ལུ་མ་གཞི་ང་མི་སེར་ཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ཨིན་ཟེར་ཞུ་ནི་ལགས། མི་སེར་ཅིག་ཁར་ཐད་ཀར་འབྲེལ་བ་འཐབ་མ་ཚུགས་ཏེ་སྦེ་ར་འདི་ཚོགས་པ་ཅིག་ཁར་འབྲེལ་བ་འཐབ་སྟེ་ར་ཨིན་ཟེར་ཞུ་ནི་ལགས། དེ་ནང་ལུ་ད་ལྟོ་མི་སེར་ཚུ་གིས་སྤྱིར་བཏང་ཏེ་ཚོགས་པ་གིས་གསུང་མི་གནས་སྟངས་ཅིག་ཞུ་ད་འདྲཝ་ཅིག་འབད་བ་ཅིན་ཟླ་ངོ་རེ་ནང་ལུ་ཏེ་པམཔ་འདི་རོགས་མི་སེར་ཚུ་གི་ཧོངས་ལས་སྦེ་པམཔ་ཚར་གསུམ་གསུམ་དེ་རེ་བཏང་བཞི་བཞི་དེ་རེ་བཏང་དོ་ཟེར། དེ་ནང་ལུ་ཏེ་ཟླ་ངོ་རེ་རེ་ནང་ལུ་ཡོངས་བསྡོམས་ཀྱི་བིལ་འདི་ག་དེ་སྦེ་ཐོནམ་སྨོ་ཟེར་ད་འདྲཝ་ཅིག་འབད་བ་ཅིན་སྟོང་ཕྲག་བདུན་དྲུག་དང་བདུན་གྱི་བར་ན་ཐོནམ་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་རོགས་ལོངས་སྤྱོད་མི་འདི་ཐད་ཀར་མ་གཞི་གུང་པ་33གྱི་དོན་ལས་ཨིན་ལགས། ཨིན་ནི་འདི་ཨིནམ་ད་ལུ་ད་ལྟོ་སྐབས་སུ་བབ་པ་རོགས་ལག་ལེན་འཐབ་མི་ངེས་ཏིག་ལག་ལེན་འཐབ་མི་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་རོགས་ད་ལྟོ་23ཡོད་ཟེར། དེ་ནང་ལུ་བགོ་བཤའ་རྐྱབ་ད་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་རེ་རེ་ནང་ལུ་གུང་རེ་རེ་ནང་ལས་ ཏེ་150་དང་200་འདི་ར་གི་སྦུག་ན་ཕོག་མས་ཟེར། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་150་དང་200་གི་སྦུག་ན་འབད་ད་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་བཏབ་མ་ཚུགས་པའི་གནས་སྟངས་ཅིག་མིན་འདུག་པ་ལགས། ཏེ་མི་སེར་གུང་རེ་རེ་ནང་ལས་ཧ་ལམ་1000་རེ་ལས་བཏབ་དགོཔ་རེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་ལྟོ་གནས་སྟངས་ཅིག་ག་དེ་སྦེ་ཐོན་མས་ག་ད་ཏེ་མི་སེར་ཚུ་གིས་བཏབ་ཚུགས་མས་ག་མི་ཚུགས་པའི་གནས་སྟངས་ཅིག་ད་ཟེར། གལ་སྲིད་ག་དེམ་ཅིག་གནམ་མེད་ས་མེད་པམ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་མི་ཊར་གྱི་བིལ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་བདག་སྐྱོང་ལུ་འབག་ཤོག་ཟེར། ང་བཅས་ཀྱིས་རྒེད་འོག་གི་ཁ་ཐུག་ལས་བདེ་སྒྲིག་སྒྲིག་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ཞུ་ས་ས་གོ་ཅིག་ཡོད། འདི་ནང་ལུ་ཞུ་སྟེ་གིས་སྦེ་ང་བཅས་མི་སེར་ཚུ་ལུ་སྐྱིད་སྡུག་ཅིག་སེལ་བྱིན་གེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ད་ང་བཅས་ར་ད་རིས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་ཅི་ཟེར་ཏེ་འདུག་ཟེར་བ་ཅིན་ཏེ་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་19་ཙམ་ཅིག་ཏེ་འདི་ནང་ལུ་སྤྱོད་དེ་གིས་སྦེ་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་འཆར་ལོ་མཇུག་བསྡུ་ནི་གི་དོན་ལས་ཏེ་ཟླ་ངོ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་དེ་ཚུན་ཚོད་ར་ད་ང་བཅས་ར་གི་མ་དངུལ་འདི་ཚུ་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ། དེའི་ཐད་ཁར་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་སྦེ་ཏེ་མ་དངུལ་ལག་ལེན་འཐབ་མ་ཚུགས་ད་ཨ་ནི་ཚུ་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས་སོ། ཅིག་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ནང་ལུ་ང་བཅས་ར་མ་གཞི་ལཱ་འདི་ཚུ་ཧ་ལམ་དབྱིན་ཟླ་བརྒྱད་པ་དགུ་པ་དེ་ཅིག་ཁར་ནང་ལས་འགོ་བཙུགས་སྦེ་ཧ་ལམ་དབྱིན་ཟླ་དང་པ་གཉིས་པ་དེ་ཅིག་ཁར་ཧ་ལམ་ལཱ་བརྒྱ་ཆ་ལས་ལཱ་ག་ར་70 80 90་ཨ་ནེམ་ཅིག་བཟོ་བའི་གྲལ་ཁར་ཨིན་ཟེར་ཞུ་ནི་ཨིན། དེའི་གནས་སྟངས་ཐད་ཁར་ལྷོདཔ་ད་ལུ་ཅིག་ག་ཅི་ཅིག་ང་བཅས་ར་ཁ་ཐུག་ལས་མ་འབདཝ་འདི་ཟེར་བ་ཅིན་ད་ལྟོ་རོགས་བིལ་བཙུགས་དགོཔ་ཚུ་མ་བཙུགས་པར་ཀོན་ཊེཀ་ཊར་ཚུ་གི་ཧོངས་ལས་བིལ་བཙུགས་དགོཔ་ཚུ་མ་བཙུགས་པར་འདི་བིལ་ཚུ་ཀི་ལིར་ག་ནི་ཡང་མ་འབདཝ་འདི་ཟེར་ཞུ་ནི་ཨིན་ལགས། ཅིག་ཨ་ནི་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་ལྷོདཔ་ད་ང་བཅས་ར་SDP་ཏེ་ལས་འགུལ་ཆུང་བའི་མ་དངུལ་འདི་ང་བཅས་ད་ལྟོ་ཟླཝ་གསུམ་ས་རིག་ད་ཅི་གསུང་དོ་བཟུམ་སྦེ་ང་བཅས་ར་ཇུན་ཀི་ལོསི་ཟླཝ་དྲུག་ཟླཝ་མེན་པར་དབྱིན་ཟླ་དྲུག་པ་དེ་ཅིག་ཁར་སྒོ་བརྡབ་དགོ་པས་པ་ལགས། ཨ་ནི་འབདཝ་ད་ང་བཅས་ར་SDP་གི་རི་ལེ་ཊེཌ་SDP་གི་མ་དངུལ་འདི་ང་བཅས་ཟླཝ་དྲུག་པ་བསྡམ་དགོ་པས་མེན་པ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ལཱ་ད་ལྟོ་ཊེན་ཌ་རིང་འབད་ནི་ར་ད་ཙམ་ཅིག་འགོ་བཙུགས་དོ་ལགས། ཨ་ནི་འདི་གིས་ཅིག་ཨ་ནི་གི་བིལ་ཡང་ང་བཅས་ར་ག་ནི་ཡང་འབད་མ་ཚུགས་པ་འདི་ཟེར་ཞུ་ནི་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མ་དངུལ་ཁ་སྐོང་ཐོབ་སྟེ་ཡོད་པ་ལགས། ཨི་ཡུ་གི་མ་དངུལ་ང་བཅས་གནམ་གཤིས་འགྱུར་ལྡོག་གི་དོན་ལས་ཏེ་མ་དངུལ་ཚུ་ཐོབ་སྟེ་ཡོད་པ་ལགས། དེ་ཡང་ང་བཅས་ནམ་ནམ་ཟེར་ཟླཝ་དབྱིན་ཟླ་དྲུག་པ་ནང་ལུ་སྒོ་བརྡབ་དགོཔ་ག་ནི་ཡང་མེད། ཨ་ནི་འབདཝ་ད་ལུ་ཨ་ནི་གི་བིལ་ཚུ་ཡང་ང་བཅས་ག་ར་བསྡམ་མ་ཚུགས་པ་དེ་ཡོད་པ་ལགས། ཨ་ནི་འབད་ནི་འདི་གིས་ཁྱད་པར་བྱུང་བྱུངམ་ཨིན་ཟེར་ཞུ་ཁྱད་པར་ཆགས་ཆགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་95 99་གི་དེ་ཅིག་འདི་ཧ་ལམ་མཇུག་བསྡུ་བའི་གྲལ་ཁར་ཨིན་ཟེར་ཨ་ནི་ཅིག་སྙན་ཞུ་ཞུ་ནི་སྦེ་ཨིན་ལགས། ད་ཅི་རྒེད་འོག་ནང་ལུ་ད་ང་བཅས་ར་གི་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་གྲོས་བསྟུན་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་དེ་གི་སྦེ་དེ་ལས་ཏེ་རྒེད་འོག་གི་ནང་ལུ་ད་ལས་སྣ་འདི་ཚུ་གི་དོན་ལས་གཙོ་རིམ་འདི་ཚུ་སྒྲིག་དོ་ག་ཟེར་མི་ཅིག་ལགས། ལགས། མ་དངུལ་བགོ་བཀྲམ་དང་ཏེ་ལས་སྣ་གཙོ་རིམ་གྱི་ཐད་ཁར་ལྷོདཔ་ད་ལུ་དང་པ་ར་ང་བཅས་ར་ནཱ་གཙོ་རིམ་སྒྲིག་ནི་གི་དུས་ཚོད་རནམ་ཅིག་ང་བཅས་རྒེད་འོག་ཁ་བདག་སྐྱོང་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ཁྱབ་བསྒྲགས་འདི་ཡང་ཏེ་ཚོགས་པ་བརྒྱུད་དེ་གི་སྦེ་མི་སེར་ཚུ་ལུ་བཏང་སྟེ་དེ་ཡང་ཏེ་ཚོགས་པ་གི་དབུ་བཞུགས་ཐོག་ལས་སྦེ་ཏེ་ང་བཅས་ར་ཆེ་ཆུང་སྤྱི་འོག་གི་ཐད་ཁར་ལྷོདཔ་ད་ལུ་ཏེ་གཙོ་རིམ་བཟུང་དགོཔ་ག་ཅི་ཡོད་ག། དེ་ནང་ལུ་ཚོགས་པ་གི་རྒྱབ་སྐྱོར་ཐོག་ཁ་ལས་སྦེ་མི་སེར་དང་ཚོགས་པ་བསྟུན་གྲོས་རྐྱབ་སྟེ་གི་སྦེ་ཏེ་གཙོ་རིམ་ཚུ་བཟུང་འབག་ཤོག་ཟེར་ང་བཅས་ཁ་ཐུག་ལས་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་ཨིན་ལགས། དེ་བཏངམ་བཞིན་དུ་ཏེ་ཚོགས་པ་ཚུ་གི་ཧོངས་ལས་ཏེ་མི་སེར་ཚུ་གཅིག་ཁར་གྲོས་བསྟུན་སྦེ་གཙོ་རིམ་ཚུ་བཟུང་སྟེ་སྤྱི་འོག་གི་གནས་ཚད་ནང་ལུ་གཙོ་རིམ་ཅིག་བཟུང་སྟེ་གི་སྦེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་། ཏེ་ང་བཅས་རྒེད་འོག་གི་གནས་ཚད་ནང་གཙོ་རིམ་ཅིག་བཟུང་དོ་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གི་གནས་ཚད་ནང་གཙོ་རིམ་བཟུང་དགོ་མི་འདི་ང་བཅས་ར་རྒེད་འོག་གི་ནང་འཛིན་མ་དངུལ་འདི་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་སྤྱི་འོག་གི་མི་སེར་ཚུ་གིས་ཞུ་བ་དང་གཙོ་རིམ་བཟུངམ་ད་འདི་ཏེ་ཁག་ཆེཝ་གི་ནང་ལས་ཁག་ཆེཝ་འོང་སྟེ་ར་འབད་ཟེར་ཅི་རུང་ར་ད་ལས་སྣ་གཉིས་གསུམ་བཞི་དེ་ཅིག་རེ་འོང་མས་པ་ལགས། ཨ་ནི་འབདཝ་ད་ང་བཅས་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་དེམ་ཅིག་བཙུགས་ཐབས་རྩ་ལས་ར་མིན་འདུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་ལུ་མི་བྱིན་ཟེར་ཨ་ནི་སྦེ་རྩ་ལས་ར་མེན། ཨིནམ་ད་ལུ་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ང་བཅས་ར་ནང་འཛིན་འདི་ག་ཅི་ལས་ཉུང་ཉུང་ཨིན་འདི་གིས་ང་བཅས་གཙོ་རིམ་བཟུངམ་ད་ལུ་ཏེ་མ་དངུལ་འདི་ཚད་ཅིག་ལས་བརྒལ་མེན་འདི་གིས་ང་བཅས་གཙོ་རིམ་བཟུང་དགོ་པས་པ་ལགས། གཙོ་རིམ་བཟུངམ་ད་ལུ་རྒེད་འོག་གི་གནས་ཚད་ནང་ལུ་ཕྱི་གསལ་ནང་གསལ་རྐྱབ་དགོཔ་འབད་འབདཝ་ད་ལུ་ཏེ་ལ་ལུ་ཟག་ལུས་ཡང་ལ་ལུ་འདི་མ་ཐོབ་པའི་གྲལ་ཁར་ཡང་འགྱོ་མས་ཟེར་ཞུ་ནི་ལགས། དེ་ནང་ལུ་རྒེད་འོག་གི་གནས་ཚད་ཁར་འབད་དེ་འབད་རུང་ར་ཏེ་ཁག་ཆེ་ག་ཅི་འདུག་ག། མི་སེར་ཚུ་ཕན་ཐོགས་ག་ཅི་གིས་ཐོགས་ནི་མས། ཕན་ཟེརཝ་ད་ལུ་མ་པ་ཡུན་ཐག་རིངམོ་གི་ཡང་བལྟ་དགོཔ་ཅིག་འདུག། ད་ལྟོ་གི་གནས་སྟངས་ཡང་བལྟ་དགོཔ་ཅིག་འདུག། ཨ་ནི་ང་བཅས་ཀྱིས་འདི་དབྱེ་བ་གཉིས་ཕྱེ་སྟེ་གི་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་དང་ཞག་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ ཏེ་ག་ཅི་ཐོན་ཏེ་གི་འདུག་ཟེར་བ་ཅིན་གོང་འཕེལ་གནང་སྦྱིན་གྱི་མ་དངུལ་འདི་ཚུ་སྤྱོད་པའི་གི་སྐབས་ལུ་ད་འདི་ནང་ལུ་མང་ཤོས་ཅིག་ཏེ་ཟད་འགྲོ་འདི་ཏེ་ང་བཅས་ར་ཆོས་དར་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་ད་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ལགས་སོ། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཁག་གཉིས་སྦེ་སྤེལ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཟེརཝ་ད་ང་བཅས་ར་ཏེ་རྩིས་ཞིབ་ཀྱི་ཞིབ་ཐོ་དང་འཁྲིལཝ་ད་ལུ་ཏེ་ང་ཆེ་ཕྱོགས་ཀྱི་ལས་རིམ་ནང་འབད་དགོ་མི་འདི་ཡང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་ཏེ་མང་གི་ལཱ་ཁང་ཅིག་ར་ཨིན་ལགས། ཏེ་སྒེར་གྱི་ལཱ་ཁང་ནང་ཏེ་ང་བཅས་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་བཏང་ཐབས་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མང་གི་ལཱ་ཁང་ཅིག་འདི་ནང་ལུ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་རྒེད་འོག་གི་གནས་ཚད་ནང་ལུ་ང་བཅས་ར་ལས་རིམ་འབད་དགོཔ་ཆེ་ཕྱོགས་ཀྱི་ལས་རིམ་འབད་དགོཔ་ཁག་ཆེཝ་གསུམ་ཡོད་ཟེར། ཏེ་ཁག་ཆེཝ་གསུམ་འབད་ནི་གི་དོན་ལས་ཏེ་ང་བཅས་ར་གཞི་རྟེན་མཁོ་ཆས་དང་ཏེ་སྒྲུབ་དགོཔ་ག་ར་ང་བཅས་ར་ལཱ་ཁང་ཅིག་ནང་ར་ཨིན་ལགས། དེ་འབདཝ་ད་ལུ་ང་བཅས་ར་ཧེ་མ་ནས་ཕམ་བཟང་པོ་ཚུ་གིས་ཡོད་རུང་མེད་རུང་ལཱ་ཁང་གཅིག་ཙམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལས་རིམ་འདི་བཟུམ་སྦོམ་སྦོམ་ད་ལུ་འབད་ག་ནི་ཡང་འབད་མི་ཚུགས་པས་ལགས། ང་བཅས་མི་སེར་ཚུ་ལུ་ག་ར་ལེགས་ཤོམ་སྦེ་འབད་ཚུགས་ནི་མི་སེར་ཚུ་ལུ་བལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཐོན་བཅུག་ནི་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འབད་དགོཔ་བཅའ་དགོཔ་ག་ར་འབད་ནི་གི་དོན་ལས་ང་བཅས་ར་གཞི་རྟེན་མཁོ་ཆས་སྒྲུབ་དགོཔ་ཅིག་འདི་ལཱ་ཁང་ནང་ཨིན་མས་པ་ལགས། ད་ལྟོ་སྐབས་སུ་བབ་པ་མ་གཞི་འཆར་གཞི་13པ་ནང་ལུ་ཡང་འབད་དགོཔ་ཧ་ལམ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་12པ་བཟུམ་ཅིག་ར་འདི་འབད་མི་དགོ་དོ། ཧ་ལམ་འཆར་གཞི་13པ་གི་ཏེ་མ་དངུལ་བརྒྱ་ཆ་30དེ་ཅིག་འདི་ཡར་བཏང་དགོཔ་བཟུམ་ཅིག་སྦེ་ར་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཅིག་ཏེ་ང་བཅས་ར་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབདཝ་ད་འདྲཝ་ཅིག་འབད་བ་ཅིན་ཏེ་མཐའ་ཟུར་གྱི་རྒེད་འོག་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་གནམ་ལོ་2014 13དེ་ཅིག་ཁ་ལས་ཀྱི་ཏེ་སྣུམ་འཁོར་གྱི་ལམ་ཚུ་མར་ལྷོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འཆར་གཞི་11པ་འབད་དེ་འབད་རུང་ར་གནམ་ལོ་2011ལས་ཏེ་འགོ་ 11 དང་16གི་ཁམས་ཅིག་ཁར་འགོ་བཙུགས་འབདཝ་ད་ལུ་མ་དངུལ་ཚུ་ག་དེ་སྦེ་དེ་ག་ཡང་ང་བཅས་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་རྒེད་འོག་ལྟེ་བ་གི་ལམ་ཚུན་ཚོད་ང་བཅས་རྫོང་ཁག་གི་རོཌ་རྫོང་ཁག་རོཌ་ཟེར་ཞུ་མས་པ་ལགས། ད་ལྟོ་ཏེ་རྒེད་འོག་ལྟེ་བ་གི་ལམ་འདི་གནམ་ལོ་ཉིས་སྟོང་ཏེ་ཨ་ནེམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་ང་བཅས་ར་སྤྱི་འོག་ཁག་དང་དེ་ལས་གཡུས་སྒོ་ཁག་ཚུ་ནང་ལས་ཕར་ལམ་ག་ནི་ཡང་སེལ་མ་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་འཆར་གཞི་12པ་ནང་དེ་སྦེ་ས་གནས་གཞུང་གི་རོགས་འགོ་ཁྲིདཔ་ཚུ་གིས་ཐུགས་རིག་མཁྱེན་ནི་དེ་གིས་ཏེ་གཙོ་རིམ་ཚུ་བཟུང་སྟེ་གིས་སྦེ་ཏེ་མི་སེར་ཚུ་གི་ཁ་ཐུག་ལས་འབད་རུང་ཞུ་བ་འདི་ནང་འབད་དེ་གིས་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གིས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཏེ་ག་རི་ལམ་གྱི་ཐད་ཁར་སོ་ནམ་ཞིང་ལམ་ཚུ་ཐོན་ཏེ་གིས་སྦེ་ད་མི་སེར་ཚུ་ལུ་ཕན་ཐོགས་ནི་མས་ག་ཟེར་བ་ཅིན་ཕན་བརྒྱ་ཆ་ལས་བརྒྱ་ཆ་བརྒྱ་སྦེ་ར་ཐོགས་དོ་ཟེར་ཞུ་ནི་ཨིན་ལགས། ག་དེ་སྦེ་ཐོགས་དོ་ཟེར་བ་ཅིན་ད་ལྟོ་ང་བཅས་ར་འབབ་ཁུངས་ད་ཅི་གསར་གྱི་ཏེ་ནཱ་ལས་འབབ་ཁུངས་ཕྱེ་བའི་ཨ་ནི་སྐོར་ལས་གསུངས་དེས་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་འབབ་ཁུངས་ཕྱེ་བའི་གི་ཏེ་ལཱ་འབད་ནི་དེ་ལས་གཞན་འདི་འབད་ཚུགསཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ང་བཅས་ནཱ་འབད་ཚུགསཔ་མེདཔ་འདི་མེན། ད་ལྟོ་འབད་འཕྲོ་ར་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཚལ་ཐོན་ཁུངས་ར་ཚལ་ལུ་ཅིག་ར་ཨིན་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་ཚུ་ཚལ་ལུ་གི་དུས་ཚོད་ནང་ལུ་ཚལ་ལུ་ཚུ་ཚོང་འབྲེལ་འཐབ་ནི་གི་དོན་ལས་ག་རི་ལམ་དགོ་པས། ཏེ་མི་སེར་ཚུ་སྨན་ཁང་འོང་ནི་ཨ་ལུ་སློབ་གྲྭ་འབག་ནི་ཏེ་འབད་དགོཔ་གཞན་ག་ཅི་ཡོད་དེ་འབད་རུང་ག་རི་ལམ་འདི་དགོ་པས་པ་ལགས། ཨ་ནི་འབད་ནི་དེ་གིས་ཏེ་གཙོ་རིམ་ཅིག་བཟུང་སྟེ་གིས་སྦེ་དེ་སྦེ་འབད་འབདཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་འཆར་གཞི་13པ་གི་ཐད་ཁར་ད་ལྟོ་ང་བཅས་འཆར་གཞི་13པ་ལོ་ངོ་གཉིས་པ་དང་ཏེ་དང་པ་འདི་ཧ་ལམ་བཟོ་ནི་འབད་དོ། ཏེ་གཉིས་པ་གི་ཐད་ཁར་ལྷོདཔ་ད་འབད་རུང་ག་རི་ལམ་རེ་རེ་གཉིས་ནང་གཙོ་རིམ་བཟུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གཙོ་རིམ་བཟུང་དགོ་མི་འདི་ཡང་ཧེ་མ་འཆར་གཞི་12པ་ནང་གཙོ་རིམ་བཟུང་བཞག། དེ་ནང་ཏེ་མ་དངུལ་གྱིས་འགབ་མ་ཚུགས་པར་ཏེ་འཕྲོ་མཐུད་སེལ་དགོཔ་ཧ་ལམ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འཕྲོ་མཐུད་སེལ་ནི་གི་དོན་ལས་ང་བཅས་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ད་དྲིལ་བསྒྲགས་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་རྒེད་འོག་གི་ཏེ་གནས་ཚད་ནང་ལུ་ཏེ་མི་སྡེ་འགོ་ཁྲིདཔ་འདི་ཚུ་ག་འབད་དེ་གིས་སྦེ་ཞུ་རུང་ཏེ་ང་བཅས་ར་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་དྲིལ་བསྒྲགས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་རྒེད་འོག་ནང་ལུ་འོང་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་པས་ག། དེ་དང་འབྲེལ་ཏེ་གིས་སྦེ་ལགས་དེ་ལས་ཅིག་ད་རེས་དྲིལ་བསྒྲགས་ཤེས་ཡོན་ཡོད་མི་འདི་གིས་ང་བཅས་ར་འདི་ཚུ་ཕྱག་ལཱ་མཛད་ཚུགས་པས་ག་ཟེར་མི་ཅིག་ལགས། ཡང་ཅིན་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོར་མས་ག། ནཱ་གིས་བསམ་འཆར་ཅིག་གསུང་གནང་ཞུ་གེ་ལགས། མ་གཞི་ཏེ་ང་བཅས་ར་དྲིལ་བསྒྲགས་ཤེས་ཡོན་ཅིག་གིས་འདི་མི་བཏུབ་པས་ཟེར་ར་ང་རའི་ཁ་ཐུག་ལས་འདི་དེ་སྦེ་ར་ཞུ་ནི་ཨིན་ལགས། ཏེ་མི་བཏུབ་པས་ཟེར་ཞུ་དགོ་མི་འདི་ཡང་མ་གཞི་ཧེ་མ་ས་གནས་གཞུང་ཐེངས་དང་པ་དང་གཉིས་པ་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་དོ་འོང་ཟེར་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ས་གནས་གཞུང་ཐེངས་གསུམ་པ་གི་གསུམ་པ་དང་ཨ་ནི་ལས་ཕར་ད་འདི་ཨ་ཙི་ཅིག་འདི་དྲིལ་བསྒྲགས་ཤེས་ཡོན་ཅིག་གིས་འདི་མི་བཏུབ་ནི་བཟུམ་སྦེ་ར་ང་ར་འདི་བསམ་འཆར་དེ་སྦེ་ར་ཨིན་ཟེར་ཞུ་ནི་སྦེ་ཨིན། དེ་ཡང་ག་དེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་དེང་སང་འགྱུར་བ་དང་འཁྲིལ་ཏེ་གིས་སྦེ་ད་དེང་འཕྲུལ་རིག་འདི་ཡར་རྒྱས་འགྱོ་སྟེ་ར་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་དྲིལ་བསྒྲགས་ཤེས་ཡོན་ཟེརཝ་ད་ལུ་ང་བཅས་ར་དྲིལ་བསྒྲགས་ཤེས་ཡོན་འདི་ག་ར་རྫོང་ཁག་ནང་ཨིན་པ་ལགས། ཨ་ནི་རྫོང་ཁག་ནང་ཅིག་ཆེན་ཆུང་རྐྱབ་སྦེ་ཨ་ནི་པཱསི་ཐེངས་གཅིག་གིས་འདི་རྩ་ལས་ར་མི་བཏུབ་པས། ད་ཡོངས་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོན་མས་ལགས། རྒེད་འོག་གི་གནས་ཚད་ནང་ལུ། ཡོངས་འབྲེལ་གྱི་ཐོག་ལས་ང་བཅས་ལཱ་འབད་འབདཝ་ད་ལུ་ཅིག་ད་ལྟོ་འདི་ས་ཐིག་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ་ཟེར་ཞུ་ནི་སྦེ་ལགས། ཏེ་མི་ཐིག་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ། ཏེ་ང་བཅས་ར་ནགས་ཚལ་དང་འབྲེལ་བའི་ཏེ་ལཱ་འབད་དེ་འབད་རུང་ཡོངས་འབྲེལ་ནང་སྦེ་འབད་དགོ་ཟེར་ཞུ་ནི་ལགས། ཏེ་ཡོངས་འབྲེལ་ནང་འོང་སྦེ་ག་ར་ག་ར་ཨིང་སྐད་ཐོག་ཁར་ཨིན་ཟེར་ཞུ་ནི་སྦེ་ལགས། ཨ་ནི་འོང་སྦེ་འབདཝ་ད་ལུ་ཏེ་འབྲི་ལྷག་ཤེས་ཡོན་ཅིག་གིས་འདི་ལག་ལེན་འཐབ་ཚུགས་པ་འདི་ལཱ་ཁག་བཏང་འོང་ཟེར་ཨ་ནི་ཅིག་ང་ར་ཁ་ཐུག་ལས་བསམ་འཆར་དེ་སྦེ་ཡོད་ཟེར་ཞུ་ནི་སྦེ་ལགས། ཏེ་ཡང་ཅིན་འབྲི་ལྷག་ཤེས་ཡོན་ཡང་བཞག་སྦེ་དེའི་ཐོག་ཁར་ལུ་ང་བཅས་ར་ཨིང་སྐད་ཀྱི་ཏེ་ཆོས་རྒྱུགས་ཅིག་ཡང་རྐྱབ་ནི་ཡོད་ད་འདྲ་ཅིག་འབད་བ་ཅིན་འདི་གིས་ཅིག་ཁྱད་པར་ཅིག་བཟོ་མི་ཚུགས་ག་ཟེར། ཏེ་མི་སེར་ཚུ་ལུ་ཏེ་ཞབས་ཏོག་ཞུ་ནི་གི་ཡང་ཏེ་གལ་སྲིད་ག་དེམ་ཅིག་སྦེ་འབྲི་ལྷག་ཤེས་ཡོན་ཅིག་འབྲི་ལྷག་ཤེས་ཡོན་གྱི་ཐོག་ཁར་ཨིང་སྐད་ཀྱི་ཤེས་ཚད་ཅིག་ཡོད་མི་ཅིག་ཏེ་མི་སེར་ཚུ་གི་ཁ་ཐུག་ལས་གདམ་འཐུ་འབད་དེ་འབད་ད་འདྲ་ཅིག་འབད་བ་ཅིན་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་སྟེ་འབད་དེ་འབད་བ་ཅིན་ཏེ་མི་སེར་ཚུ་ལུ་ཞབས་ཏོག་ཞུ་ནི་ཡང་ག་ནི་ལས་འཇམ་འཇམ་མས་པ་ལགས། ཨ་ནི་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་འདི་འདི་ནང་འདི་ནི་ལས་འབྲི་ལྷག་ཤེས་ཡོན་རྫོང་ཁ་ཅིག་ནང་འདི་མི་བཏུབ་པས་ཟེར། འདི་དང་འདྲཝ་སྦེ་ཏེ་ཨིང་སྐད་ཅིག་ནང་ཡོད་ད་འདྲ་ཅིག་འབད་བ་ཅིན་འདི་གིས་ཅིག་སྟབས་བདེ་ནི་བཟུམ་ཅིག་སྦེ་ང་ར་བསམ་འཆར་ཅིག་དེ་སྦེ་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་ད་གུང་སྟོང་གི་ཏེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ནཱ་ད་ཁྱེད་ར་གི་འགྱུར་མེད་རྒེད་འོག་ནང་བཟུམ་ཅིག་འབད་རུང་ར་ཏེ་གུང་སྟོང་དང་འབྲེལ་བའི་གི་དཀའ་ངལ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ནང་ལུ་ལ་ལུ་ཏེ་ང་བཅས་ར་གི་ཕམ་རྒན་རྒན་རྐྱབ་ཅིག་ལུ་ཏེ་འདི་ནང་ལུ་ཏེ་ན་གཞོན་འདི་ཚུ་ཏེ་ལཱ་འབད་མི་ཡང་མེད་པས། ཏེ་འདི་ཚུ་ཡོད་པའི་གི་གནས་སྟངས་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རིས་ཁྱེད་ནཱ་འགྱུར་མེད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲ་ཅིག་འབད་བ་ཅིན་ད་ལྟོ་གུང་སྟོང་གི་ཐོག་འདི་as of 2024 གི་འབད་དོ་འདྲ་ཅིག་འབད་བ་ཅིན་ཏེ་གུང་སྟོང་འདི་49ཡོད་པའི་གྲས་ཁར་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་བསམ་འཆར་ཅིག་ཨིན། དེ་སྦེ་གུང་སྟོང་ཡོད་དགོ་མི་འདི་ཡང་ཅིག་ང་བཅས་ར་ནཱ་གོང་ལས་ཞུ་དོ་བཟུམ་སྦེ་འགྱུར་མེད་རྒེད་འོག་ལུ་འདི་ད་ཅི་སྤྱི་འོག་ལྔ་ཡོད་ས་ནང་ལས་བཞི་ནང་ཆུ་མེད་པའི་དཀའ་ངལ་ཆེ་ཤོས་ཅིག་སྦེ་ཡོད་པའི་ལོ་རྒྱུས་ཅིག་ཞུ་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་ལས་བརྟེན་ཏེ་གིས་སྦེ་དེ་སྦེ་གུང་སྟོང་ཡོད་པའི་གུང་སྟོང་ཐོནམ་མེན་ན་ཟེར་ཨ་ནི་ཅིག་ཡང་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཅིག་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་ཅི་གོང་ལས་སར་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཨ་ལོ་ཚུ་འདི་ཏེ་ཆོས་ཡོན་ཏན་ཅིག་ལྷབ། སློབ་རིམ་12པ་15པ་ཏེ་སློབ་རིམ་12པ་ཏེ་མཐོ་རིམ་གྱི་ཤེས་ཚད་ཅིག་ལྟ། ཏེ་སློབ་རིམ་10པ་ཅིག་ལྟ་སྦེ་ཏེ་གཡུས་ཁར་ལོག་འོང་ནི་གི་སྤྲོ་བ་ཅིག་མིན་འདུག་པ་ལགས། ཨ་ལོ་གཞོནམ་འབད་ནི་དེ་གིས་ཏེ་རོགས་ཕྱི་ཁར་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ཟེརཝ་ད་ར་རོགས་ས་ནི་རྒྱལ་ས་ལྟེ་བ་ལས་ཕར་ཏེ་ཕྱི་ཁར་ལཱ་འཆམ་འཆམ་རེ་འབད་སྦེ་དེ་སྦེ་སྡོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་གུང་སྟོང་འདི་ཐོན་པའི་དེ་གིས་དེ་ལས་བརྟེན་ཏེ་གིས་སྦེ་གུང་སྟོང་ཐོནམ་མེན་ན་ཟེར་མནོ་བསམ་ཅིག་ཡང་བཏངམ་མས་ཟེར་ཞུ་ནི་ཨིན་ལགས། དེ་ཨིན་ཏེ་ར་འབད་ས་ཅིག་རུང་ད་ང་བཅས་ར་ཏེ་ན་གཞོན་ཨ་ལོ་ཚུ་གིས་འབད་དེ་འབད་ས་ཅིག་རུང་ཐུགས་བཞེད་རྒྱ་ཆེ་ས་ལས་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ཨིན་ལགས། ད་ཨ་ལོ་སློབ་རིམ་12པ་ལྟ་ཏེ་སློབ་རིམ་རོགས་མཐོ་རིམ་སློབ་གྲྭ་ལྟ་མི་ཚུ་འདི་དེ་སྦེ་གཡུས་ཁར་འོང་སྦེ་སྡོད་ས་ང་བཅས་ར་ནཱ་གནས་སྟངས་བཟུམ་ཅིག་འབད་བ་ཅིན་མི་འགྱོ་ཟེར་ཞུ་ནི་ཨིན། སློབ་རིམ་10པ་དང་སློབ་རིམ་12ཅིག་ལྟ་སྦེ་དེ་ལས་ང་བཅས་གཡུས་ཁར་འོང་སྦེ་ཏེ་རོགས་ཕན་ཐོགས་པའི་ལཱ་ཅིག་འབད་ས་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཕན་ཐོགས་པའི་ལཱ་ཅིག་ག་ཅི་ཅིག་འབད་ས་མཐོངམ་མས་ཟེར་བ་ཅིན་ང་བཅས་ར་ནཱ་འགྱུར་མེད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་ཆེཝ་གཙོ་བོ་བཏོན་ས་ཅིག་ར་ད་ལྟོ་ཚལ་ལུ་ཤིང་འདི་ཨིན་པ་ལགས། ཏེ་ཨ་ནི་གི་ལཱ་ཚུ་འབད་འབད་རུང་སྤྲོ་བ་སྐྱེ་ས་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་སྐབས་ཅིག་ར་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་དེ་ལས་ལོག་སྟེ་ནཱ་རྒེད་འོག་ནང་ལུ་ཕྱག་ཕྱི་ཞུ་ནི་སྦེ་ཏེ་འོང་བཙག་འཐུ་འདི་ཚུ་གྲུབ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་གི་ཁ་ཐུག་ལས་ད་གཞུང་ལས་གནང་མི་གི་འཆར་དངུལ་གུ་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ད་རིས་ནཱ་ཏེ་ཤེས་ཡོན་ཅིག་ཡོད་པའི་འབདཝ་ད་ལུ་ག་ཅི་འདྲཝ་ར་འབད་ཚུགས་པས་ལགས། མི་སེར་ལུ་ཞབས་ཏོག་གི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་སོ་སོ་ཐེབས་ཅིག་འབད་ཚུགས་པས་ག་ཟེར་མི་ཅིག་ལགས། ལགས། ཞབས་ཏོག་གི་ཐད་ཁར་ལྷོདཔ་ད་ལུ་གཞན་ནཱ་ར་རྒེད་འོག་གི་ནང་བཞིན་གྱི་སྐོར་ལས་འདི་ནཱ་ཞུ་དགོཔ་ཅིག་ཡང་མིན་འདུག། ཏེ་གཞན་སྤྱིར་བཏང་ཞབས་ཏོག་ཞུ་དགོཔ་འདི་ལྷན་ཁག་དགུ་གི་ཏེ་ལཱ་འདི་ང་བཅས་ནཱ་རྒེད་འོག་བདག་སྐྱོང་གི་ཧོངས་ལས་སྦེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་དཔེ་ཆ་ཅིག་ལྟ་སྦེ་ཏེ་རོགས་ཡར་ལས་འོངམ་ད་བཀའ་རྒྱ་འོང་སྟེ་འབད་རུང་ར་ཁྱབ་བསྒྲགས་འོང་སྟེ་འབད་རུང་ར་ཏེ་ཨིང་སྐད་ཀྱི་ཐོག་ཁ་ལས་འོངམ་མས་པ་ལགས། ཏེ་ཨ་ནི་འོང་མི་ཚུ་ཡང་ང་བཅས་ཀྱིས་ཏེ་གོ་བ་ལེན་ཏེ་གིས་སྦེ་མི་སེར་ཚུ་ལུ་འཕྲལ་མགྱོགས་སྦེ་ར་ཞབས་ཏོག་ཚུ་ཡང་ཕུལ་ཚུགས་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འབད་དགོཔ་ཚུ་ཡང་ཏེ་ང་བཅས་ག་ལུ་ཡང་དྲི་མ་དགོ་པར་ང་བཅས་ར་ཤེས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་མགྱོགས་མགྱོགས་ཅིག་འབད་ཚུགས་པས་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་ཏེ་ང་ར་འབད་དེ་འབད་བ་ཅིན་ཏེ་བརྡ་དོན་དང་འཕྲུལ་རིག་འབྲེལ་བའི་གི་ཤེས་ཚད་ཅིག་དཔེ་ཆ་ཅིག་ལྟ་རྟོག་འབད་ནི་དེ་གིས་དེ་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དེང་སང་ཏེ་ང་བཅས་ར་རྒྱལ་ཁབ་མདུན་དུ་སྤོ་བའི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཏེ་ལཱ་འབད་དགོཔ་འོང་མས་ཟེར་ཞུ་ནི་ལགས། དེ་ནང་ལུ་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་མི་སེར་ད་ལྟོ་སྐབས་སུ་བབ་པ་གི་གནས་སྟངས་ཀྱིས་ང་བཅས་མི་སེར་ཚུ་གིས་ཏེ་ དེ་མཁྱེན་ཚུགས་པར་ལཱ་ཁག་བཏངམ་མས་ཟེར། ཏེ་ང་བཅས་ར་ཆོས་ཡོན་ཏན་བལྟ་མི་ཨ་ལུ་ཚུ་ག་ར་ཕྱི་ཁར་ཨིན་མས་ཟེར། དེ་ཡང་འབད་འབདཝ་ད་ལུ་ང་བཅས་ར་ནཱ་སྡོད་དེ་གིས་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་དེ་འཕྲོ་ལས་ར་ང་བཅས་ཀྱིས་ཞབས་ཏོག་ཅིག་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་མ་གཞི་ང་ར་ཆོས་ཡོན་ཏན་ཅིག་བལྟ་ཡི་ཟེར་ཞུ་ནི་ཅིག་མ་གཏོགས་ཏེ་བལྟ་བྱ་མཐོང་བྱ་ཟེར་ག་ནི་ཡང་མེད་ཟེར་ཞུ་ནི་ལགས། རང་ཕམ་ཉམ་ཆུང་གི་ཨ་ལུ་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མཐོ་རིམ་ཤེས་ཚད་ཏེ་མ་ཐོབ་ཚུན་ཚོད་ང་བཅས་མོང་སྒར་གྱི་ས་གོ་འདི་བརྒལ་ཏེ་གིས་འགྱོ་ར་མ་འགྱོ་བའི་མི་ཅིག་འབདཝ་ལུ་བརྟེན་ཏེ་གིས་སྦེ་བལྟ་བྱ་མཐོང་བྱ་ག་ནི་ཡང་མེདཔ་ལུ་བརྟེན་ཏེ་གིས་སྦེ་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ང་བཅས་འགྱུར་མེད་ཀྱི་རྒེད་འོག་འདི་ལས་ང་ད་ལྟོ་གནས་ཡུན་ལེན་ཏེ་གིས་སྦེ་ད་ལོ་ངོ་གསུམ་ལྷག་ཙམ་ཅིག་ཡར་སོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་ནཱ་ཞུ་དོ་བཟུམ་སྦེ་ཏེ་དཀའ་སྡུག་ཆེ་དཀའ་སྡུག་དཀའ་ངལ་ཡོདཔ་ར་ང་བཅས་ར་ནཱ་ཆུ་གི་དཀའ་ངལ་ཅིག་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་མུག་ཏར་སྤྱི་འོག་གི་མི་སེར་དང་ཏེ་སང་ཀ་མ་སྤྱི་འོག་གི་མི་སེར་གྱི་དོན་ལས་ད་མ་དངུལ་རྒྱབ་སྐྱོར་ཅིག་ག་ནི་ཡང་ག་ཏེ་ལས་ཐོབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ནི་གི་ས་གོ་ཅིག་ག་ཏེ་ཡོད་ག་ཟེར་བ་ཅིན་ང་བཅས་ར་ད་ལྟོ་ང་བཅས་ཀྱིས་མ་ཤེསཔ་མ་གཏོགས་ཏེ་ཐོབ་ས་གི་ས་གོ་ཅིག་ཡོདཔ་འོང་ནི་མས་ཟེར་ད་ཞུ་ནི་སྦེ་ཨིན་ལགས། དེ་ད་ལུ་ང་བཅས་ར་ང་ར་པོརོ་པོ་སཱལ་ཅིག་ད་ལྟོ་བྲིས་པའི་སྒང་ར་ཨིན་ལགས། པོརོ་པོ་སཱལ་ཅིག་བྲིས་སྦེ་ཏེ་ང་བཅས་ར་མ་དངུལ་ཐོབ་ནི་ཨིན་ན་གནང་ནི་ཨིན་ན་མི་གནང་ནི་ཨིན་ན་རོགས་ལག་པར་འདུག་རོགས་ཕྱག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་པོརོ་པོ་སཱལ་ཅིག་བྲིས་སྦེ་དེ་བཟུམ་འབད་དེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ང་ར་ཏེ་པོརོ་པོ་སཱལ་ཚུ་ཧ་ཌརཕ་འབད་དེ་གིས་སྦེ་ཧ་ལམ་ཧཱཕ་དེ་ཅིག་འདི་ལྷོད་དེ་ད་ལྟོ་མགྱོགས་པ་ར་ཀམ་པི་ལིཊ་རྐྱབ་སྦེ་འབད་ཏེ་པོརོ་པོ་སཱལ་འདི་ཡང་ཇུན་དེ་ཅིག་ཁར་ཡར་འབག་ཤོག་ཟེར་ང་དེ་སྦེ་བཀའ་སློབ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་པོརོ་པོ་སཱལ་འདི་མགྱོགས་པ་ར་བྲིས་ཚར་སྦེ་དེ་སྦེ་ཡར་ད་སབ་མིཊ་འབད་ནི་གི་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་Non Performing Loan གི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་*2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚེས་དེ་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྤྲིན་ཁྱིམ་ལྕགས་ཤོག་དྲ་ཚིགས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305དང་343434དང་དེ་ལས་ཐད་ཀར་ཨང་60103གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལཱ་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལཱ་གཡོག་གི་ས་སྟོང་20གི་དོན་ལུ་ཞུ་ཡིག་བཙུགས་མི་750མ་ལངམ་ཅིག་ཐོན་ནུག། ཤར་དང་ནུབ་ཀྱི་གཞུང་ལམ་དང་ཏེ་སྣུམ་འཁོར་ག་ཅི་བཟུམ་ར་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་གི་དོན་ལུ་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། བེ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་གི་རྫོགས་མཁན་མཇལ་མི་ཚུ་གིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་ཐིམ་ཕུག་ལུ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལཱ་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལཱ་གཡོག་གི་ས་སྟོང་20གི་དོན་ལུ་ཞུ་ཡིག་བཙུགས་མི་750མ་ལངམ་ཅིག་ཐོན་ནུག། ལས་རིམ་འདི་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངུལ་འབྲེལ་དང་འཕྲུལ་རིག་དེ་ལས་ཡུན་བརྟན་གོང་འཕེལ་གྱི་དོན་ལུ་མཁས་མཆོག་དང་ལཱ་གཡོག་འཚོལ་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། Bringing in world-class jobs right here at home in ལས་རིམ་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལས་ལས་སྡེ་ཁག་གི་ངོ་ཚབ་ཚུ་གིས་འཕྲུལ་རིག་གི་འགྱུར་བ་དང་རྒྱལ་སྤྱིའི་ནང་མཉམ་འབྲེལ་འབད་མི་དེ་གིས་འབྲུག་ལུ་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་གི་སྐོར་ལས་བཤད་ནུག། ཏེ་གྲོས་འཛོམས་ཅིག་ནང་ཨང་ཅན་གྱི་དངུལ་འབྲེལ་ཞབས་ཏོག་དང་བོལོཀ་ཅེན་ཚུ་ལས་བརྟེན་གཡོག་གི་གོ་སྐབས་གསརཔ་ཚུ་བཟོ་དོ་ཡོད་པའི་སྐོར་ལས་བསྟུན་གྲོས་འབད་ནུག། དེ་དང་གཅིག་ཁར་རྒྱལ་སྤྱིའི་ནང་ལུ་མཉམ་འབྲེལ་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་པའི་ལམ་ལུགས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་འགྱོ་ཚུགས་པའི་སྐོར་ལས་ཁ་སླབ་ནུག། ང་བཅས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་གསརཔ་མར་ཇི་ཨེམ་སི་དང་མཐུན་པའི་གི་ལཱ་དེ་ལས་བེངཀ་ཌི་ཇི་ཊལ་བེངཀ་གི་ལཱ་གཡོག་གི་གོ་སྐབས་གསརཔ་ཚུ་ནཱ་ན་གཞོན་ཚུ་ལུ་ཚར་གཅིག་ད་ལྟོ་གོ་སྐབས་ག་ཅི་བཟུམ་ར་ཡོད་ག་ཨ་ནི་སྟོན་ནི་གི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོད། Yeah, so at Matrixport, I think we are quite excited. ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་ཀྲིཔ་ཊོ་དངུལ་འབྲེལ་ཞབས་ཏོག་ནང་ཆོག་ཐམ་ཡོད་མི་དང་པ་སྦེ་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི། ཏེ་ང་བཅས་ཀྱི་ས་གནས་ཀྱི་མི་ཀྲིཔ་ཊོ་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལཱ་ཁག་ལེན་ནི་སྦེ་བལྟ་དོ། I think in terms of the mindset. Terramar, it's a sustainability consultancy. ཊ་ར་མར་འདི་ཡུན་བརྟན་ཡོད་པའི་གྲོས་བསྟུན་ལས་སྡེ་ཅིག་ཨིནམ་ལས་དཔལ་འབྱོར་ཡར་དྲག་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གཏང་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། དེ་ཡང་ང་བཅས་རའི་ཨིན་ཌོ་ནེ་ཤི་ཡ་ཡིག་ཚང་ནང་བཟུམ་སྦེ་ནཱ་ལུ་ས་གནས་ཀྱི་མི་ཚུ་གི་རིག་རྩལ་གོང་འཕེལ་གཏང་ནི་གི་དམིགས་ཡུལ་བསྐྱེད་དོ། The local talents here. My company is super excited about this. དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གོ་སྐབས་ལེ་ཤ་ཡོདཔ་ལས་ངེ་གི་ལས་སྡེ་འདི་གནམ་མེད་ས་མེད་སེམས་དགའ་སྟེ་ཡོད། དེ་ཡང་དམིགས་བསལ་གྱི་འོས་འབབ་དང་ལྡན་པའི་འགོ་ཁྲིདཔ་དང་གཞི་རྟེན་མཐུན་རྐྱེན་དེ་ལས་ལཱ་ཚུ་འབད་བའི་བསྒང་ཡོདཔ་ལས་ཕྱི་རྒྱལ་གྱི་ལས་སྡེ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་འོང་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཚུགས་ནི་ཨིན་མས། Able to help these companies. Airports are actually an enabler for many. རྒྱལ་ཁབ་མང་ཤོས་ཅིག་ནང་ལུ་གནམ་གྲུ་ཐང་འདི་གཙོ་བོ་ར་དཔལ་འབྱོར་གོང་འཕེལ་གྱི་དོན་ལུ་ཨིན། དེ་ཡང་མ་རྩ་གཞི་བཙུགས་དང་ཚོང་འབྲེལ་ལྟ་བཤལ་འགྲུལ་སྐྱོད་ཀྱི་འཛུལ་སྒོ་བཟུམ་ཅིག་ཨིན། Travel, and really that is one of the key enablers for the whole of GMC. གྲོས་འཛོམས་འདི་མཇུག་བསྡུ་བའི་ཤུལ་ལུ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གཞི་བཙུགས་འབད་ཡོད་མི་ལས་སྡེ་བརྒྱད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་ཡོདཔ་ཨིན། དེ་ཁར་ངོ་ཚབ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ལས་སྡེ་ཁག་གི་འགན་ཁུར་དང་གཡོག་གི་གོ་སྐབས་ཚུ་གི་སྐོར་ལས་བཤད་བྱིན་ནུག། I guess I wanted to see GMC ནང་ཀམ་པ་ནིས་ག་བཟུམ་འོངམ་ཨིན་ན, opportunities youth གི་དོན་ལུ་ག་བཟུམ་ཡོདཔ་ཨིན་ན། And I think coming here, ཧ་ལམ་ཅིག་ཧ་གོ་ཡི what kind of roles GMC companies are looking for, and hopefully ང་ར་ཡང་ apply འབད་ནི་འགོ་བཙུགས་ཡི, connect འབད་ནི་འགོ་བཙུགས་ཡི། ཏེ་ལས་རིམ་དེ་ནང་ལས་གཡོག་གི་ས་སྟོང་ཚུ་ནང་ཕྱི་འབྲེལ་སྒྲུབ་མི་ཚུ་མཇུག་བར་ར་གསལ་བསྒྲགས་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་བར་ན་ས་གནས་བོགས་ཀཊ་ཟེར་ས་ལུ་གནམ་བྱཱར་ཏེ་ས་རུད་ཆེ་ཆེ་ས་ར་སྡོད་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཀི་ལོ་མི་ཊར་19ལྷགཔ་ཅིག་ཡོད་མི་གི་འཕྲང་ལམ་སོ་སོ་ཅིག་བསལ་དོ་ཡོདཔ་ལས་ཏེ་དེ་གིས་ས་གནས་ནང་ལས་རྒྱུན་འགྲུལ་འཐབ་མི་ཚུ་ཉེན་སྲུང་དང་ལྡནམ་སྦེ་འགྲོ་འགྲུལ་འབད་ཚུགས་ནི་ཨིན་མས། ཀི་ལོ་མི་ཊར་9 ལྷགཔ་ཅིག་འབད་མི་ལས་འགུལ་གོ་རིམ་དང་པ་འདི་དུས་ཅི་སྤྱི་ཟླ་4པ་ནང་ལས་སེལ་ནི་འགོ་བཙུགས་ཡོདཔ་ད་ལས་འགུལ་འདི་ནང་ཟམ་ལྔ་རྐྱབ་དགོཔ་ཨིན་མས། ཏེ་ད་རེས་མཆོད་རྟེན་དང་ཚ་ཆུ་གི་ས་གོའི་བར་ན་ལམ་ཀི་ལོ་མི་ཊར་2དེ་ཅིག་གི་ས་བཅད་ནི་གི་གོ་རིམ་དང་པ་འདི་མཇུག་བསྡུ་སྟེ་ཡོདཔ་ད་ལས་འགུལ་འདི་སྤྱི་ལོ་2028ལུ་མཇུག་བསྡུ་ཚུགས་པའི་རེ་བ་འདུག། ཧ་ལམ་ར་འདུག་ས། ཏེ་ཕརསཊ་ཀ་ཊིང་འབད་དགོཔ་འདུག། ཏེ་ལ་ལུ་ཅིག་འདི་ས་གོ་ང་བཅས་ཀྱི་ཨེ་ལའིན་མེནཊ་ནང་བདའ་མ་ཟུན་པར་སོ་སོ་པི་ལེསི་ནང་ལས་ཡང་ཏེ་ང་བཅས་ཀྱིས་ཕརསཊ་ཀ་ཊིང་འབད་དགོཔ་འདུག། ཏེ་ད་རུང་ས་མར་ཊའིམ་ནང་འབད་བ་ཅིན་འདི་གནམ་མེད་ས་མེད་ར་དཀའཝ་སྤྱད་མས། ཆུ་གིས་འབདཝ་ད། ཏེ་ཧེ་མའི་ལམ་རྙིངམ་འདི་ཁར་མི་ཚུ་ལོ་ལེགས་ཅིག་འདི་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་འཕྲང་ལམ་སེལ་ནི་གི་ལཱ་འདི་མཇུག་བསྡུ་བའི་སྒང་ལས་དེ་གིས་མི་སེར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། मेरो त घर सुरेमा हो सर। ང་ར་འཇིགས་མེད་ཆོས་གླིང་རྒེད་འོག་ལས་ཨིན་རུང་ལམ་གྱི་གནས་སྟངས་ལུ་བརྟེན་དགེ་ལེགས་ཕུག་ལུ་སྡོད་དོ། ཨིན་རུང་འཕྲང་ལམ་འདི་སེལ་ཚར་བའི་སྒང་ལས་ལོག་སྟེ་ར་གཡུས་ཁར་ལོག་ནི་སྦེ་ཡོད། भन्ने प्लान छ सर मेरो। तर चाहिँ बहुत राम्रो हुन्छ। हामी འཁོར་ལམ་གྱི་གནས་སྟངས་འདི་ང་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་དཀའ་ངལ་ཡོད། ཨིན་རུང་ལས་འགུལ་འདི་གིས་གཞན་སྒང་དང་གྲོང་གསེབ་ལུ་འགྱོ་མི་ཚུ་གིས་མ་དོ་བར་ས་གནས་ཀྱི་མི་ཚུ་ལུ་ཡང་ཕན་སྦོམ་སྦེ་ར་ཐོགས་ཚུགས། त्यहाँको मान्छेहरू देखेर गाउँको उताको सब। अब यो बाटोले चाहिँ हामीलाई यो बस कटिङले साह्रो दुःख दिँदैछ हो। अब གནམ་བྱཱར་འདི་དཀའ་ངལ་ཡོདཔ་ཕར་བཞག་དགུན་ཡང་རྡོ་འཚུབ་ཡོད་དེ་དཀའ་ངལ་སྦོམ་སྦེ་ར་ཡོད། སྣུམ་འཁོར་ལེ་ཤ་ཅིག་ར་མེདཔ་བཏང་ཡོདཔ་མ་ཚད་མི་ཚུ་ལུ་རྒུད་སྦོམ་སྦེ་ར་བཀལ་ཡི། ཏེ་ཆུའི་མཐའམ་བདའ་སྟེ་འཕྲང་ལམ་སེལ་མི་འདི་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས། पारीको बाटोले चाहिँ हामीलाई राम्रै हुन्छ जस्तो आशा छ। འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལས་འགུལ་གོ་རིམ་དང་པའི་ལཱ་བརྒྱ་ཆ་4ལྷགཔ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་གོ་རིམ་གཉིས་པ་འདི་རིན་བསྡུར་ལོག་འབད་བའི་ཤུལ་ལཱ་ཚུ་ཤུལ་མའི་ཟླཝ་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ར་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་དང་སྣུམ་འཁོར་སྦོམ་འགྱོ་མི་གི་ཏེ་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཏེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། ཁ་ཙ་མོང་སྒར་ལུ་ཟམ་གཉིས་རྐྱབ་ནི་གི་སྒོ་འབྱེད་རྟེན་འབྲེལ་བརྩིས་ཡོདཔ་ད་ཟམ་ཚུ་ཡང་མགྱོགས་པ་ར་རྐྱབ་ནི་ཨིན་མས། ཟམ་གསརཔ་གཉིས་དེ་ཡང་བུམ་ཐང་དང་བཀྲ་ཤིས་སྒང་གི་གཞུང་ལམ་དང་ད་རེས་རྣམ་གླིང་དང་དུར་ད་རི་ཡོད་མི་ཟམ་གཉིས་ཀྱི་ཚབ་སྦེ་རྐྱབ་ནི་ཨིནམ་ད་ཟམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྐྱབ་ནི་ཨིན་མས། ཏེ་ད་རེས་རྣམ་གླིང་གི་ཟམ་དེ་གུ་ལས་སྣུམ་འཁོར་སྦོམ་ཚུ་འབག་མ་ཐལ་བར་སྣུམ་འཁོར་ཚུ་རོང་ཆུ་བརྒལ་ཏེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཟམ་དེ་གི་ཚབ་ལྕགས་ཀྱི་ཟམ་རྐྱབ་ནི་སྦེ་འདུག། དེ་བཟུམ་སྦེ་མོང་སྒར་དང་བཀྲ་ཤིས་སྒང་གི་བར་ན་དུར་ད་རི་ཟམ་དེ་གི་ཚབ་སྦེ་རྩི་ས་གི་ཟམ་རྐྱབ་ནི་ཨིན་མས། ཏེ་ཟམ་གཉིས་ཆ་ར་རྒྱལ་ཡོངས་གཞུང་ལམ་གྱི་གནས་ཚད་དང་བསྟུན་རྒྱ་སྦོམ་སྦེ་འོང་ནི་ཨིན་པའི་ཁར་ལྗིད་ཚད་ཡང་མང་སུ་སྦེ་འབག་ཚུགས་ནི་ཨིན་མས། པ་རའི་མ་རི་ནེ་ཤ་ནཱལ་ཧའི་ཝེ་ནང་ཐིམ་ཕུག་ལས་བརྩིས་ཏེ་ནཱ་བཀྲ་ཤིས་སྒང་ཚུན་ཚོད་འབད་བ་ཅིན་ང་བཅས་ཟམ་མང་ཤོས་ཅིག་ང་བཅས་ཀྱིས་ག་ར་པར་མ་ནེནཊ་སྦེ་རྐྱབ་ཚར་ཡི་ཟེར་ཞུ་ནི་ལགས། ད་ནཱ་བུམ་ཐང་ལས་འགོ་བཙུགས་ཏེ་ད་བཀྲ་ཤིས་སྒང་ཚུན་ཚོད་འབདཝ་ད་ང་བཅས་ཀྱིས་བེ་ལི་བི་རིཇ་ཡོདཔ་ཅིག་བཞི་དེ་ཅིག་ཡོད་པས་ལགས། ད་ཨ་ནི་འདི་ང་བཅས་ཀྱིས་ལོ་2 ཀྱི་ནང་འཁོད་ནང་ག་ར་ལོག་སྟེ་ཨ་ནི་ང་བཅས་རྩི་ས་གི་འབད་རུང་ལྕགས་ཀྱི་འབད་རུང་ད་པར་མ་ནེནཊ་བི་རིཇ་གི་སྦེ་ག་ར་གསརཔ་སྦེ་རྐྱབ་ནི། དངུལ་ཀྲམ་ས་ཡ་870གནས་པའི་མ་དངུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ཡོདཔ་ད་ཟམ་དེ་ཡང་དཱའི་ནི་པོན་བཟོ་སྐྲུན་ལས་སྡེ་གིས་རྐྱབ་ནི་ཨིན་མས། ད་རུང་ལས་འགུལ་འདི་གིས་རྒྱལ་ཁབ་ནང་གི་བཟོ་རིག་འགོ་དཔོན་དང་འཕྲུལ་རིགཔ་དེ་ལས་ཁག་འབགཔ་ཚུ་གྲལ་ཁར་གཏོགས་བཅུག་སྟེ་ཁོང་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། We are now conducting the technical cooperation project. ང་བཅས་ཀྱིས་རྫོང་ཁག་དང་རྒྱལ་ཡོངས་ཀྱི་གནས་ཚད་ཁར་ཁག་འབགཔ་དང་བཟོ་རིགཔ་ཚུ་གི་རིག་རྩལ་ཡར་དྲག་གཏང་ནི་གི་དོན་ལུ་འཕྲུལ་རིག་གི་མཉམ་འབྲེལ་འབད་དོ། དེ་ཡང་ང་བཅས་ཀྱིས་ས་གནས་ཀྱི་ཁག་འབགཔ་དང་བཟོ་རིགཔ་ཚུ་ལཱ་འབད་སའི་ས་གོ་ནང་འབོ་སྟེ་བཟོ་སྐྲུན་གྱི་ལཱ་ལྷབ་བཅུག་ནི་སྦེ་ཡོད། Technicians, engineers to come here. ཏེ་ཟམ་གཉིསཔ་འདི་སྤྱི་ལོ་2027སྤྱི་ཟླ་8པའི་ནང་རྐྱབ་ཚར་བའི་རེ་བ་ཡོདཔ་ད་ལཱ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གཞུང་གིས་གྲོང་གསེབ་གཡུས་སྒོ་ཚུ་ནང་ལས་ཕར་ལྕགས་སྐུད་དྲ་མིག་གི་ར་བ་དགོ་མི་འདི་གིས་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འབད་འདུག། ཏེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་ལས་སོ་ནམ་པ་ཚུ་གིས་སླབ་མི་ནང་ར་བ་འདི་གིས་སྦེ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་བའི་གི་ཚ་གྱང་མེདཔ་ལས་སོ་ནམ་གྱི་ཐོན་ཤུགས་ཡར་སེང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། བསམ་གྲུབ་ལྗོངས་མཁར་གོམ་དར་རྒེད་འོག་གི་རི་ཆང་ལུ་གཡུས་ཚན་ནང་འཕྲལ་ཁམས་ཅིག་ཁར་ལྕགས་ཀྱི་དྲ་མིག་གི་ར་བ་བསྒོར་མི་དེ་གིས་ཁྱིམ་གུང་པ་39དེ་ཅིག་ལུ་ཕན་ཐོགས་ཏེ་འདུག། ཏེ་གོམ་དར་རྒེད་འོག་ནང་ལས་སོ་ནམ་གྱི་ཐོན་ཤུགས་མཐོ་ཤོས་ཅིག་རི་ཆང་ལུ་གཡུས་ཚན་ནང་ལས་ཐོན་དོ་ཡོདཔ་ཨིན་མས། ར་བ་བསྒོར་ནིའི་དོན་ལས་ཅ་ཆས་ཚུ་གཞུང་གིས་གནང་ཡོདཔ་ད་ལཱ་འདི་སོ་ནམ་པ་ཚུ་གིས་འབད་ཡོདཔ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ར་བ་དེ་ལས་བརྟེན་ལོ་ཐོག་གུ་སེམས་ཅན་གྱིས་གནོདཔ་བཀལ་བའི་ཚ་གྱང་མེད་པར་སེམས་དགའ་སྟེ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་ནུབ་མོ་ཐོ་སྲུང་སྡོད་དགོ། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་བསྒོར་ཡོདཔ་ལས་ཐོ་སྲུང་སྡོད་མི་དགོ། དེ་འབདཝ་ལས་གནམ་མེད་ས་མེད་དགའ་ཚོར་ཡོད། ཨེ་ཏེན་ཙིག་པོ་གབ་ནི་དགྲ་ལས་ཕི་ཧན་ཆོ་དོང་ཏ་ནི། རི་ཕ་དང་ཤིང་རྒྱ་སྟག་གིས་ས་དོང་བརྐོ་སྟེ་ནང་ན་འཛུལ་མ་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོད། ཏེ་ར་བ་འདི་རྩི་ས་ལུ་འདི་སྒྲིང་སྒྲིང་སྦེ་བསྒོར་ཡོདཔ་ལས་རི་དྭགས་སེམས་ཅན་གྱིས་མེདཔ་བཏང་མི་ཚུགས། ཕག་པོ་དང་ག་ཏེ་ཟུམ་ཕི་དང་ག་ཏེ་ཕྲ་ཧེ་ས་བ་ལོས་ནི། རི་དྭགས་སེམས་ཅན་ཀ་ཤ་དང་། ང་བཅས་ཀྱིས་ཚོད་བསྲེ་ག་ཅི་བཟུམ་ཡང་བཙུགསཔ་ཨིན། དེ་འབདཝ་ད་ཀ་ཤ་དང་ཤིང་རྒྱ་སྟག་ཚུ་གིས་གནོདཔ་བཀལ་ར་སྡོད་ཅི། ཨིན་རུང་ད་རེས་ལྕགས་ཀྱི་དྲ་མིག་གི་ར་བ་ལས་བརྟེན་དཀའ་ངལ་འདི་སེལ་ཏེ་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ལོ་ཐོག་གུ་རི་ཁའི་སེམས་ཅན་གྱིས་གནོདཔ་བཀལ་ཏེ་འབད་མ་ཚུགས་པར་ལཱ་འབད་ནི་ཡང་གི་ཐག་བཅུ་སུ་ཐལ་སྡོད་ཅི། ཨིན་རུང་ད་རེས་ར་བ་དེ་ལས་བརྟེན་ཕན་ཐོགས་པའི་རེ་བ་ཡོད། ར་བ་བསྒོར་ནི་གི་དོན་ལས་ལཱ་རྩ་འགེངས་ཏེ་ར་འབད་ཡི། ད་ལས་ཕར་སོ་ནམ་གྱི་ཐོན་ཤུགས་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད། ཀི་ལོ་མི་ཊར་4འབད་མི་ལྕགས་ཀྱི་དྲ་མིག་གི་ར་བ་བསྒོར་ནིའི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་5་དང་འབུམ་2་རྒྱབ་སྐྱོར་འབད་ནུག། དེ་བཟུམ་སྦེ་པདྨ་དགའ་ཚལ་གཡུ་རོང་རྒེད་འོག་ནང་ཡང་ལྕགས་ཀྱི་དྲ་མིག་གི་ར་བ་ལས་བརྟེན་སོ་ནམ་པ་ཚུ་ལུ་ཕན་ཐོགས་ཏེ་འདུག། ཏེ་གདུང་སེང་མ་ཐུང་དཀར་དང་ཁོ་མི་ནང་གཡང་མཁར་སྤྱི་འོག་ནང་ཟད་འགྲོ་དངུལ་ཀྲམ་ས་ཡ་3་དང་འབུམ་6་དེ་ཅིག་བཏང་སྟེ་བསྒོར་མི་ར་བ་དེ་གིས་སོ་ནམ་པ་ཚུ་ལོ་ཐོག་སྲུང་སྡོད་མ་དགོ་པར་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ཚུ་གིས་ཞིང་སྤང་བཞག་དགོཔ་ཐོན་ཡི། ཨིན་རུང་ད་རེས་ར་བ་བསྒོར་མི་དེ་གིས་ཐོག་སྲུང་ཚུགས་པའི་རེ་བ་བསྐྱེད་དེ་སོ་ནམ་པ་ལེ་ཤ་ཅིག་གིས་ར་ལོག་ལཱ་འབད་ནི་འགོ་བཙུགས་ནུག། ད་ལས་ཕར་སོ་ནམ་པ་ག་ར་གིས་ཞིང་སྤང་ལུས་མི་ཚུ་ལོག་ས་ཅིག་འབད་བའི་རེ་བ་ཡོད། རི་ཁའི་སེམས་ཅན་གྱིས་གནོདཔ་ལོག་ཅི་ར་བཀལ་མི་ལུ་བརྟེན་སོ་ནམ་པ་ལེ་ཤ་ཅིག་གིས་ར་ལཱ་འབད་ནི་བཀོ་བཞག་ཡི། དེ་སྒང་ལོ་རེ་ནང་ར་བ་ཚར་གསུམ་བཞི་དེ་ཅིག་བསྒོར་དགོ། དེ་འབདཝ་ལས་འོང་འབབ་ཐོབ་མི་ཚུ་ག་ར་ལས་མེད་ཀྱི་ལཱ་ནང་འགྱོ་ཡི། ཏེ་གདུང་སེང་མ་ལུ་ཁྱིམ་གུང་པ་115་དེ་ཅིག་གི་དོན་ལུ་ས་ཞིང་ཨེ་ཀར་70་ལྷགཔ་ཅིག་ཆགས་པའི་ར་བ་བསྒོར་ཡོདཔ་ད་ཁོ་མི་ནང་ལུ་ཁྱིམ་གུང་པ་13་དེ་ཅིག་གི་དོན་ལུ་ས་ཞིང་ཨེ་ཀར་10་ལྷགཔ་ཅིག་ཆགས་པའི་ར་བ་བསྒོར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་དང་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་དུང་ལ་སྒང་རྒེད་འོག་ནོར་བྱང་ས་གི་མི་སེར་ཚུ་གི་དོན་ལུ་འོང་འབབ་གཙོ་བོ་ཅིག་ཨ་ལན་ཅི་འདི་ཨིན་མས། ཏེ་དེ་ཡང་ཧེ་མའི་གི་ལོ་10་དེ་ཅིག་གི་རིང་གཡུས་ཁའི་མི་ཚུ་གིས་ཨ་ལན་ཅི་ལུ་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་ཏེ་ཡོདཔ་མ་ཚད་མི་ཚུ་གིས་སླབ་མི་ནང་ཚོང་ལམ་དང་གོང་ཚད་ལེགས་ཤོམ་སྦེ་ཐོབ་ཚུགས་པས་ཟེར་བཤད་ཅི། ཨིན་རུང་ད་རེས་ནངས་པ་ཨ་ལན་ཅི་ལ་ལུ་ཅིག་ཤི་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་སྦེ་འདུག། སྤྱི་འོག་འདི་ནང་གི་ཁྱིམ་གུང་པ་60་དེ་ཅིག་གིས་ཨ་ལན་ཅི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་སྤུས་ཚད་ལེགས་ཤོམ་ཡོད་པའི་བར་ལང་ཟེར་མི་ཨ་ལན་ཅི་འདི་བཙུགས་དོ་ཡོདཔ་ད་ན་ཧིང་སྤྱི་འོག་འདི་ནང་ལས་ཨ་ལན་ཅི་མེ་ཊིག་ཊོན་18་དེ་ཅིག་ཐོན་ཡོདཔ་ཨིན་མས། དེ་མ་ཚད་ཨ་ལན་ཅི་ཚོང་འབྲེལ་པ་ཚུ་གིས་ཀེ་ཇི་རེ་ལུ་དངུལ་ཀྲམ་1500་རེ་དང་ཨ་ལན་ཅི་སྐམ་འདི་ཚུ་ལུ་དངུལ་ཀྲམ་1600་དེ་རེ་བྱིན་དོ་ཡོདཔ་ཨིན་མས། नानीहरूलाई खर्च गर्नु अनि ལཱ་འདི་ལས་བརྟེན་ཐོབ་པའི་འོང་འབབ་འདི་གིས་ཨ་ལུའི་སློབ་གྲྭ་གི་ཟད་འགྲོ་དང་ཁྱིམ་ནང་གི་བཟའ་འཐུང་གི་དོན་ལུ་ལང་ཚུགས་པས། ཏེ་ཐོག་འདི་ཚུ་ལུ་འབུཔ་ལ་སོགས་པ་ཚུ་གིས་གནོདཔ་མ་བཀལ་བ་ཅིན་འོང་འབབ་འདི་ལེགས་ཤོམ་སྦེ་ར་བཟོ་ཚུགས་ནི་མས། बिमार आएन भने त यसले नै खानु पुग्छ अरू। འོང་འབབ་འདི་གནམ་མེད་ས་མེད་ཨིན་ཀམ་འདི་ལེགས་ཤོམ་ཨིན་ཟེར། ཏེ་མི་ག་ར་གིས་ཧེ་མ་འདི་ཨ་ནི་ཨ་ལན་ཅི་མེདཔ་ད་འདི་གེ་ཛ་ཙམ་ཅིག་བྱུང་བ། པེ་ཌི་འདི་ནཱ་འདི་གནམ་མེད་ས་མེད་ཧའི་ཨལ་ཊི་ཊུཌ་འབད་ནི་འདི་གིས་ཨ་ཙི་མི་བཏུབ་པས་ཟེར་ནི་ལགས། ཨིན་རུང་ཨ་ལན་ཅི་གི་ཤིང་འདི་ཚུ་སྐམ་དོ་ཡོད་མི་ལུ་བརྟེན་ཚ་གྱང་ལང་དགོ་པའི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། अलैँची मरेपछि त ག་དེམ་ཅིག་སྦེ་ཨ་ལན་ཅི་གི་ཤིང་འདི་ཚུ་སྐམ་སོང་པ་ཅིན་ང་བཅས་ཚུ་ཚོད་བསྲེ་དང་སྒོ་ནོར་ཐོན་སྐྱེད་འདི་ཚུ་ལུ་གཙོ་བོ་བཏོན་དགོ་ནི་མས། དེ་འབདཝ་ལས་རི་དྭགས་སེམས་ཅན་ཚུ་གིས་ཐོག་འདི་ཚུ་ལུ་གནོདཔ་བཀལ་དོ་ཡོདཔ་ལས་ལཱ་ཁག་ཅིག་འོང་ནི་མས། कति अब धान खेती। Income सोर्सहरू चाहिँ केही नहुने रहेछ यो मरे। ཨ་ལན་ཅི་གི་ཤིང་འདི་ཚུ་སྐམ་སོང་པ་ཅིན་འོང་འབབ་ཀྱི་གཞི་སོ་སོ་ག་ནི་ཡང་མེད། དེ་མ་ཚད་དང་པ་འདི་ཚུ་ག་ར་སེབ་སེབ་སྦེ་འགྱོ་ཡོདཔ་ལས་ང་བཅས་གནམ་མེད་ས་མེད་ཚ་གྱང་ལང་དོ། के भन्ने हामीलाई डर लाग्दैछ। ཨིན་རུང་ཐོན་སྐྱེད་འདི་ཚུ་གི་འོང་འབབ་ལས་བརྟེན་མི་སེར་འདི་ཚུ་གི་འཚོ་བའི་གནས་སྟངས་འདི་ལེགས་ཤོམ་སྦེ་ར་སྐྱོང་དོ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱི་གཅིག་བསྡོམས་གྲངས་རྩིས་2025དང་འཁྲིལཝ་ད་རྩི་རང་རྫོང་ཁག་འདི་ཨ་ལན་ཅི་གི་ཐོན་ཤུགས་མཐོ་ཤོས་བཏོན་མི་ཅིག་སྦེ་ཐོན་ནུག། ཏེ་ན་ཧིང་གི་ལོ་འདི་ནང་རྫོང་ཁག་འདི་ནང་ལས་ཨ་ལན་ཅི་མེ་ཊིག་ཊོན་121དེ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བེ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་ད་རིས་འབྲུག་པའི་གི་རྫོགས་མཁས་པདྨ་རྣམ་གྲོལ་གྱིས་ཀོར་ཊར་ཕའི་ནཱལ་གྱི་རྫོགས་མཁས་ནང་ལུ་ནོརཐ་ཀོ་རི་ཡ་གི་ལུས་རྩལཔ་ལས་ཕམ་སོང་ནུག། ཁ་ཙ་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་50འི་དབྱེ་ཁག་ནང་ལུ་ཨི་རག་གི་ལུས་རྩལཔ་ལས་རྒྱལ་ཏེ་ཀོར་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ཨིན་མས། ཨིན་རུང་ད་རིས་འབྲུག་པའི་གི་རྫོགས་མཁས་མཇལ་མི་གཉིས་ཆ་ར་གིས་འགྲན་བསྡུར་འདི་གི་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། ཏེ་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་རྒྱལ་ཁབ་23ནང་ལས་ལུས་རྩལཔ་ཚུ་གིས་རྩེད་རིགས་ཁག་མ་ལུས་ཚུ་ནང་ལུ་དོ་འགྲན་འབད་ཡོདཔ་ཨིན་མས། གནས་ཚུལ་གཙོ་དོན་བསྡུ་ས་ཅིག་ལོག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ལཱ་གཡོག་ནང་ལུ་བཙུགས་ནི་གི་ལས་རིམ་ཐེངས་གཉིས་པའི་ནང་ལུ་ལཱ་གཡོག་གི་ས་སྟོང་20གི་དོན་ལུ་ཞུ་ཡིག་བཙུགས་མི་750མ་ལངམ་ཅིག་ཐོན་ནུག། ཤར་དང་ནུབ་ཀྱི་གཞུང་ལམ་དང་སྣུམ་འཁོར་ག་ཅི་བཟུམ་ཨིན་རུང་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་གི་དོན་ལུ་ཧེ་མ་རྐྱབ་མི་གི་ཟམ་རྙིངམ་ཚུ་གི་ཚབ་སྦེ་ཟམ་སྒྲིང་སྒྲིང་ཚུ་རྐྱབ་དོ་ཡོདཔ་ཨིན་མས། བེ་རེན་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ན་གཞོན་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་གི་རྫོགས་མཁས་མཇལ་མི་ཚུ་གིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པས། གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩའི་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་ཅིག་རྐྱབ་ནི་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་བྱང་ཁ་ཐུག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་ཏེ་བུམ་གཏེར་བཙུགས་ནི་ཚུ་མི་བཏུབ་པས། ཏེ་ཨིན་རུང་ལོ་ན་ཕོགཔ་ལས་བརྟེན་ཏེ་གིས་སྦེ་ཏེ་གྲིབ་བཅོས་མཛད་དགོཔ་འདི་ཁག་ཆེ་ནི་མས། ཏེ་ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་བརྡབ་ནི་ཏེ་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ཏེ་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། ག་ར་ལུ་གཟིམ་ཆ་བདེ་ལེགས་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ ནཱ་རང་གིས་ངོ་བལྟ་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་ https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་4_33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚད་དེ་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ 17117304དང་ 17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྤྲིན་ཁྱིམ་ལྕགས་ཤོག་དྲ་ཚིགས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་171133-05དང་343434དང་དེ་ལས་ཐད་ཀར་ཨང་6*13གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབ་ཤིང་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་སྟོང་ཕྲག་30མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀགས་ཚ་ས་གིས་ཐལཝ་ད་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ, लुगा सुकाएर बाहिर आएछ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिसिसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་ ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེ་ཨེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གི་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་གྲུང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་གྲུང་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་གྲུང་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནེམ་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་བ། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་བླུག། ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུའི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འབྲས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འབྲས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འོང་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་འདི་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་རྒྱས་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཡོད་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀབ་ཚུ་ཧེ་མ་སྒྲིང་སྒྲི་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་ཐོན་སྐྱེད་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་མེདཔ་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཆང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་འཕྲལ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་མས། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་འཕྲལ་འཕྲལ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown་ཟེར་མི་གིས་སྤྱི་ལོ་2021་ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་ དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མོ་དུ་པ་འདི་ཚུ་ཐོན་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གི་ནད་ནི་གི་ཉེན་ཁ་ཉུང་ཤོས་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10་སྟེ་རང་ཟླ་9་པའི་ཚེས་8་ལས་10་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་21་ལས་24་ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025་ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་11་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་བསྐྱར་ཞུ་དྲ་ཚིགས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11་པའི་སྤྱི་ཚེས་6་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་17113305་དང་343434་དང་དེ་ལས་ཐད་ཀར་ཨང་60103་གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨ་ལོ་ཟླཝ་6ལས་ཟླཝ་24གི་བར་ན་འབད་མི་ཨམ་སྲུ་ཨ་ལོ་སྐྱེ་ནི་ཡོད་མི་ལོ་ན་རྒས་ཤོས་སྐྱེས་ལོ་65ཡན་ཆད་འབད་མི་དེ་ལས་གསོ་བའི་ལས་བྱེདཔ་ཚུ་དང་ཧེ་མ་ལས་ནད་གཞི་ཡོད་མི་ཚུ་གི་དོན་ལུ་ཚད་རིམས་སྨན་ཁབ་ཡོད་ཟེར་ཨིན་མས། གོང་འཁོད་སྡེ་ཚན་ནང་ཚུད་མི་ཚུ་གིས་ཧེ་མ་ལས་ཐོ་བཀོད་འབད་དེ་མེད་པ་ཅིན་ཉེ་འདབས་ཀྱི་གསོ་བའི་ཞབས་ཏོག་དང་འབྲེལ་བ་འཐབ་སྟེ་སྨན་ཁབ་ཀྱི་དོན་ལུ་ཐོ་བཀོད་འབད་དགོ་ཟེར་ཨིནམ་ད་རང་སོའི་རྫོང་ཁག་གི་བཟོ་ཡོད་པའི་དུས་ཚོད་དང་བསྟུན་སྨན་ཁབ་བཙུགས་པར་བྱོན་གནང་ཟེར་ཨིན་མས། སྨན་ཁབ་བཙུགས་པར་བྱོན་པའི་སྐབས་ལུ་ཨའི་དང་ཨ་ལུའི་གསོ་བའི་ལག་དེབ་སྨན་ཡིག་ཡང་ན་ངོ་སྤྲོད་ལག་ཁྱེར་དང་སྡོད་གནས་ལག་ཁྱེར་བཅོས་ཐམ་དང་གཞན་མི་ཡིག་ཆ་ཚུ་འབག་འོང་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40335གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་ཡོད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་ཨིན་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་50་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིནམ་ད་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཐོག་ལུ་སྤྲོད་ཆད་ཕོག་མི་ཆ་ཚང་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་30་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་4_33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱིན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་གསུམ་གྱིས་གཙོས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཀྱི་ཐོག་པད་གླིང་གཏེར་ཆེན་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་བཙུགས་ཚད་དེ་ཕར་འགྱངས་འབད་ཡོདཔ་ལས་ད་ལས་ཕར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་5གི་ནང་འཁོད་བཙུགས་ཏེ་ཡིག་ཆ་ཚུ་སྤྱི་ཚེས་12ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་470་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171173_4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀྲོང་གསར་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་སྒྲིང་ཁྱིམ་བསྐྱར་ཞུ་བཀྲ་རྩིས་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་11པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་171133_5དང་343434 དང་དེ་ལས་ཐད་ཀར་ཨང་6_13གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ། ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱི་ནཱ་ཡོད་པའི་ཞབས་བྲོ་འདི་ཚུ་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། Kuzuzangpo, this is the English news segment of the BBS. I'm Pupkem. Our main stories tonight. Gelephu Mindfulness City attracts hundreds at second recruitment drive. Improved bridges to ensure safety and reliability along East-West Highway. And Bhutan's Asian Youth Games boxing campaign ends as Pema Namdol exits quarterfinals. The Gelephu Mindfulness City team attracted nearly 750 applicants for close to 20 positions during its second recruitment drive in Thimphu today. The event connected Bhutanese professionals and job seekers with global career opportunities at home. It also brought together industry experts, professionals and job seekers to explore works in finance, technology and sustainable development at GMC. Bringing in world-class jobs right here at home in At the event, company representatives at GMC shared how emerging technologies and global partnerships are shaping Bhutan's economy. One session discussed how digital finance and blockchain are changing traditional banking and creating new job opportunities. Another explored how global collaborations are helping build GMC into a city that blends innovation with Bhutanese values. With GMC getting momentum and traction on the ground, this session today provides us with a network of the talent pool that would really help shape some of the companies who have participated here today to recruit through the GMC recruitment drive. Yeah, so at Matrixport, I think we are quite excited to be part of GMC now as the first crypto financial services firm to have a license here. And we are looking to hire local candidates who have a same passion and interest in crypto. Terramai, it's a sustainability consultancy. And in terms of advancing the green economy and GMC, capacity building is critical. And that's the role that Terramai wishes to play. And like what we did with also our Indonesian office, we aim to nurture and groom the local talents here. My company is super excited about this because we feel that this is coming through. There'll be a lot of opportunities for companies, overseas companies coming into GMC. Airports are actually an enabler for many countries to get their economic development. It opens up the gateways to investment, business, tourism, travel, and really that is one of the key enablers for the whole of GMC. Following the panel discussions, participants took part in a networking session with representatives from eight companies established at GMC. The session provided insights into the roles of each company and the potential opportunities available within GMC. I have come here to see what kind of companies are there at GMC and what opportunities lie there for youth. Coming here, I understood what kind of roles GMC companies are looking for, and I have also started to apply, connecting with them. Really nice event. The shortlisted candidates will be announced in the coming days. The first recruitment drive was held in May this year. Going forward, GMC aims to turn these opportunities into real results, driving progress through innovation and sustainability. Kezang Chophel for BBS News. Frequent roadblocks caused by landslides at Boxcut along the Gelephu-Zhemgang highway have long caused travel disruptions, especially during the monsoon. With the ongoing construction of the 19.3-kilometer Boxcut bypass, commuters may soon have a safer and more reliable route. The first package of the project, covering 9.2 kilometers, began in April this year. It includes the construction of five bridges. Works are expected to be complete in 2028. For now, about 2 kilometers of the first cutting have been completed between Chhote and Tsachu area. ཧ་ལམ་ར་འདུག་ས། We have so many problems as we have to do first cutting work. In some places, we are unable to reach road alignment point and have to do first cutting at different places. In summer, we face many problems with rainfall. For commuters, the bypass promises a safer route from years of road closures and delays. I am from Sure in Jigmecholing Gewog, but because of the poor road condition, I have been living in Gelephu. Once the bypass is complete, I would prefer to move back to my village. This project will really benefit all of us. Since childhood, the Boxcut road has always been a problem. The new bypass will not only help people here, but also those traveling to Zhemgang and Tongsa. बहुत राम्रो हुन्छ जस्तो छ हजुर। अब यो बाटोले चाहिँ हामीलाई यो बक्स कटिङले साह्रो दुःख दिँदैछ हो। The Boxcut road has been giving us a lot of trouble. It is steep, and even in winter, there are falling boulders. Forget about the monsoon. Many vehicles have been damaged and people have suffered big losses. The new road across the river will be much safer and a big help for everyone. बाटोले चाहिँ हामीलाई राम्रै हुन्छ जस्तो आशा छ। According to the Department of Surface Transport, the overall physical progress under Package 1 stands at 4.45%. Works for Package 2 is currently being retendered and is expected to begin by next month. For Karma Wangdi in Gelephu, this is Kinley Bita for BBS News. To enhance travel reliability and accommodate the increasing traffic of heavy vehicles along the East-West Highway, the Department of Surface Transport is replacing Bailey bridges with permanent structures. A groundbreaking ceremony for two bridges in Mongar was held yesterday. The construction will begin soon. JICA is constructing two new bridges along the Bumthang-Trashigang Highway, replacing the existing Bailey bridges at Namling and Durdari. The Namling Bridge, which currently cannot support heavy vehicles, forces them to take a detour across a stream. It will be replaced by a steel truss bridge with a metal frame. Similarly, the Durdari Bailey Bridge between Mongar and Trashigang will be replaced with a pre-stressed concrete girder bridge. Both bridges will have greater load-bearing capacity and wider carriageways, meeting national highway standards. Over the years, we have been progressively replacing the old Bailey bridges. Now these two bridges are among the last few bridges to be replaced till Trashigang. We have around three to four still Bailey bridges to be replaced. Some of it are being taken up departmentally by Department of Surface Transport, while the two which are quite critical are being taken under the JICA grant aid. Funded through 870 million ngultrum JICA grant aid, the bridges will be constructed by Dai Nippon Construction. The project aims to build local capacity by engaging and training local contractors, engineers, and technicians. We are now conducting the technical cooperation project for developing the human resource of the contractor and even the engineers in the dzongkhag and the national level. So that is why through this kind of technical cooperation project, I'd like to bring the technicians, engineers to come here and show the process of the construction of these bridges. Construction of the two bridges is expected to be complete by August 2027. Officials said the works will have minimal impact on traffic flow. For Namgay Wangchuk in Mongar, this is Sangay Chezom for BBS News. Cardamom has been the lifeline for farmers of Nurjangsa in Tsirang's Dunlhagang Gewog. For over a decade, farmers have been growing the cash crop and earning decent incomes. Easy market access and better prices have encouraged them to continue growing the spice. However, farmers have begun to worry as some of their cardamom plants are drying up. Almost all 60 households in the Chiwog grow cardamom. From a few decimals to acres of land, most farmers grow the high-quality variety cardamom, locally known as balang. Last year alone, the Chiwog produced over 18 metric tons of cardamom. Local dealers are paying them between 1,500 to 1,600 ngultrum per kilogram for dried cardamom. नानीहरूलाई खर्च गर्नु, अनि The income from cardamom is enough to cover school expenses for our children and household expenditures. The spice fetches us good income if plants do not become infested. बिमार आएन भने त यसले नै खानु पुग्छ, अरू ཡོང་འབབ་འདི་ནི་ཨིན་ཀམ་འདི་པེ་ས་མི་སེ། We earn a very good income from cardamom. In the past, we relied solely on maize when there was no cardamom. Paddy didn't thrive well since the Chiwog is at a higher altitude. High altitude བེན་འདི་ཨ་ཙི་མི་ཏི་བེ་སུ་ནི་ལ། However, with cardamom plants starting to dry up, this has raised fear among farmers. अलैँची मरेपछि त अब If all cardamom plants become dried up, we will have to focus on vegetables and dairy farming. But it would be difficult since wild animals destroy crops such as paddy and maize. कति अब धान खेती गर्‍यो। इन्कम सोर्सहरू चाहिँ केही नहुने। We don't have any other income source if cardamom plants die. The leaves here already started turning yellow. We're really worried. त्यहाँदेखि अँध्यारो आउँदैछ एक खालको। Although the fear of infestation persists, the income from cardamom continues to help improve livelihoods of farmers. According to the Integrated Agriculture and Livestock Census of Bhutan 2025, Tsirang is one of the highest cardamom producing districts. Tsirang produced more than 120 metric tons of the spice last year. For Pema Chong in Tsirang, Tshering Zam, BBS News. Farmers in most parts of the country are reaping the benefits of the government's chain link fence project. In places where the installation of the fence has been completed, farmers say they can now focus on increasing their agricultural yield without the fear of losing their harvest to wild animals. In the next story, we will see how the project is transforming lives of farmers in parts of Pema Gatshel and Samdrup Jongkhar. In Samdrup Jongkhar's Gomdar Gewog, farmlands belonging to 39 households in Rechanglu village are now protected with a chain link fence installed recently. The government provided the materials for the project, while villagers contributed labor for the installation. Now, with the completion of the chain link fencing, farmers say farming feels more secure and rewarding. Before, we had to spend sleepless nights guarding our crops from wild animals. Now, with the chain link fencing, we don't have to, and we are very grateful. We have a concrete base of 1 foot, so wild boars and squirrels won't be able to dig under the fence. Wild animals also won't be able to push it because the fencing is fixed firmly with concrete. We cultivate all types of vegetables, but wild animals like deer and squirrel used to destroy our crops. Now, with the chain link fencing, it will benefit us immensely. We felt discouraged to cultivate vegetables because wild animals would destroy them. Now, I believe the fencing will protect our crops. We worked hard to install it, and we are now expecting to produce more vegetables. The 4-kilometer chain link fencing was constructed within 5 months with fund support of 5.2 million ngultrum from the Government of India. Rechanglu is considered one of the highest vegetable producing villages in Gomdar. Farmers in Yurung Gyal, Pema Gatshel share a similar story. For the farmers of Dungsingmo Thungkhar and Khomenang Yangkhar Chios, the installation of a 3.6 million ngultrum chain link fence has ended years of struggle of guarding their crops from wildlife, giving them new hope of reclaiming their fallow lands and reviving farming. In the past, our fields were left fallow, but now more farmers have started cultivation, believing that the fencing will protect our crops. I am hopeful that every landowner will start farming again. Many farmers had given up farming because wild animals kept destroying their crops. We had to fence our fields three to four times a year, spending all our earnings on hiring laborers. The 3.3-kilometer fencing at Dungsingma covers more than 70 acres of farmland, benefiting 115 households. Meanwhile, the Khomenang fencing spans 1.1 kilometers, protecting nearly 10 acres of land for 13 households. With chain link fencing, villagers look forward to a safer and more fruitful vegetable harvest. For Kinley Wangchuk in Samdrup Jongkhar and Thinley Dorji in Pema Gatshel, Tashi Dekar, BBS News. Bhutanese boxer Pema Namdul exited the boys' 50 kg boxing event at the ongoing Asian Youth Games in Bahrain today, following a unanimous decision loss to his North Korean opponent in the quarterfinals. The competition featured talented young boxers from 23 countries, making the stage highly competitive and challenging. Pema's journey, however, showcased his skill and determination, marking an important milestone for Bhutan on the international boxing scene. Both Bhutanese boxers have now exited from the competition. A recap of our main stories. Gelephu Mindfulness City attracts hundreds at second recruitment drive. Improved bridges to ensure safety and reliability along East-West Highway. And Bhutan's Asian Youth Games boxing campaign ends as Pema Namdul exits quarterfinals. In the weather forecast, mostly cloudy to cloudy weather is expected over the country for the next 2 days. The weather on Thursday is likely to remain cloudy with light rainfall expected over the country and moderate rainfall over western and southern parts of the country. Light rainfall and snowfall is likely over northern and high altitude areas in the country during the next 3 days. Wind gust is likely over a few places in the western and northern parts of the country during the same period. That ends tonight's bulletin from the newsroom. All our stories are on our website, bbs.bt, and our social media pages. Thank you for being with us. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Telecom Limited informs all interested bidders that the deadline for online submission of e-tenders for the supply of promotional items, which was originally scheduled for opening on November 4, 2025, has been extended until November 11, 2025 at 5 p.m. The e-tenders will now be open on November 12, 2025 at 2 p.m. All other terms and conditions of the e-tender shall remain unchanged. For more details, please visit www.tender.bt or email procurement@bt.bt. The Bank of Bhutan introduces a special financial relief program aimed at supporting borrowers who are experiencing genuine financial difficulties. This limited-time initiative offers an opportunity to regularize non-performing loan accounts and achieve a more secure financial future. Program benefits: up to 50% waiver on accrued interest outstanding for borrowers who opt for full liquidation and closure of non-performing loans. Up to 30% waiver on accrued interest outstanding for borrowers who choose to fully settle overdue amounts. This program is exclusively available to borrowers with non-performing loans and is designed to significantly reduce their financial burden. This offer is valid till 31st of December 2025, and for further information, please visit the nearest Bank of Bhutan branch office. The Bhutan Telecom Limited invites e-tenders from small class contractors for the roof painting works at Trongsa Telecom. Interested bidders are requested to submit their tenders online by November 6, 2025, before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or contact 17113305 or 343434 or extension number 6013. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited announces a vacancy for the post of Elementary Services Personnel Security Guard. Interested applicants are requested to submit your applications online through https://erecruit.bt.bt on or before November 6, 2025 by 4 p.m. For further details, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of their respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེས་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསལ་ཏེ་འགྱོ་དེ་འབད་རུང་རེས་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ। लुगा सुकाएर बाहिर आएपछि नि डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ डिस्ट्रिक्ट। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्ता आउँदा पनि बस्छ, हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན། དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་བ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school-going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀཱལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Telecom Limited informs all interested bidders that the deadline for online submission of e-tenders for the supply of promotional items, which was originally scheduled for opening on November 4, 2025, has been extended until November 11, 2025 at 5 PM. The e-tenders will now be open on November 12, 2025 at 2 PM. All other terms and conditions of the e-tender shall remain unchanged. For more details, please visit www.tender.bt or email procurement@bt.bt. The Bank of Bhutan introduces a special financial relief program aimed at supporting borrowers who are experiencing genuine financial difficulties. This limited time initiative offers an opportunity to regularize non-performing loan accounts and achieve a more secure financial future. Program benefits: up to 50% waiver on accrued interest outstanding for borrowers who opt for full liquidation and closure of non-performing loans. Up to 30% waiver on accrued interest outstanding for borrowers who choose to fully settle overdue amounts. This program is exclusively available to borrowers with non-performing loans and is designed to significantly reduce the financial burden. This offer is valid till 31st of December 2025, and for further information, please visit the nearest Bank of Bhutan branch office. The Bhutan Telecom Limited invites e-tenders from small class contractors for the roof painting works at Trongsa Telecom. Interested bidders are requested to submit their tenders online by November 6, 2025, before 12 noon. The tenders will be open on the same day at 2:30 PM at the Central Region Office, Gelephu. For further details, please visit www.tender.bt or contact 17113305 or 343434 or extension number 6013. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited announces a vacancy for the post of Elementary Services Personnel Security Guard. Interested applicants are requested to submit your applications online through https://erecruit.bt.bt on or before November 6, 2025 by 4 PM. For further details, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility. and receive the vaccination from the nearest health facility as per the schedule of their respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will Or before November 6, 2025 by 4 p.m. For further details, please visit www.bt.bt or contact the Human Resource and Administration Section, Corporate Support Services Division at 02-343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of their respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, this is the English news segment of the BBS. I'm Pupke. Our main stories tonight. Gelephu Mindfulness City attracts hundreds at second recruitment drive. Improved bridges to ensure safety and reliability along East-West Highway. And Bhutan's Asian Youth Games boxing campaign ends as Pema Namdol exits quarterfinals. The Gelephu Mindfulness City team attracted nearly 750 applicants for close to 20 positions during its second recruitment drive in Thimphu today. The event connected Bhutanese professionals and job seekers with global career opportunities at home. It also brought together industry experts, professionals and job seekers to explore works in finance, technology and sustainable development at GMC. Bring in world-class jobs right here at home. At the event, company representatives at GMC shared how emerging technologies and global partnerships are shaping Bhutan's economy. One session discussed how digital finance and blockchain are changing traditional banking and creating new job opportunities. Another explored how global collaborations are helping build GMC into a city that blends innovation with Bhutanese values. With GMC getting momentum and traction on the ground, this session today provides us with a network of the talent pool that would really help shape some of the companies who have participated here today to recruit through the GMC recruitment drive. Yeah, so at Matrixport, I think we are quite excited to be part of GMC now as the first crypto financial services firm to have a license here. And we are looking to hire local candidates who have a same passion and interest in crypto. Terramai, it's a sustainability consultancy. And in terms of advancing the green economy and GMC, capacity building is critical. And that's the role that Terramai wishes to play. And like what we did with also our Indonesian office, we aim to nurture and groom the local talents here. My company is super excited about this because we feel that there's a lot of potential in GMC, right? Especially now with the right leadership in place, right infrastructure, and the pipeline of work that's coming through. There'll be a lot of opportunities for companies, overseas companies coming into GMC. Airports are actually an enabler for many countries to get their economic development. It opens up the gateways to investment, business, tourism, travel, and really that is one of the key enablers for the whole of GMC. Following the panel discussions, participants took part in a networking session with representatives from eight companies established at GMC. The session provided insights into the roles of each company and the potential opportunities available within GMC. I have come here to see what kind of companies are there at GMC and what opportunities lie there for youth. Coming here, I understood what kind of roles GMC companies are looking for, and I have also started to apply, connecting with them. It was a really nice event. The shortlisted candidates will be announced in the coming days. The first recruitment drive was held in May this year. Going forward, GMC aims to turn these opportunities into real results, driving progress through innovation and sustainability. Kezang Chopel for BBS News. Frequent roadblocks caused by landslides at Boxcut along the Gelephu-Zhemgang highway have long caused travel disruptions, especially during the monsoon. With the ongoing construction of the 19.3-kilometer Boxcut bypass, commuters may soon have a safer and more reliable route. The first package of the project, covering 9.2 kilometers, began in April this year. It includes the construction of five bridges. Works are expected to be complete in 2028. For now, about 2 kilometers of the first cutting have been completed between Chhote and Tsachu area. We have so many problems as we have to do first cutting work. In some places, we are unable to reach road alignment point and have to do first cutting at different places. In summer, we face many problems with rainfall. For commuters, the bypass promises a safer route from years of road closures and delays. I am from Sure in Jigmecholing Gewog, but because of the poor road condition, I have been living in Gelephu. Once the bypass is complete, I would prefer to move back to my village. This project will really benefit all of us. Since childhood, the Boxcut road has always been a problem. The new bypass will not only help people here, but also those traveling to Zhemgang and Tongsa. बहुत राम्रो हुन्छ जस्तो छ हजुर। अब यो बाटोले चाहिँ हामीलाई यो बक्स कटिङले साह्रो दुःख दिँदैछ हो। The Boxcut road has been giving us a lot of trouble. It is steep, and even in winter, there are falling boulders, forget about the monsoon. Many vehicles have been damaged and people have suffered big losses. The new road across the river will be much safer and a big help for everyone. बाटोले चाहिँ हामीलाई राम्रै हुन्छ जस्तो आशा छ। According to the Department of Surface Transport, the overall physical progress under Package 1 stands at 4.45%. Works for Package 2 is currently being retendered and is expected to begin by next month. For Karma Wangdi in Gelephu, this is Kinley Bita for BBS News. To enhance travel reliability and accommodate the increasing traffic of heavy vehicles along the East-West Highway, the Department of Surface Transport is replacing Bailey bridges with permanent structures. A groundbreaking ceremony for two bridges in Mongar was held yesterday. The construction will begin soon. JICA is constructing two new bridges along the Bumthang-Trashigang Highway, replacing the existing Bailey bridges at Namling and Durdari. The Namling Bridge, which currently cannot support heavy vehicles, forces them to take a detour across a stream. It will be replaced by a steel truss bridge with a metal frame. Similarly, the Durdari Bailey Bridge between Mongar and Trashigang will be replaced with a pre-stressed concrete girder bridge. Both bridges will have greater load-bearing capacity and wider carriageways, meeting national highway standards. Over the years, we have been progressively replacing the old Bailey bridges. Now these two bridges are among the last few bridges to be replaced till Trashigang. We have around three to four still Bailey bridges to be replaced. Some of it are being taken up departmentally by Department of Surface Transport, while the two which are quite critical are being taken under the JICA grant aid. Funded through 870 million ngultrum JICA grant aid, the bridges will be constructed by Dai Nippon Construction. The project aims to build local capacity by engaging and training local contractors, engineers and technicians. We are now conducting the technical cooperation project for developing the human resource of the contractor and even the engineers in the dzongkhag and the national level. So that is why, through this kind of technical cooperation project, I'd like to bring the technicians, engineers to come here and show the process of the construction of these bridges. Construction of the two bridges is expected to be complete by August 2027. Officials said the works will have minimal impact on traffic flow. For Namgay Wangchuk in Mongar, this is Sangay Chezom for BBS News. Cardamom has been the lifeline for farmers of Nurjangsa in Tsirang's Dunlhagang Gewog. For over a decade, farmers have been growing the cash crop and earning decent incomes. Easy market access and better prices have encouraged them to continue growing the spice. However, farmers have begun to worry as some of their cardamom plants are drying up. Almost all 60 households in the Chiwog grow cardamom. From a few decimals to acres of land, most farmers grow the high-quality variety cardamom, locally known as barlang. Last year alone, the Chiwog produced over 18 metric tons of cardamom. Local dealers are paying them between 1,500 to 1,600 ngultrum per kilogram for dried cardamom. नानीहरूलाई खर्च गर्नु, अनि The income from cardamom is enough to cover school expenses for our children and household expenditures. The spice fetches us good income if plants do not become infested. बिमार आएन भने त यसले नै खानु पुग्छ। अरू We earn a very good income from cardamom. In the past, we relied solely on maize when there was no cardamom. Paddy didn't thrive well since the Chiwog is at a higher altitude. However, with cardamom plants starting to dry up, this has raised fear among farmers. अलैँची मरेपछि त अब If all cardamom plants become dried up, we will have to focus on vegetables and dairy farming. But it would be difficult since wild animals destroy crops such as paddy and maize. कति अब धान खेती गर्‍यो। इन्कम सोर्सहरू चाहिँ केही नहुने। We don't have any other income source if cardamom plants die. The leaves here already started turning yellow. We're really worried. त्यहाँदेखि अँध्यारो आउँदैछ एक खालको। Although the fear of infestation persists, the income from cardamom continues to help improve livelihoods of farmers. According to the Integrated Agriculture and Livestock Census of Bhutan 2025, Tsirang is one of the highest cardamom producing districts. Tsirang produced more than 120 metric tons of the spice last year. For Pema Tshewang in Tsirang, Tshering Zam, BBS News. Farmers in most parts of the country are reaping the benefits of the government's chain link fence project. In places where the installation of the fence has been completed, farmers say they can now focus on increasing their agricultural yield without the fear of losing their harvest to wild animals. In the next story, we will see how the project is transforming lives of farmers in parts of Pema Gatshel and Samdrup Jongkhar. In Samdrup Jongkhar's Gomdar Gewog, farmlands belonging to 39 households in Rechanglu village are now protected with a chain link fence installed recently. The government provided the materials for the project, while villagers contributed labor for the installation. Now, with the completion of the chain link fencing, farmers say farming feels more secure and rewarding. Before, we had to spend sleepless nights guarding our crops from wild animals. Now, with the chain link fencing, we don't have to, and we are very grateful. We have a concrete base of 1 foot, so wild boars and squirrels won't be able to dig under the fence. Wild animals also won't be able to push it because the fencing is fixed firmly with concrete. We cultivate all types of vegetables, but wild animals like deer and squirrel used to destroy our crops. Now, with the chain link fencing, it will benefit us immensely. We felt discouraged to cultivate vegetables because wild animals would destroy them. Now, I believe the fencing will protect our crops. We worked hard to install it, and we are now expecting to produce more vegetables. The 4-kilometer chain link fencing was constructed within 5 months with fund support of 5.2 million ngultrum from the Government of India. Rechanglu is considered one of the highest vegetable producing villages in Gomdar. Farmers in Yurung Gewog, Pema Gatshel share a similar story. For the farmers of Dungsingmo Thungkhar and Khomenang Yangkhar Chiwogs, the installation of a 3.6 million ngultrum chain link fence has ended years of struggle of guarding their crops from wildlife, giving them new hope of reclaiming their fallow lands and reviving farming. In the past, our fields were left fallow, but now more farmers have started cultivation, believing that the fencing will protect our crops. I am hopeful that every landowner will start farming again. Many farmers had given up farming because wild animals kept destroying their crops. We had to fence our fields three to four times a year, spending all our earnings on hiring laborers. The 3.3-kilometer fencing at Dungsingma covers more than 70 acres of farmland, benefiting 115 households. Meanwhile, the Khomenang fencing spans 1.1 kilometers, protecting nearly 10 acres of land for 13 households. With chain link fencing, villagers look forward to a safer and more fruitful vegetable harvest. For Kinley Wangchuk in Samdrup Jongkhar and Thinley Dorji in Pema Gatshel, Tashi Dekar, BBS News. Bhutanese boxer Pema Namdol exited the boys' 50 kg boxing event at the ongoing Asian Youth Games in Bahrain today, following a unanimous decision loss to his North Korean opponent in the quarterfinals. The competition featured talented young boxers from 23 countries, making the stage highly competitive and challenging. Pema's journey, however, showcased his skill and determination, marking an important milestone for Bhutan on the international boxing scene. Both Bhutanese boxers have now exited from the competition. A recap of our main stories. Gelephu Mindfulness City attracts hundreds at second recruitment drive. Improved bridges to ensure safety and reliability along East-West Highway. And Bhutan's Asian Youth Games boxing campaign ends as Pema Namdul exits quarterfinals. In the weather forecast, mostly cloudy to cloudy weather is expected over the country for the next 2 days. The weather on Thursday is likely to remain cloudy with light rainfall expected over the country and moderate rainfall over western and southern parts of the country. Light rainfall and snowfall is likely over northern and high altitude areas in the country during the next 3 days. Wind gust is likely over a few places in the western and northern parts of the country during the same period. That ends tonight's bulletin from the newsroom. All our stories are on our website, bbs.bt, and our social media pages. Thank you for being with us. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Telecom Limited informs all interested bidders that the deadline for online submission of e-tenders for the supply of promotional items, which was originally scheduled for opening on November 4, 2025, has been extended until November 11, 2025 at 5 p.m. The e-tenders will now be open on November 12, 2025 at 2 p.m. All other terms and conditions of the e-tender shall remain unchanged. For more details, please visit www.tender.bt or email procurement@bt.bt. The Bank of Bhutan introduces a special financial relief program aimed at supporting borrowers who are experiencing genuine financial difficulties. This limited-time initiative offers an opportunity to regularize non-performing loan accounts and achieve a more secure financial future. Program benefits: up to 50% waiver on accrued interest outstanding for borrowers who opt for full liquidation and closure of non-performing loans. Up to 30% waiver on accrued interest outstanding for borrowers who choose to fully settle overdue amounts. This program is exclusively available to borrowers with non-performing loans and is designed to significantly reduce the financial burden. This offer is valid till 31st of December 2025, and for further information, please visit the nearest Bank of Bhutan branch office. The Bhutan Telecom Limited invites e-tenders from small class contractors for the roof painting works at Trongsa Telecom. Interested bidders are requested to submit their tenders online by November 6, 2025, before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or contact 17113305 or 343434 or extension number 6013. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited announces a vacancy for the post of Elementary Services Personnel Security Guard. Interested applicants are requested to submit your applications online through https://erecruit.bt.bt on or before November 6, 2025 by 4 p.m. For further details, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of their respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else, pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर आएछ भने डस्ट चढी हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोल्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསྟ་མ་གི་པོརོབ་ལེམ་འདི་མི་ལེ་ཤ་ ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་སྦྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ཏེ་ཧེ་བི་ཊརཀསི་ལའིཀ་ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར་ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐོག་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐོག་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐོག་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླ་སི་ཛོན་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན། ཐེངས་ཐེངས་གློ་བ། ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school-going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཞུ་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ། ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 ཡར་ལས་གསརཔ་བཙུགས་པ་ཅིན་ཏེ་1 ཡར་ལས་ཨཕ་ཊར་2 ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་རེ་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Telecom Limited informs all interested bidders that the deadline for online submission of e-tenders for the supply of promotional items, which was originally scheduled for opening on November 4, 2025, has been extended until November 11, 2025 at 5 p.m. The e-tenders will now be open on November 12, 2025 at 2 p.m. All other terms and conditions of the e-tender shall remain unchanged. For more details, please visit www.tender.bt or email procurement@bt.bt. The Bank of Bhutan introduces a special financial relief program aimed at supporting borrowers who are experiencing genuine financial difficulties. This limited time initiative offers an opportunity to regularize non-performing loan accounts and achieve a more secure financial future. Program benefits: up to 50% waiver on accrued interest outstanding for borrowers who opt for full liquidation and closure of non-performing loans. Up to 30% waiver on accrued interest outstanding for borrowers who choose to fully settle overdue amounts. This program is exclusively available to borrowers with non-performing loans and is designed to significantly reduce the financial burden. This offer is valid till 31st of December 2025, and for further information, please visit the nearest Bank of Bhutan branch office. The Bhutan Telecom Limited invites e-tenders from small class contractors for the roof painting works at Trongsa Telecom. Interested bidders are requested to submit their tenders online by November 6, 2025, before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or contact 17113305 or 343434 or extension number 6013. Britannia, the Laughing Cow. ལོག་ཅི་སྟེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྟེ་དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited announces a vacancy for the post of Elementary Services Personnel Security Guard. Interested applicants are requested to submit your applications online through https://erecruit.bt.bt on or before November 6, 2025 by 4 p.m. For further details, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Telecom Limited informs all interested bidders that the deadline for online submission of e-tenders for the supply of promotional items, which was originally scheduled for opening on November 4, 2025, has been extended until November 11, 2025 at 5 p.m. The e-tenders will now be open on November 12, 2025 at 2 p.m. All other terms and conditions of the e-tender shall remain unchanged. For more details, please visit www.tender.bt or email procurement@bt.bt. The Bank of Bhutan introduces a special financial relief program aimed at supporting borrowers who are experiencing genuine financial difficulties. This limited time initiative offers an opportunity to regularize non-performing loan accounts and achieve a more secure financial future. Program benefits: up to 50% waiver on accrued interest outstanding for borrowers who opt for full liquidation and closure of non-performing loans. Up to 30% waiver on accrued interest outstanding for borrowers who choose to fully settle overdue amounts. This program is exclusively available to borrowers with non-performing loans and is designed to significantly reduce their financial burden. This offer is valid till 31st of December 2025, and for further information, please visit the nearest Bank of Bhutan branch office. The Bhutan Telecom Limited invites e-tenders from small class contractors for the roof painting works at Trongsa Telecom. Interested bidders are requested to submit their tenders online by November 6, 2025, before 12 noon. The tenders will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or contact 17113305 or 343434 or extension number 6013. Britannia, the Laughing Cow. ལོག་ཅི་སྟེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Telecom Limited announces a vacancy for the post of Elementary Services Personnel Security Guard. Interested applicants are requested to submit your applications online through https://erecruit.bt.bt on or before November 6, 2025 by 4 p.m. For further details, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Ministry of Health informs the public that the influenza vaccination is available for the following high-risk groups: children 6 months to less than 24 months, pregnant women, elderly people 65 years and above, healthcare workers, and people with existing medical conditions. The above-mentioned eligible individuals are requested to register in the Bhutan vaccine system if not previously registered, with support from the nearest health facility, and receive the vaccination from the nearest health facility as per the schedule of the respective districts. The influenza vaccine protects high-risk individuals from severe illness and helps reduce serious complications, including pneumonia and other respiratory infections. While you come for the vaccination, please bring the following documents. Pregnant women and children should bring the MCH handbook. Individuals with existing comorbidities should bring their medical prescription if you have, and others should bring their citizenship identity card or resident ID card or passport or any other identification document. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm.